ܐܢܝ ܬܪܝ ܝܘܡܢ̈ܐ ܕܚܝ̈ܝ، ܟܡܐ ܣܡܢ̈ܐ ܥܒܪܘܢ ܩܬܝ، ܟܡܐ ܣܡܢ̈ܐ ܥܒܪܘܢ ܩܬܝ، ܪܚܩܐ ܡܢ ܝܡܝ ܘܚܬܝ. ܟܘܡܪܝܢܐ ܡܢ ܐܬܪܐ ܕܐܒܗ̈ܝ، ܐܝܟܐ ܕܘܢܝܐ ܐܙܠܝܢܐ، ܐܝܟܐ ܕܘܢܝܐ ܐܙܠܝܢܐ، ܚܕ ܒܢܝܬ ܚܕ ܬܡܐ ܬܒܝܢܐ، ܐܝܟܐ ܕܘܢܝܐ. ܐܬܪܐ ܡܘܚܒ̈ܐ، ܫܠܡܐ ܠܘܟܘܢ، ܐܝܟܐ ܕܝܬܘܢ ܨܦܝܝ ܝܠܗ. ܓܘ ܐܡܪܝܟܐ ܪܡܫܘܟܘܢ ܒܫܝܢܐ، ܓܘ ܝܘܪܘܦ ܩܕܡܬܘܟܘܢ ܒܪܝܟܬܐ، ܓܘ Middle East، ܓܘ ܐܝܪܢ، ܓܘ ܥܝܪܩ، ܩܕܡܬܘܟܘܢ ܙܘܕܐ ܒܪܝܟܬܐ. ܚܘܪܙܐ ܕܝܢ ܝܘܡܢ̈ܐ ܬܠܬܒܫܒܐ ܡܢ ܣܥܬ 10 ܒܪܫܐ ܕܗܘܝܢܝ ܟܠ ܫܒܬܐ. ܩܕ ܩܐ ܐܡܪܝܟܐ ܨܦܝܝ ܝܠܗ ܓܘ ܓܢܗ، ܟܠܝܦܘܪܢܝܐ ܘܚܕܟܡܐ states ܐܚܪ̈ܢܐ. ܓܘ ܫܝܟܓܘ ܣܥܬ 12 ܒܠܝܠܐ ܝܠܗ، ܓܘ ܢܝܘܝܘܪܟ ܘܟܢܕܐ ܣܥܬ 1 ܦܪܓܐ ܕܠܝܠܐ ܝܠܗ. ܐܦܢ ܒܝܕܥܝܐ ܚܕܟܡܐ ܪܚܩܐ ܕܪܢ ܓܝܕܐ، ܐܝܢܐ ܚܘ ܟܪܐ ܐܚܪܬܐ ܠܝܬ ܠܢ. ܟܪܘܫܐ ܘܩܬ ܐܗܐ ܚܘܪܙܐ ܚܝܐ ܚܡܚ ܠܗ، ܗܘ ܩܬܘܟܘܢ ܒܐܬܝܐ، ܗܪ ܩܡ ܡܨܚܢ ܥܕܢܬܐ ܒܘܫ ܨܦܝܝ ܫܩܠܚܢ، ܒܚܕ ܡܨܝܬܐ ܒܘܫ ܨܦܝܝ ܩܕ ܗܘܝ ܠܢ ܙܘܙܢ̈ܐ ܕܓܒܐ، ܩܕ ܡܨܚ ܣܥܬ ܨܦܝܝ ܒܢܝ ܙܒܢܚ. ܐܝܢܐ ܟܠܢܐܝܬ ܒܚܕܝܐ ܩܕ ܐܕܝܘܡ ܐܚܬܘܢ ܝܬܝܒܐ ܝܬܘܢ ܒܣܦܪܬܘܢ ܡܢ ܕܐܗܐ ܚܘܪܙܐ. ܚܕ ܚܘܪܙܐ ܪܒܐ ܡܠܝܐ ܐܝܬܠܢ ܐܕܝܘܡ ܩܬܘܟܘܢ، ܗܡܙܡܬܐ ܒܬ ܗܘܝܐ ܠܗ ܡܢ ܪܘܣܝܐ، ܡܢ ܡܕܒܪܢܐ ܕܗܩܝܢܐ ܐܬܘܪܝܐ، ܟܡ ܝܩܝܪܬܐ ܐܢܐ ܝܘܚܢܘܒܐ. ܗܡܙܡܚ ܡܢ ܕܝܗ ܒܘܬ ܐܬܘܪ̈ܝܐ ܩܕ ܓܘ ܪܘܣܝܐ ܝܢܐ ܘܓܘ ܐܬܘܪ̈ܝܐ ܩܕ ܓܘ ܐܪܡܢܣܬܢ ܝܢܐ، ܟܡܐ ܣܢܝܩܘܝܬܐ ܩܬܝܗܝ ܪܒܐ ܒܝܬܐ ܝܠܗ. ܐܚܢܢ ܐܝܟܐ ܕܕܘܢܝܐ ܒܚܝܚ ܬܦܠܐ ܠܗ ܒܕܐ، ܐܝܢܐ ܗܡܫܐ ܢܝܓܪܢܘܬܐ ܐܬܘܪ̈ܝܐ ܩܕ ܥܠ ܕܘܟܐ ܐܚܪܢܐ ܒܚܝܐ. ܓܘ ܐܡܪܝܟܐ ܐܚܢܢ ܚܝܘܬܢ ܨܦܝܝ ܝܠܗ. ܡܢ ܩܕܡ ܒܘܫ ܙܘܕܐ ܗܡܙܡܢ، ܒܥܝܢ ܬܐ ܐܡܪ ܠܗ ܡܝܩܪܐ ܢܘܪܝ، ܒܘܬ ܒܒܐ ܩܕ ܝܠܗ ܥܒܘܕܐ ܓܘ ܕܐܗܐ ܦܪܣ ܚܙܡܐ ܡܘܕܝ ܟܐ ܦܠܚ ܐܚܢܢ، ܦܪܣܬ ܒܝܗܒܢ ܩܕ ܫܠܡܐ ܕܪܝ ܬܐ ܒܗܡܙܡ ܦܩܕ ܡܚܙܘ. ܒܣܝܡܐ ܪܒܐ ܡܝܩܪܐ ܓܘܪܓ، ܒܢܝ̈ ܐܘܡܬܝ ܡܘܚܒ̈ܐ. ܒܢܝ̈ ܐܘܡܬܝ ܡܘܚܒ̈ܐ، ܐܝܬܠܝ ܗܝܒܝ ܟܦܘܟܘܢ ܗܘܝܐ ܨܦܝܝ. ܚܘܪܙܐ ܒܚܙܝܐ ܝܬܘܢ، ܐܝܬܠܝ ܗܝܒܝ ܗܘܐ ܡܢܬܝܢܐ ܘܡܪܫܢܐ ܩܐ ܟܠ ܒܢܝ̈ ܐܘܡܬܢ ܐܝܟܐ ܕܝܬܘܢ. ܪܒܐ ܬܢܡܢܬܐ ܡܝܩܪܐ ܓܘܪܓ. ܗܡܙܡܬܢ ܩܐ ܕܐܗܐ ܩܨܬ، ܣܗܡܐ ܕܩܕܡܝܐ ܒܘܬ ܐܘܡܬܢܝܘܬܐ ܝܠܗ. ܐܝܡܢ ܡܘܓܪ ܓܪܓ ܫܪܚ ܠܐܘܡܬܢܝܘܬܐ ܡܢ ܣܘܪܝܬܐ ܕܝܠܕ̈ܐ ܙܥܘܪ̈ܐ. ܐܢܐ ܚܕ ܫܟܠܐ ܩܬܘܟ ܒܬ ܡܚܙܝܢ. ܝܠܕ̈ܐ ܙܥܘܪ̈ܐ ܝܢܐ ܩܕ ܦܬܝܗܝ ܣܘܩܠܐ ܝܢܐ ܒܪܘܫܡܐ ܕܐܬܘܪ̈ܝܐ. Vartan, would you please put that picture? ܐܕܝܐ ܐܢܐ ܫܟܠܐ ܒܬ ܡܚܙܢ، ܚܙܝ ܐܚܢܢ ܟܡܐ ܐܝܬܠܢ ܐܢܢܩܝܘܬܐ ܩܕ ܝܠܕ̈ܐ ܙܥܘܪ̈ܐ ܡܢ ܣܘܪܝܬܐ، ܐܝ ܪܘܚܐ ܐܘܡܬܢܝܬܐ ܓܘ ܕܝܗܝ ܒܪܚ ܠܗ. ܐܝ ܪܒܐ ܐܢܢܩܝܬܐ ܝܠܗ. ܣܒܒ ܐܚܢܢ ܗܡܙܘܡܐ ܚܙܝ ܐܗܐ ܫܟܠܐ ܝܠܗ ܐܪܒܥܐ ܒܢܬ̈ܐ ܙܥܘܪ̈ܐ. ܥܠ ܦܬܝܗܝ ܒܚܙܝܐ ܝܘܬ ܐܬܐ ܕܐܬܘܪܝܐ. ܐܢ ܐܗܐ ܡܢ ܣܘܪܝܬܗ ܐܗܐ ܐܬܐ ܚܙܝܐ ܠܗ ܥܠ ܦܬܗ، ܡܢ ܣܘܪܝܬܗ ܬܚܡܢܐ ܒܘܬ ܐܬܘܪ̈ܝܐ، ܝܕܥܐ ܠܗ ܒܝܕܩܐ ܕܝܗ ܡܘ ܝܠܗ، ܝܕܥܐ ܪܘܫܡܐ ܕܝܗ ܡܘ ܝܢܐ. ܪܒܐ ܬܦܘܬ ܒܕܐܗܐ ܝܠܗ ܗܠ ܐܚܢܢ ܫܒܩܚ ܠܗܘܢ ܓܪܘܣܝ، ܚܕ ܥܕܢܐ ܒܥܝ ܪܫܝ ܩܕ ܐܢܐ ܐܬܘܪ̈ܝܐ ܝܢܐ. ܣܗܡܐ ܙܘܕܐ ܕܝܠܕ̈ܐ ܩܕ ܓܘ ܓܠܘܬܐ ܓܪܘܣܐ ܝܢܐ، ܦܪܝܫܐܝܬ ܓܘ ܐܡܪܝܟܐ، ܗܘ ܡܢܕܝ ܩܕܡܝܐ ܩܕ ܗܘܝ ܠܫܢܐ ܡܢܫܘܝܐ. ܣܒܒ ܟܪ ܠܡܚ ܟܠ ܐܘܡܘܬ̈ܐ ܐܚܪ̈ܢܐ. So ܐܢܬ ܬܚܡܢܬ ܡܘ ܝܠܗ؟ ܐܢܐ ܒܚܫܒܢ ܐܢ ܐܢܝ ܦܝܫܝ ܬܘܠܡܐ ܐܘܡܬܢܝܘܬܐ، ܐܢܝ ܟܐ ܡܨܝ ܗܘܝ ܚܕ ܣܛܘܢܐ ܪܒܐ ܚܝܠܢܐ ܩܐ ܐܘܡܬܐ ܕܝܢ، ܚܕ ܕܥܬܝܕ ܪܒܐ ܒܪܢܬܐ ܟܐ ܡܨܝ ܗܘܝ ܠܢ، ܒܝܘܠܦܢܐ ܩܕ ܐܢܝ ܦܝܫܝ ܡܘܠܦܐ ܐܘܡܬܢܝܘܬܐ، ܐܬܘܪܝܘܬܐ، ܙܕܩ̈ܐ، ܪ̈ܙܐ، ܪ̈ܝܙܐ، ܐܗܐ ܚܕ ܡܢܕܝ ܘܗܡܙܡܬܐ ܘܩܪܝܬܐ ܘܟܬܒܬܐ. ܐܗܐ ܚܕ ܡܢܕܝ ܪܒܐ ܐܢܢܩܝܐ ܝܠܗ. ܐܢܝ ܝܠܕ̈ܐ ܙܥܘܪ̈ܐ ܕܡܓܕ ܗܘܝ ܒܣܝܡܐ ܐܒܗ̈ܐ ܩܕ ܗܕܟܐ ܬܚܡܢܬܐ ܡܬܢܐ ܓܘ ܬܚܡܢܬܐ ܕܝܠܕ̈ܐ ܙܥܘܪ̈ܐ، ܩܕ ܐܝܬܠܝ ܗܝܒܝ ܒܕܐܗܐ، ܗܝܒܝ ܒܕܐܗܐ ܐܘܡܬܢܝܘܬܐ ܓܪܘܣܝ. Thank you. ܐܪܙܬ ܩܕ ܐܚܢܢ ܒܣ ܠܐ ܝܠܗ ܗܝܟ ܚܕ ܥܕܢܐ ܓܠܕܐ ܩܐ ܡܠܦܬܐ ܕܬܘܠܡܕܐ ܐܘܡܬܢܝܐ. ܗܠܒܬ ܕܘܙ ܝܠܗ. ܐܢ ܥܕܢܐ ܕܡܘܠܦܝܬܘܢ ܟܡܐ ܙܥܘܪ̈ܐ ܝܢܐ ܒܘܫ ܨܦܝܝ. ܐܗܐ ܒܝܕܥܝܢܝ ܡܐܟ ܐܬܘܪ̈ܝܐ ܓܪܘܘܣܐ ܝܠܗ، ܡܐܟ ܐܬܘܪ̈ܝܐ ܒܬ ܦܝܫܢܝ. ܪܒܐ ܐܢܢܩܝܬܐ ܝܠܗ ܩܕ ܗܕܟܐ ܓܘ ܕܝܗ ܗܘܝܢܝ. ܐܢܝ ܝܘܡܢ̈ܐ ܩܕ ܓܘ ܕܐܗܐ ܫܢܬܐ ܕܥܒܪ ܩܕ ܒܚܙܝܐ ܝܘܚ ܐܢܝ ܓܘܢܚ̈ܐ ܩܕ ܝܢܐ ܒܪܫ ܐܬܘܪ̈ܝܐ ܓܘ Middle East، ܡܕܢܚܐ ܡܨܥܝܐ. ܐܚܢܢ ܒܐܬܝܐ ܓܘ ܟܠ ܗܡܙܡܝܬܢ ܓܢܢ ܟܪܣܛܝܢܐ ܒܩܪܝܐ ܝܘܚ. ܝܪܐ ܒܚܫܒܐ ܕܘܙ ܝܠܗ، ܩܕ ܐܚܢܢ ܡܐܟ ܐܬܘܪ̈ܝܐ ܦܪܡܢ ܝܢܐ، ܡܐܟ ܐܬܘܪ̈ܝܐ ܩܬܢ ܥܒܪܐ ܥܒܕܐ ܝܢܐ، ܡܐܟ ܐܬܘܪ̈ܝܐ ܙܐ ܩܕ ܡܢ ܐܬܪܐ ܕܓܢܢ ܦܠܛܐ ܝܢܐ، ܟܪܣܛܝܢܘܬܐ ܒܐܬܝܐ ܝܠܗ ܩܕܡܬܐ ܝܢ ܐܡ ܓܪܓ ܐܚܢܢ ܡܢܗ ܒܘܫ ܙܘܕܐ ܟܠܚ ܥܠ، ܐܚܢܢ ܐܬܘܪ̈ܝܐ ܝܘܚ، ܒܪܐ ܕܐܚܢܢ ܟܪܣܛܝܢܐ ܝܘܚ. ܚܘܒ ܐܗܐ ܓܪܓ ܐܘܡܬܐ ܪܫܐ ܠܗ، ܐܘܡܬܐ ܕܝܢ ܓܪܓ ܝܕܥܐ ܩܕ ܡܘ ܝܠܗ، ܡܝܩܪܐ ܓܘܪܓ، ܝܘܡܐ ܕܚܕܒܫܒܐ ܓܘ ܚܕ ܒܝܬܐ ܗܘܐ، ܚܕ ܡܢܕܝ ܫܡܥ ܠܝ ܚܕ ܒܟܪܝܘܬܐ ܒܬܢܢ ܩܬܘܟܘܢ، ܣܒܒ ܥܕܢܐ ܠܐ ܡܝܫܩ ܠܢ. ܓܘ ܚܕ ܒܝܬܐ ܬܦܩ ܠܝ ܩܕ ܚܕ ܕܟܬܘܪ ܩܕ ܪܒܐ ܦܢܛܝܩܝܐ ܡܫܠܡܢܐ ܗܘܐ، ܚܕ ܐܬܘܪܝܬܐ ܒܓܒܪܐ ܝܠܗ، ܐܗܐ ܡܝܩܪܐ ܐܘܚܟܐ ܚܘܒܐ ܡܚܙܘܝܐ ܝܠܗ ܩܐ ܐܬܘܪܝܬܐ، ܪܒܐ ܫܦܝܪܐ ܒܩܪܝܐ ܝܠܗ ܒܟܬܒܐ ܝܠܗ، ܘܡܚܙܘܝܐ ܝܠܗ ܬܫܥܝܬܐ، ܐܝܬܠܗ ܚܕ ܟܬܒܐ ܙܐ ܟܬܝܒܐ ܝܠܗ، ܩܕ ܐܝܬܠܝ ܗܝܒܝ ܐܡܨܝ ܝܗܒܝ ܠܗ ܩܬܝ ܐܚܢܢ، ܐܗܐ ܒܨܡܢܚ ܠܗ ܘܡܠܦܚ ܩܕ ܡܘܕܝ ܦܨܠܐ ܐܬܘܪ̈ܝܐ ܓܘ ܥܕܢܐ ܕܕܝܡܘܩܪܛܝܐ، ܐܗܐ ܦܘܪܩܐ ܠܗ ܒܝܢܐ ܬܠܝ ܠܗܘܢ ܐܬܘܪ̈ܝܐ ܓܘܢܩ̈ܐ ܕܝܢ، ܐܘ ܠܐ ܝܠܗ ܫܒܝܩܐ، ܫܡܗ ܝܗܘܐ ܕܟܬܘܪ ܐܢܨܪܝ ܗܠܒܬ. ܐܝܬܪ ܓܘ ܕܘܣܓܐ ܗܘܝܢܐ ܐܢܝ ܐܗܐ ܚܝܫܐ ܦܘܠܛܐ ܠܗ، ܐܝܬ ܗܘܐ ܠܗ ܚܕ ܚܝܠܐ، ܣܒܒ ܪܒܐ ܕܟܬܘܪ ܪܫܝܐ ܝܗܘܐ، ܓܘ ܚܘܟܡܐ ܐܝܬ ܗܘܐ ܠܗ ܚܝܠܐ، ܐܝܬ ܚܒܪܗ ܒܪܚܫܐ ܗܘܐ ܩܕܡܝܐ. ܚܕ ܕܪܝܐ ܐܬܘܪ̈ܝܐ ܕܝܢ ܡܢ ܩܛܠܐ ܦܘܪܩܐ ܠܗ. ܐܝܬ ܐܗܐ ܟܪܣܛܝܢܐ ܗܘܝܐ ܗܘܐ، ܪܒܐ ܚܕܝܐ، ܪܒܐ ܗܘܐ، ܐܠܗܐ ܡܢܚ ܠܗ. ܒܥܝܢ ܬܢܢ ܐܘܡܬܢܝܘܬܐ، ܪܒܐ ܚܕܝܐ ܗܘܐ ܩܕ ܥܒܕܐ ܗܘܐ ܐܬܘܪܝܬܐ، ܒܟܕ ܝܗܘܐ ܩܕܡܬܐ ܟܠܗ ܡܫܠܡܢܐ، ܪܒܐ ܦܢܛܝܩܝܐ. ܬܘܕܝܬܐ ܐܢܬ ܟܐ ܡܨܝܬ ܟܠ ܚܕ ܡܠܬ ܥܒܕܬ ܩܒܠܬܐ. ܬܢܢ ܐܢܐ ܟܪܣܛܝܢܐ ܝܘܢ. ܓܘ ܐܦܪܝܩܐ ܥܒܕ، ܓܘ ܥܪܒܣܬܢ ܥܒܕ، ܓܘ ܐܝܪܢ ܥܒܕ، ܓܘ ܐܡܪܝܟܐ ܥܒܕ، ܡܢܘܟ ܒܩܪܘܢ ܬܘܕܝܬܘܟ ܡܘ ܝܠܗ ܒܬ ܬܢܝܬ ܟܪܣܛܝܢܐ. ܝܥܢܝ ܩܕܡܬܐ ܐܢܬ ܐܡܪܝܟܝܐ ܝܘܬ. I'm American. ܝܥܢܝ ܐܢܐ ܐܬܘܪܝܐ ܝܘܢ. ܐܗܐ ܓܘ ܕܝܢ ܒܘܫ ܙܘܕܐ ܟܕ ܗܘܐ ܠܗ ܒܘܫ ܒܚܪܒܐ. ܩܕ ܓܢܢ ܒܘܫ ܙܘܕܐ ܐܬܘܪܝܐ ܩܪܚ ܠܗ ܡܢ ܓܢܢ ܡܢ ܫܡܢ ܣܢܕܩܐ ܫܡܝܢܝ، ܓܢܢ ܒܩܪܝܐ ܩܪܚ ܒܗܝ ܗܢܐ ܟܪܣܛܝܢܐ. ܐܢܐ ܚܕ video ܩܬܘܟ ܒܬ ܡܚܙܝܢ، ܚܕ ܪܒܢܬܐ ܝܠܗ، ܐܬܝܬܐ ܝܠܗ ܓܘ Congress، ܛܠܒܐ ܝܠܗ ܗܝܪܬܐ ܡܢ Congress ܕܐܟܝ ܩܕ ܝܢ ܦܝܫܐ ܗܝܪܝ، ܩܕ ܓܘ ܕܐܗܐ ܦܪܡܐ ܩܕ ܢܦܠܬܐ ܝܠܗ، ܡܘ ܥܒܕܚ. ܐܝܢܐ ܨܦܝܝ ܚܒܪ̈ܢܐ ܫܡܝܥܐ ܝܘܢ، ܚܕ ܚܒܪܐ ܠܐ ܝܠܗ ܬܢܘܝܐ ܡܘ ܝܠܗ. ܡܢ ܕܡ ܐܬܪܐ ܝܠܗ. ܐܚܟܝ ܒܐܡܪܐ ܟܪܣܛܝܢܬܐ ܝܗܘܐ. ܘܪܬܢ، would you please play the video? ܐܬ ܫܡܝܥܐ ܝܘܢ ܠܗ ܩܕ ܨܦܝܝ ܟܡܐ دقيقة ܝܠܗ ܗܡܙܘܡܐ ܝܠܗ. ܐܝܢܐ ܚܙܝ ܟܡܐ ܚܒܪܐ، ܟܡܐ ܓܗ̈ܐ ܒܬܢܝܢܐ ܐܬܘܪܝܬܢ، ܝܢ ܟܘܡܐ ܕܝܘܢ. ܐܚܟܝ ܒܐܡܪܐ ܟܪܣܛܝܢܬܐ ܝܗܘܐ. And with that, Sister Diana, please summarize your remarks. And Sister Diana, she'll push that button, that red button for you there. Thank you. Thank you. Thank you, Chairman Ruiz, and distinguished members of the committee for inviting me today to share my views on ancient communities under attack, ISIS war, and religious minorities. The stories began. Sister, I'm gonna suggest you move the microphone right in front there. And we just project a little bit. Thank you. Okay. Thank you. In November 2009, a bomb was detonated at our convent in Mosul. Five sisters were in the building at the time, and they were lucky to have escaped unharmed. Our prioress, Sister Maria Hanna, asked for protection from local civilization authorities, but the pleas went unanswered. As such, she had no choice but to move us to Qaraqosh. Then on June 10th, 2014, the so-called Islamic State in Iraq and Syria, or ISIS, invaded the Nineveh Plain, which is where Qaraqosh is located. Starting with the city of Mosul, ISIS overran one city and town after another, giving the Christian of the region three choices: convert to Islam, pay a tribute, al-jizya, to ISIS, leave their cities like Mosul, with nothing more than the clothes on their back. As this horror spread throughout the Nineveh plain, by August 6, 2014, Nineveh was emptied of Christians, and sadly, for the first time since the 7th century AD, no church bells rang for Mass in the Nineveh plain. From June 2014 forward, more than 120,000 people found themselves displaced and homeless in the Kurdistan region of Iraq, leaving behind their heritage and all they had worked for over the centuries. This uprooting, this theft of everything that Christians owned, displaced them, body and soul, stripping away their humanity and dignity. To add insult to injury, the initiative and actions of both the Iraqi and Kurdish governments were at best modest and slow. Apart from allowing Christians to enter their region, the Kurdish government did not offer any aid, either financial or material. I understand the great strain that these events have placed on Baghdad and Erbil. However, it has been almost a year, and Christian Iraqi citizens are still in dire need for help. Many people spent days and weeks in the street before they found shelter in tents, schools, and halls. Thankfully, the church in the Kurdistan region stepped forward and cared for the displaced Christians, doing her very best to handle this disaster. Church buildings were open to accommodate the people. Food and non-food items were provided to meet the immediate needs of the people, and medical health service were also provided. Moreover, the church put out a call, and many humanitarian organizations answered with aid for thousands of people in need. Presently, we are grateful for what has been done, with most people now sheltered in small prefabricated containers or some homes, though better than living on the streets or on the abandoned buildings. These small units are few in number and are crowded with three families, each with multiple people, often accommodated in one unit. This is, of course, increases tension and conflict even within the same family. There are many who say, "Why don't the Christians just leave Iraq and move to another country and be done with it?" To this question, we would respond, "Why should we leave our country? What have we done?" The Christians of Iraq are the first people of the land. You read about us in the Old Testament of the Bible. Christianity came to Iraq from the very earliest days through the preaching and witness of Saint Thomas and others of the apostles and church elders. While our ancestors experienced all kinds of persecution, they stayed in their land, building a culture that has served humanity for ages. We, as Christians, do not want or deserve to leave or be forced out of our country any more than you would want to leave or be forced out of yours. But the current persecution that our community is facing is the most brutal in our history. Not only we have been robbed of our homes, property, and land, but our heritage is being destroyed as well. ISIS has and continued to demolish and bomb our churches, cultural artifacts, and sacred places like Mar Bihnam and his sister, a 4th century monastery, and Saint George Monastery in Mosul. Uprooted and forcefully displaced, we have realized that ISIS plans to evacuate the land of Christians and wipe the earth clean of any evidence that we ever existed. This is cultural and human genocide. The only Christians that remain in the Nineveh plain are those who are held as hostages. To restore and rebuild the Christian community in Iraq, the following needs are urgent: liberating our homes from ISIS and helping us return, a coordinated efforts to rebuild what was destroyed, roads, water, and electrical supplies and buildings, including our churches and monasteries, encouraging enterprises that contribute to the building of Iraq, and interreligious dialogue. This could be through schools, academics, and pedagogical projects. I am but one small person, a victim myself of ISIS and all of its brutality. Coming here has been difficult for me. As a religious sister, I'm not comfortable with the media and so much attention. But I am here, and I am here to ask you, to implore you, for the sake of our common humanity, to help us, stand with us as we, as Christians, have stood with all the people of the world and help us. We want nothing more than to go back to our lives. We want nothing more than to go home. Thank you, and God bless you. Thank you, sister. ܚܘܒ، ܐܬܘܪ̈ܝܐ ܡܘܚܒ̈ܐ، ܒܚܙܝܐ ܝܬܘܢ 6 ܕܩܝܩ̈ܐ ܦܠܓܐ ܗܘܡܙܡ ܠܗ. ܡܢ ܚܕ ܪܒܢܬܐ، ܡܢ ܚܕ ܟܪܣܛܝܢܬܐ، ܚܒܪ̈ܢܐ ܪܒܐ ܫܦܝܪ̈ܐ ܝܗܘܐ، ܩܐ ܛܠܒܬܐ ܕܗܝܪܬܐ ܩܐ ܟܪ̈ܣܛܝܢܐ، ܥܡ ܟܪ̈ܣܛܝܢܐ، ܥܪܒܝܐ ܟܪܣܛܝܢܐ، ܩܘܪܕܝܐ ܟܪܣܛܝܢܐ، ܐܬܘܪܝܐ ܟܪܣܛܝܢܐ، ܟܠܕܢܝܐ ܟܪܣܛܝܢܐ، ܡܪܘܢܝܐ ܟܪܣܛܝܢܐ، ܐܡܢ̈ܐ. ܐܚܢܢ ܚܕ ܐܘܡܬܐ، ܚܕ ܫܡܐ ܐܝܬܠܢ ܩܐ ܐܘܡܬܢ. ܒܠܟܐ ܕܝܢܐ ܡܣܒܝܐ، ܡܣܒܒ ܪܒܢܬܐ ܝܠܗ، ܠܐ ܝܠܗ ܗܩܘܝܬܐ، ܒܠܟܐ ܠܐ ܝܠܗ ܒܝܬܐ، ܝܢ ܠܐ ܝܢܐ ܬܘܢܝܐ ܩܬܘ ܩܕ ܒܘܬ ܚܕ ܫܡܐ ܬܢܝܢܝ. ܐܢܬ ܡܘ ܒܚܫܒܐ؟ ܗܡܢ ܬܫܥܝܬܐ ܡܘܚܙܝܬܐ ܝܠܗ ܩܕ ܥܕܬܐ ܩܐ ܕܐܗܐ ܐܘܡܬܐ ܠܐ ܡܨܐ ܩܘܝܡܐ ܡܝܬܝܐ. ܐܝ ܐܘܡܬܐ ܝܠܗ ܟܐ ܡܨܐ ܩܘܝܡܐ ܡܝܬܝܐ. ܐܚܢܢ ܓܘ ܕܐܗܐ ܡܬܚܐ ܕܐܢܝ ܒܐܠܦ̈ܐ ܫܢ̈ܐ، ܐܗܐ ܐܘܡܬܐ ܠܐ ܝܠܗ ܒܘܫܪܬܐ ܡܘܕܝ ܝܠܗ ܚܝܕܐ، ܡܘܕܝ ܝܠܗ ܙܘܓܐ، ܘܒܚܕ ܩܠܐ ܐܙܠܐ ܩܕܡܝܐ ܩܐ ܕܐܗܐ ܩܘܝܡܐ. ܐܝܢܐ ܠܐ ܫܟ ܥܕܬܐ ܗܝܟ ܥܕܢܬܐ ܠܐ ܝܠܗ ܟܘܠܫܬܐ، ܘܦܝܫܬܐ ܝܠܗ ܡܘܙܒܛܬܐ، ܠܐ ܝܠܗ ܒܘܫܪܬܐ ܩܘܝܡܐ ܡܝܬܝܐ ܩܐ ܐܘܡܬܐ ܕܝܢ. ܐܝܬܐ ܐܝܐ ܪܒܢܬܐ ܩܕ ܚܙܐ ܠܘܟܘܢ، ܗܡܙܘܡܐ ܝܠܗ ܒܘܬ ܟܪܣܛܝܢܘܬܐ، ܝܠܗ ܚܕ ܦܪܨܘܦܬܐ ܥܕܬܢܝܬܐ. ܐܝܬܐ ܐܝܢ ܙܐ ܒܕܗܝ ܐܘܪܚܐ ܒܪܚܫܐ ܝܠܗ ܩܕܡܝܐ. ܐܝܢܐ ܐܘܡܬܐ ܕܝܢ ܓܗ ܝܕܥܐ ܩܕ ܐܗܐ ܐܘܡܬܐ ܝܠܗ ܓܪܓ ܓܘܓܐ، ܓܪܓ ܩܘܝܡܐ ܡܝܬܝܐ، ܩܕ ܥܠ ܚܕ ܢܝܫܐ ܡܛܝܐ. ܐܬܘܪ̈ܝܐ ܡܘܚܒ̈ܐ، ܡܢ ܩܕܡ ܐܢܐ ܗܡܙܡܝܬܝ ܒܘܫ ܙܘܕܐ ܗܡܙܡܢܘܢ، ܫܟܠܐ ܩܪܩܒܠ ܚܨܝ ܒܚܙܝܐ ܝܬܘܢ، ܐܗܐ ܫܟܠܐ ܚܕܬܐ ܝܠܗ ܡܕܠܒܐ ܒܬ ܗܘܝܢܝ background ܕܚܘܪܙܐ ܕܝܢܝ. ܐܢܐ ܒܥܝܢ ܛܥܢܢ ܡܢܬܐ ܗܘܢ ܡܝܩܪܐ ܐܕܡܘܢ ܕܢܘܣ، ܩܕ ܝܠܗ ܫܟܠܐ ܓܪܝܫܘ ܩܐ ܕܐܗܐ ܚܘܪܙܐ، ܗܘ ܒܣܝܡܐ ܪܒܐ، ܐܢܐ ܡܢ ܦܣܣܐ ܫܟܠܝ ܩܐ ܕܐܗܐ ܡܢܕܝ ܡܚܙܢܗ. ܒܚܙܝܐ ܝܬܘܢ ܟܡܐ ܠܚܘܡܐ ܟܡܐ ܫܦܝܪܐ ܝܠܗ. ܬܪܝ ܙܐ ܬܠܝܦܘܢܐ ܕܝܢ ܙܐ ܦܬܝܚܬܐ ܝܠܗ. ܐܢ ܒܥܝܬܘܢ ܬܚܡܢܬܘܟܘܢ ܡܩܪܒܝܬܘܢ ܠܗ ܠܟܠ ܚܕ ܗܓܬ ܩܕ ܗܡܙܘܡܐ ܗܘܚ، ܟܐ ܡܨܝܬܘܢ ܩܪܝܬܘܢ ܩܬܢ ܡܘܕܝ ܝܠܗ ܗܡܙܡܚ. ܚܕ ܫܟܠܐ ܪܒܐ ܠܚܘܡܐ ܫܦܝܪܐ ܝܠܗ، ܒܠܚܡܐ ܝܠܗ، ܟܠ ܓܢܒܪ̈ܐ ܕܐܘܡܬܢ ܬܡܐ ܝܢܐ. ܐܬܐ ܕܐܬܘܪ̈ܝܐ ܬܡܐ ܝܠܗ، ܐܓܐ ܦܛܪܘܣ ܬܡܐ ܝܠܗ، ܦܪܝܕܘܢ ܐܬܘܪܝܐ ܬܡܐ ܝܠܗ، ܫܪܟܐ ܐܚܪܢܐ ܙܐ. ܐܗܐ ܡܚܙܘܝܐ ܩܐ ܕܝܢ ܩܕ ܐܚܢܢ ܓܪܓ ܢܝܚܐ ܢܝܚܐ ܐܘܪܚܐ ܕܐܘܡܬܢܝܘܬܢ ܒܘܫ ܡܪܘܚܚ ܠܗ. ܕܐܟܝ ܡܝܩܪܐ ܢܘܪܝܟ ܬܘܩܕ ܠܗ، ܩܘܝܡܐ ܡܢ ܥܕܬܐ ܠܐ ܝܠܗ ܝܥܢܝ، ܣܒܒ ܠܐ ܝܠܗ ܫܘܠܐ. ܩܘܝܡܐ ܡܢ ܐܘܡܬܐ ܒܐܬܝܐ ܝܠܗ، ܐܝܢܐ ܐܘܡܬܐ ܕܝܢ ܐܕܝܘܡ ܝܘܡܐ ܝܠܗ ܕܪܩܘܒܠ ܐܘܝܕܠܐ. ܚܕ ܩܐ ܕܗܘ ܐܚܪܢܐ ܠܐ ܝܠܗ ܗܝܘܪܐ. ܓܒ̈ܐ ܡܘܕܝ ܠܐ ܝܢܐ ܨܦܝܝ، ܠܐ ܝܢܐ ܣܙܓܘܪܐ، ܚܘܝܕܐ ܠܐ ܝܢܐ ܒܥܒܕܐ. ܦܣ ܘܓܒܘܬܐ ܕܝܢ ܝܠܗ ܡܚ ܐܬܘܪܝܐ، ܡܚ ܦܪܣ ܚܙܘܐ، ܐܗܐ ܦܪܣ ܚܙܘܐ ܩܐ ܟܠ ܚܕ ܫܘܬܐܣܐ ܐܘܡܬܢܝܐ، ܝܢ ܪܘܚܢܝܐ ܬܦܘܬ ܕܐܝܬܠܗ ܦܬܝܚܐ ܠܬܪܘ، ܩܕ ܐܬܝܬܘܢ ܬܚܡܢܬܘܟܘܢ ܡܩܪܒܝܬܘܢ ܠܗ. ܐܝ ܐܘܡܬܐ ܝܠܗ ܓܗ ܩܬܘܟܘܢ ܦܝܫܐ ܕܝܢܬܐ، ܩܕ ܫܘܠܘܟܘܢ ܕܘܙ ܝܠܗ ܝܢ ܠܐ ܝܠܗ. ܐܝܢܐ ܕܐܟܝ ܐܚܬܘܢ ܦܘܩܕ ܠܘܟܘܢ، ܐܘܡܬܐ ܓܪܓ ܪܫܢܝ، ܚܕ ܣܘܙܓܪܐ ܒܝܠܗ ܗܘܝܢܝ، ܚܕ ܚܘܝܕܐ ܐܬܝܢܝ، ܩܕ ܡܨܚ ܗܘ ܩܘܝܡܐ، ܗܘ ܪܘܡܪܘܐ ܩܕ ܐܝܬ ܗܘܐ ܠܢ ܩܕܡܬܐ ܡܕܪܚ ܠܗ ܒܪܝܐ ܩܐ ܐܘܡܬܐ ܐܬܘܪܝܬܐ. ܒܚܕ ܩܠܐ ܪܒܐ ܚܝܠܢܐ ܟܐ ܡܨܚ ܐܙܠܚ ܒܘܬ ܐܘܡܬܢ ܕܪܫܚ ܒܟܠ ܐܘܡܘܬ̈ܐ ܐܚܪ̈ܢܐ، ܘܛܠܒܚ ܠܗ ܒܥܘܬܐ ܩܕ ܡܘ ܝܠܗ، ܐܢܐ ܒܚܫܒܢ ܒܘܫ ܓܠܕܐ ܟܐ ܡܨܚ ܡܢܬܝܢܐ ܗܘܚ. ܐܢ ܐܗܐ ܚܘܝܕܐ ܡܨܚ ܒܪܚ ܠܗ ܒܝܠ ܐܘܝܕܠܐ. ܐܢܬ ܓܘ Facebook ܐܕܝܘܡ ܒܚܙܝܐ ܝܬܘܢ، ܐܬܘܪ̈ܝܐ ܡܘܚܒ̈ܐ، ܓܘ Facebook ܐܚܪܢܐ ܚܘܟܡܐ ܠܐ ܝܠܗ. ܩܡ ܒܟܬܒܐ ܝܬܘܢ ܟܪܣܛܝܢܐ، ܩܡ ܠܐ ܝܬܘܢ ܒܟܬܒܐ ܐܬܘܪܝܐ ܟܪܣܛܝܢܐ، ܩܡ ܠܐ ܝܬܘܢ ܒܟܬܒܐ ܡܪܘܢܝܐ ܟܪܣܛܝܢܐ، ܠܒܢܢܝܐ ܟܪܣܛܝܢܐ، ܚܕ ܫܡܐ ܩܡ ܟܪܣܛܝܢܐ ܡܬܝܡܘܢ. ܣܒܒ ܬܡܐ ܥܪܒܝܐ ܙܐ ܝܬܘܢ ܟܪܣܛܝܢܐ. ܐܝܬܘܢ ܩܘܪܕܝܐ ܙܐ ܟܪܣܛܝܢܐ ܒܝܢܐ. ܦܪܝܫܐ ܕܐܕܝܐ ܓܢܗ ܡܚܙܘܝܐ ܩܕ ܡܚܟܡ ܟܪܣܛܝܢܐ، ܫܟܠܐ ܙܐ ܓܘ Facebook ܡܬܘܝܐ ܩܘܪܕܝܐ ܒܝܕܐ ܕܒܝܩܐ ܒܐܝܕܗ، ܐܝܢܐ ܩܫܐ ܙܐ ܬܡܐ ܟܠܝܐ ܝܠܗ. ܦܡܚܙܘܝܐ ܝܠܗ ܩܘܪܕܝܐ ܟܪܣܛܝܢܐ. ܐܗܐ ܟܠܗ ܒܐܬܝܐ ܝܠܗ ܩܕ ܐܚܢܢ ܒܫܒܩܚ ܦܬܝܚܬܐ ܐܘܪܚܐ. ܩܐ ܢܘܟܪ̈ܝܐ ܩܕ ܐܬܝ ܥܠ ܕܝܢ ܚܟܡܝ، ܩܕ ܝܢ ܬܢܝ ܡܘ ܓܪܓ ܥܒܕܚ. ܝܩܝܪܐ ܓܘܪܓ، ܐܗܐ ܦܪܣ ܚܙܘܬ ܩܕ ܐܚܢܢ ܐܝܬܠܢ، ܐܕܝܐ ܓܘ ܐܡܪܝܟܐ ܬܠܬܐ ܦܪܣ ܚܙܘܬ ܐܝܬܠܢ. ܐܢܐ ܒܚܫܒܢ ܘܓܒܘܬܘܟܘܢ ܓܪܓ ܗܘܝܢܝ ܒܘܫ ܡܪܫܢܬܐ ܗܘܝܢܝ، ܒܘܫ ܡܠܦܢܬܐ ܗܘܝܢܝ، ܐܗܐ ܟܪܐ ܕܩܕ ܐܢ ܐܘܡܬܐ ܚܝܕܐ ܡܘܝܕܠܐ، ܒܚܕ ܩܠܐ ܐܙܠܐ ܩܕܡܝܐ، ܟܡܐ ܒܘܫ ܪܒܐ ܡܢܬܝܢܬܐ ܒܬ ܗܘܝܐ. ܐܢܐ ܒܚܫܒܢ ܐܚܬܘܟܘܢ ܐܗܐ ܘܓܒܘܬܐ ܐܝܬܠܘܟܘܢ ܩܕ ܡܠܦܢܐ ܗܘܝܬܘܢ، ܡܪܫܢܐ ܗܘܝܬܘܢ. ܗܡܢ ܐܗܐ ܚܘܪܙܐ ܕ51 ܝܠܗ، ܐܝܟ ܒܚܫܒܢ. ܓܘ ܕܐܗܐ 51 ܚܘܪܙܐ، ܐܡ ܚܘܪܙܐ ܠܐ ܝܠܗ ܒܝܢ ܡܠܦܢܐ ܓܘ ܕܐܢܝ ܥܕܢܐ ܐܚܪܝܐ. ܠܐ، ܕܘܙ ܝܠܗ، ܦܪܨܘܦܐ ܩܕ ܡܘܝܐ ܝܘܚ ܠܐܟܐ ܗܘܡܙܡܢܐ. ܐܚܢܢ ܚܕ ܘܓܒܘܬܐ ܐܝܬܠܢ ܐܬܚ ܠܐܟܐ ܗܡܙܡܚ. ܡܝܚ ܐܪ̈ܚܐ ܟܐ ܕܚܠܘܢ ܬܚܡܢܬܐ ܡܩܪܒܝ ܠܗ. ܚܒܪܢ ܝܠܗ ܬܝܡܘܢ ܚܘܝܕܐ ܥܒܕܘܢ، ܚܝܕܚ ܡܘܚܕܕܐ. ܚܒܪܢ ܝܠܗ ܩܕ ܠܐ ܒܚܕܪ ܩܘܕ ܦܪܝܫܐ ܓܘ ܕܐܗܐ ܥܕܢܐ ܕܐܕܝܘܡ. ܐܚܪܢܐ، ܚܕ ܡܢܕܝ ܐܚܪܢܐ ܒܨܘܪܘܬܐ ܒܥܒܕܐ ܝܘܚ، ܐܬܘܪ̈ܝܐ ܡܘܚܒ̈ܐ، ܚܘܪܙܐ ܓܫܘܩܐ ܝܬܘܢ. ܦܩܕܘܢ ܩܠܘܟܘܢ ܒܐܬܝܐ ܝܠܗ. ܐܠܘ. ܫܠܡܐ ܥܠܘܟܘܢ. ܐܠܘ. ܐܠܘ. ܦܩܕܘܢ. ܫܠܡܐ ܥܠܘܟܘܢ، ܕܐܟܝ ܝܬܘܢ، ܨܦܝܝ ܝܬܘܢ؟ ܒܣܝܡܬܐ ܪܒܐ، ܐܚܬܘܢ ܕܐܟܝ ܝܬܘܢ؟ ܡܪܣܝ، ܐܢܐ ܡܢ ܐܝܪܢ ܥܒܕܢ ܬܠܝܦܘܢ، ܒܥܝܢ ܗܘܐ ܬܠܬܐ ܥܕܢܐ ܒܕܝܠ ܕܒܪܚܢ ܗܘܐ ܠܗܘܢ، ܟܡ ܣܥܬ؟ ܦܩܕܘܢ، ܒܣ. ܦܩܕ. ܗܐ، ܫܡܐ ܕܓܢܝ ܓܘܠܝܬ ܐܙܪ. ܗܐ. ܗܐ. ܐܝܬܐ ܐܢܝ ܕܩܕ ܒܕܝܠ ܕܝܠܗ، ܚܕ ܟܪܢ ܒܝܬ ܫܡܥܘܢ. ܗܐ. ܗܒܝܠ ܒܝܬ ܫܡܥܘܢ. ܗܐ. ܦܩܕܘܢ، ܕܬܠܬܐ. ܕܬܠܬܐ. ܝܢ ܝܚܝܐ ܒܝܟ، ܡܢ ܩܐ ܐܘܪܡܝ. ܐܘܟܝ، ܡܢ ܐܘܪܡܝ ܒܩܪܝܐ ܝܬܘܢ؟ ܐܢܐ ܡܢ ܬܗܪܢ ܥܒܕܢ ܬܠܝܦܘܢ. ܡܢ ܬܗܪܢ ܥܒܕܬܘܢ. ܪܒܐ ܒܝܕܥܝܢ ܩܕ ܩܬܢ ܒܚܙܝܐ ܝܬܘܢ، ܬܠܝܦܘܢ ܥܒܕܬܘܢ، ܠܐ ܝܢܝ ܐܢܐ ܩܬܘܟܘܢ ܚܕ ܙܡܪܬܐ ܒܬ ܡܬܢ، ܙܡܪܬܐ ܒܕܝܠ ܕܠܐ ܝܠܗ، ܣܒܒ ܠܐ ܝܘܢ ܚܕ ܗܘܕܪܐ ܩܐ ܕܐܗܐ ܩܨܬ. ܐܝܢܐ ܡܕܠ ܒܪ ܐܚܢܢ ܬܒܝ ܠܢ ܚܕ ܣܗܡܐ، ܩܕ ܓܘ ܕܗܘ ܣܗܡܐ ܫܡܢ̈ܐ ܒܫܩܠܚ ܠܗܘܢ، ܙܡܪܬܐ ܒܬ ܡܬܚܢ ܩܐ ܦܪܨܘܦܐ ܩܕ ܒܕܝܠ ܕܝܠܗ ܟܠ ܬܠܬܒܫܒܐ ܒܪܫ ܡܚ ܕܐܗܐ ܥܕܢܐ، ܐܢ ܚܘܪܙܐ ܓܫܩܝܬܘܢ ܩܐ ܕܘܣܬܘܟܘܢ ܙܐ ܡܚܒܪܘܢ، ܩܡܬܐ ܚܘܪܙܐ ܝܗܘܐ ܕܡܕܢܚܐ ܩܐ ܬܡܢܝܐ ܫܢ̈ܐ. ܐܢܝ ܚܫܒܢ ܚܕ ܣܬܠܐ ܐܚܪܬܐ، ܐܚܢܢ ܫܘܦܐ ܕܐܢܐ ܓܘܪܓ ܝܘܢ ܡܪܓܘܠܘܦ ܚܘܪܙܐ ܕܐܬܘܪ̈ܝܐ ܐܕܝܘܡ. ܡܝܩܪܐ ܢܘܪܝ ܒܕܒܒܐ ܡܘܝܕܐ ܟܐ ܦܠܚܐ ܓܘ ܕܐܗܐ ܚܘܪܙܐ. ܐܝܢܐ ܡܕܠ ܒܪ ܟܠ ܒܥܘܬܐ ܗܘܝ ܠܘܟܘܢ، ܚܕܘܬܐ ܩܐ ܕܘܣܬܘܟܘܢ ܙܐ ܐܚܢܢ ܚܕ ܣܓܡܐ ܒܬ ܡܬܚ ܚܕ ܣܗܡܐ، ܩܕ ܡܨܝܬܘܢ ܬܠܝܦܘܢ ܥܒܕܝܬܘܢ ܒܕܝܠ ܕܒܪܚܝܬܘܢ، ܠܐ ܝܢܝ ܒܣܝܡܬܐ ܩܐ ܬܠܝܦܘܢܘܟܘܢ. ܡܪܣܝ. ܐܘܟܝ، ܗܘܝܬܘܢ ܪܒܐ ܪܒܐ ܒܣܝܡܐ. ܡܪܣܝ، ܠܐ ܫܪܫܝܬܘܢ. ܦܘܫ ܡܫܝܢܐ. ܦܘܫ ܡܫܝܢܐ. ܚܘܒ، ܐܬܘܪ̈ܝܐ ܡܘܚܒ̈ܐ، ܐܢܐ ܓܘ ܚܘܪܙܐ ܕܩܡܬܐ ܩܕ ܐܝܬ ܗܘܐ ܠܝ، ܩܐ ܬܠܬ ܫܢ̈ܐ، ܐܝܬ ܗܘܐ ܠܢ ܣܗܡܐ، ܩܕ ܗܕܡܘܝܬܐ ܐܝܬ ܗܘܐ ܠܢ، ܐܢܫ̈ܐ ܗܕܡ̈ܐ ܗܘܐ ܟܐ ܝܪܝܒܐ، ܐܝܢܐ ܟܠܢܐܝܬ ܒܕܝܠ ܕܙܐ ܟܐ ܒܪܚܚ ܗܘܐ ܠܗܘܢ. ܡܕܠ ܒܪ ܙܐ ܟܠ ܫܒܬܐ، ܡܢ ܩܕܡ ܚܘܪܙܐ ܦܪܩܢܝ، ܝܢ ܓܘ ܫܪܝܬܐ ܕܚܘܪܙܐ ܚܙܚ ܐܝܡܢ ܒܘܫ ܒܠܚܡܐ ܝܠܗ، ܩܕ ܡܨܚ ܣܗܡܐ ܕܒܕܝܠ ܕܒܪܚܬܐ ܡܬܚ ܠܗ، ܩܕ ܡܨܝܬܘܢ ܐܗܐ ܥܕܢܐ ܝܠܗ ܩܕ ܐܚܬܘܟܘܢ ܟܐ ܡܨܝܬܘܢ ܒܕܝܠ ܕܚܕܕܐ ܒܚܪܝܬܘܢ ܠܗ، ܩܐ ܕ ܫܠܡܐ ܕܪܝܬܘܢ ܒܬܪ ܕܘܣܬܘܟܘܢ ܒܚܕܪܐ ܝܬܘܢ ܓܘ ܐܡܪܝܟܐ ܝܢ ܓܘ ܚܕ ܕܘܟܬܐ ܐܚܪܬܐ، ܒܥܝܬܘܢ ܫܡܐ ܡܫܟܚܝܬܘܢ ܠܗ، ܩܬܝ ܡܫܟܚܝܬܘܢ ܐܝܟܐ ܝܢܐ، ܟܐ ܡܨܝܬܘܢ ܓܘ ܕܐܗܐ ܚܘܪܙܐ ܬܠܝܦܘܢ ܥܒܕܝܬܘܢ، ܣܒܒ ܐܗܐ ܚܘܪܙܐ ܓܘ ܟܠܗ ܬܒܝܠ ܦܪܣܐ ܝܠܗ. ܗܘܝ ܒܣܝܡܬܐ ܡܝܩܪܬܐ. ܗܠܒܬ. ܐܕܝܐ ܩܕܡܬܐ ܝܠܗ ܬܡܐ، ܠܐ ܝܠܗ؟ ܐܕܝܐ ܬܡܐ ܣܥܬ 9 ܩܕܡܬܐ ܝܠܗ. 9. ܗܘܝܐ ܪܒܐ ܒܣܝܡܬܐ، ܩܠܐ ܪܒܐ ܨܦܝܐ ܫܦܝܪܐ ܐܬܐ ܠܗ، ܡܚܕܝܢܐ ܝܘܚ. ܚܘܒ، ܐܬܘܪ̈ܝܐ ܡܘܚܒ̈ܐ، ܟܐ ܡܨܝܬܘܢ ܫܪܟܝܬܘܢ ܓܘ ܚܘܪܙܐ، ܬܠܝܦܘܢ ܥܒܕܝܬܘܢ، ܬܚܡܢܬܘܟܘܢ ܥܠ ܕܐܢܝ ܚܒܪ̈ܢܐ ܩܕ ܗܘܡܙܡ ܠܢ ܗܡܙܘܡܐ ܩܐ ܠܐܕܝܐ، ܐܚܬܘܟܘܢ ܡܘ ܬܚܡܘܢܐ ܝܬܘܢ؟ ܐܚܢܢ ܡܘ ܓܪܓ ܥܒܕܚ؟ ܡܝܩܪܐ ܢܘܪܝ ܟܐ ܐܡܪ ܐܚܢܢ ܒܘܫ ܙܘܕܐ ܓܪܓ ܡܠܦܢܐ ܗܘܚ، ܡܘ ܒܨܘܪܘܬܐ ܓܘ ܕܐܗܐ ܚܘܪܙܐ ܐܝܬܢ، ܚܕ ܫܢܬܐ ܚܘܪܙܐ ܒܚܙܝܐ ܝܬܘܢ، ܣܥܬ ܬܦܐ ܐܢܝ ܡܢܕܪܘܝܬܐ ܚܒܕܝܬܝ ܓܘ ܕܐܗܐ ܚܘܪܙܐ، ܩܕ ܕܝܘܟܘܢ ܩܕ ܒܕܪ ܡܢ ܐܡܪܝܟܐ ܒܚܝܐ ܝܬܘܢ، ܒܘܫ ܗܣܢܝܐ ܝܠܗ ܚܙܝܬܘܢ. ܬܢܝܬܐ ܕܐܗܐ ܚܘܪܙܐ ܒܬ ܡܚܒܪܚ ܠܗ ܝܘܡܐ ܕܪܘܝܬܐ ܡܢܕܪܫ ܐܚܢܢ ܒܬ ܗܘܝ ܠܢ ܬܪܝ ܦܪ̈ܟܐ ܚܘܪܙܐ، ܐܝܢܐ ܬܢܝܬܐ ܕܐܗܐ ܚܘܪܙܐ ܒܬ ܗܘܝ. ܚܕ ܚܘܪܙܐ ܚܕܬܐ ܠܐ ܗܘܝ. ܗܪ ܒܐܡܨܚ ܦܪ̈ܨܘܦܐ ܦܪ̈ܝܫܐ، ܐܪ̈ܚܐ ܦܪ̈ܝܫܐ ܡܝܬܚ، ܩܕ ܡܨܚ ܒܘܫ ܙܘܕܐ ܡܪ̈ܫܢܐ ܩܕ ܝܘܚ ܗܘܐ. ܐܝܢܐ ܩܕܡܬܐ ܦܨܘܠܐ ܕܐܚܬܘܟܘܢ ܓܪܓ ܫܩܠܝܬܘܢ ܠܗ. ܬܝܡܘܢ، ܩܪܝܡܘܢ، ܒܥܝܬܘܢ ܡܝܬܘܢ ܐܪ̈ܚܐ ܕܝܢܝ. ܬܪܥܐ ܕܐܗܐ ܦܪܣ ܚܙܘܐ ܦܬܝܚܐ ܝܠܗ ܩܐ ܟܠ ܚܕ ܐܘܡܬܢܝܐ، ܩܐ ܟܠ ܚܕ ܫܘܬܐܣܐ ܐܘܡܬܢܝܐ. ܦܪ̈ܨܘܦܐ ܩܕ ܐܝܬܠܘܟܘܢ ܬܚܡܢܬܐ ܒܥܝܬܘܢ ܡܩܪܒܝܬܘܢ ܠܗ ܩܐ ܒܢܝ̈ ܐܘܡܬܘܟܘܢ، ܐܢ ܒܣܡܐ ܠܘܟܘܢ ܠܐ ܡܚܒܠܘܢ. ܬܠܝܦܘܢ ܕܐܕܝܐ، ܬܠܝܦܘܢ ܕ스튜디오 ܝܠܗ، ܬܠܝܦܘܢ ܓܢܝ ܙܐ ܟܐ ܡܬܢܐ، ܩܪܝܡܘܢ ܩܐ ܕܝܢ، ܩܕ email ܥܒܘܕܘܢ. ܒܟܠ ܐܘܪܚܐ ܕܐܝܬܠܗ ܩܐ ܕܝܢ ܡܕܥܝܡܘܢ ܩܕ ܡܘ ܟܐ ܡܨܝܬܘܢ ܥܒܕܝܬܘܢ. ܐܢܐ ܚܕܐ ܙܡܪܬܐ ܒܬ ܡܬܢ، ܚܕܐ ܙܡܪܬܐ ܪܒܐ ܡܠܦܢܬܐ ܝܠܗ، ܫܡܗ ܝܠܗ ܡܠܦܢܬܐ، ܡܠܦܢܐ، ܡܝܩܪܬܐ ܓܟܠܝܢ، ܙܡܝܪܬܐ ܝܠܗ ܡܢ ܓܘ ܚܘܪܙܐ ܕܚܩܝܢܐ ܐܬܘܪܝܐ. ܡܝܩܪܬܐ ܓܟܠܝܢ ܦܡܝܠܘ ܙܐ ܝܠܗ ܒܝܬܝܘ، ܒܝܬܝܘ. ܓܟܠܝܢ ܒܝܬܝܘ ܙܡܪܬܐ، ܫܡܐ ܕܙܡܪܬܐ ܝܠܗ ܡܠܦܢܐ. We go. ܓܘ ܡܕܪܫܬܐ ܘܐܚܢܢ ܫܒܪ̈ܐ ܩܡ ܡܠܦܝ ܠܢ، ܒܘܬ ܝܘܠܦܢܐ، ܒܘܬ ܬܘܕܝܬܐ ܩܡ ܐܡܪܝ ܠܢ، ܡܚܘܒܐ ܕܐܘܡܬܐ ܘܚܘܒܐ ܕܥܕܬܐ ܩܡ ܡܠܝ ܠܢ، ܒܠܒܢ ܙܥܘܪܐ ܩܨܪܐ ܓܘܪܐ ܕܗܝܒܝ ܒܢܝ ܠܢ. ܩܡ ܡܠܦܝ ܠܢ ܕܐܟܝ ܕܗܘܚ ܡܫܬܡܥܢ̈ܐ، ܡܝܩܪܚ ܠܓܘܪܐ ܘܠܕܐܢܝ ܣܢܝܩ̈ܐ ܗܝܪܢ̈ܐ. ܗܘܚ ܡܗܘܡܢ̈ܐ ܘܠܥܕܬܢ ܗܘܚ ܡܫܬܡܠܢ̈ܐ، ܘܫܩܠܚ ܛܘܦܣܐ ܒܒܘ̈ܬܢ ܐܢ ܥܠܢ̈ܐ. ܩܡ ܡܫܡܥܝ ܠܢ ܗܩܝܬ ܕܒܪܘܢܐ ܐܘ ܐܣܘܛܐ، ܘܕܐܟܝ ܦܠܝܛ ܠܗ ܘܠܒܐ ܕܒܒܗ ܗܘܐ ܠܗ ܫܡܝܛܐ، ܘܡܢܕܪܫ ܒܕܝܪܬܗ ܒܡܘܬܗ ܕܝܗܘܐ ܚܠܝܛܐ، ܒܩܢܝܐ ܝܠܗ ܚܘܒܐ ܚܕܬܐ ܘܫܡܛܐ ܠܚܛܝܬܐ. ܩܡ ܬܢܝ ܠܢ ܗܩܝܬ ܕܪܥܝܐ ܘܥܪܒܐ ܬܠܝܩܐ، ܩܕ ܡܫܟܚ ܠܗ ܘ99 ܗܘܐ ܠܗ ܫܒܝܩܐ. ܡܚܙܘܝܐ ܝܗܘܐ ܛܘܦܣܐ ܕܒܒܐ ܐܘ ܙܕܝܩܐ، ܢܛܪܗ ܠܦܣܩܗ ܐܚܟܝ ܕܠܐ ܦܐܫ ܗܘܐ ܒܙܝܩܐ. ܗܕܟܐ ܩܪܐ ܠܢ ܘܗܕܟܐ ܝܠܦ ܠܢ ܡܕܪܫܝܬ̈ܐ، ܐܘܦ ܓܘ ܒܝܬܐ ܗܕܟܐ ܫܡܥ ܠܢ ܡܢ ܐܒܗ̈ܬܐ. ܐܝܢܐ ܒܡܢܕܝ ܕܐܕܝܘܡ ܚܙܝܐ ܝܘܚ ܘܩܘܡܝܬ̈ܐ، ܡܥܒܘܕܐ ܝܠܗ ܟܠܢ ܛܠܒܚ ܩܪܛܝܣ̈ܐ ܚܕܬ̈ܐ. ܐܕܝܘܡ ܚܙܝܐ ܝܘܚ ܐܢ ܡܠܦܢ̈ܢ ܒܓܢܝܗܝ ܟܠܝܐ، ܐܝܟ ܕܝܢ̈ܐ ܩܪܝܐ ܠܡܡܠܠܐ ܘܡܟܪܒܐ ܡܠܝܐ. ܕܝܢܬܐ ܘܩܒܠܬܐ ܐܝܟ ܕܐܢ ܕܠܐ ܝܘܚ ܒܢܘܢ̈ܐ ܗܘܝܐ، ܛܘܦܣܐ ܕܒܪܘܢܐ ܘܥܪܒܐ ܬܠܝܩܐ ܗܪ ܡܘܢܫܝܐ. ܒܐܝܕܝܗܝ ܕܒܝܩܐ ܐܝ ܩܛܝܬܐ ܕܬܥܠܡܝ ܠܢ، ܦܬܝܗܝ ܛܫܝܬܐ ܕܠܐ ܝܘܚ ܗܘܐ ܚܙܝܘܗ ܩܡ ܡܚܙܝ ܠܢ. ܡܢܕܝ ܕܩܪܝܐ ܝܘܚ ܝܗܘܐ ܦܪܝܫܐ ܡܢܕܝ ܕܫܡܥ ܠܢ، ܟܐܢܐ ܕܪܣܐ ܘܟܐܢܐ ܡܬܠܐ ܩܡ ܡܠܦܝ ܠܢ. ܐܕܝܘܡ ܝܬܝܒܐ ܥܠ ܟܘܪܣܝܐ ܒܟܠ ܫܘܗܪܐ، ܒܐܡܪܐ ܐܚܢܢ ܝܘܚ ܪܫܐ ܘܐܚܢܢ ܡܪܐ. ܗܘ ܕܒܥܝ ܠܢ ܡܫܡܥ ܐܠܢ ܒܟܠ ܐܝܩܪܐ، ܘܗܘ ܕܠܐ ܒܥܐ ܐܙܠ ܡܫܟܚ ܠܓܢܗ ܟܪܐ. ܝܐ ܥܠܢ̈ܐ ܘܝܐ ܡܠܦܢ̈ܐ ܕܗܝܡܢܘܬܐ، ܝܐ ܡܗܕܝܢ̈ܐ ܠܐܘܪܚܐ ܕܦܫܝܛܬܐ ܕܡܫܝܚܝܘܬܐ، ܒܕܐܗܐ ܙܒܢܐ ܕܟܠܢ ܓܪܝܩܐ ܒܥܠܡܐ ܕܚܛܝܬܐ، ܘܠܐ ܕܐܚܬܘܢ ܡܠܦܝܬܘܢ ܠܢ ܒܘܬ ܝܗܒܘܬܐ. ܡܘ ܒܘܬ ܕܝܢ ܐܝܟ ܐܒܗ̈ܐ ܕܡܠܦܚ ܠܝܠܢ، ܡܘܕܝ نصيحة ܐܕܝܘܡ ܝܗܒܚ ܕܫܡܥܝ ܠܩܠܢ؟ ܡܘ ܡܠܦܚ ܠܗܘܢ ܡܢܕܝ ܕܝܠܝܦܘܟ ܡܢ ܐܒܗ̈ܢ؟ ܝܢ ܡܡܛܚ ܠܗܘܢ ܠܐܘܪܚܐ ܕܥܒܝܪܬܐ ܦܬܠܚ ܒܠܢ؟ ܒܣ ܐܢ ܒܥܝܚ ܚܕ ܚܘܝܕܐ ܐܝܬܢܝܐ، ܒܥܝܚ ܕܗܘܐ ܒܝܠܢ ܚܘܒܐ ܪܘܚܢܝܐ. ܐܗܐ ܥܕܬܐ ܠܝܬ ܠܗ ܡܢܢ ܚܛܝܬܐ ܘܓܢܗܐ. ܝܘܡܐ ܕܕܝܢܬܐ ܡܢܝ ܒܝܗܒܠ ܚܕ ܦܘܢܝܐ؟ Does your work and busy schedule keep you away from making delicious homemade meals? Give yourself the experience of wholesome taste of Sadaf Heat and Serve meals. Sadaf Mediterranean and Persian meals are made with the richest ingredients, cooked to perfection. In just a few minutes, enjoy your favorite stews, kebabs, and a variety of delicious Mediterranean and Persian food with no preservatives in the comfort of your own home or at work. Yes, choosing Sadaf is choosing the best. رایحهٔ ادکلن و عطر شما نشانهٔ شخصیت شماست که Perfume Outlet با بیش از 6000 نوع عطر و ادکلن معروف دنیا در خدمت شماست. معروف‌ترین عطرها: گوچی، ورساچی، Cartier، Calvin Klein، Dolce and Gabbana، Burberry، Hugo Boss، Giorgio Armani و سایر برندها همه کاملاً اصل و با بسته‌بندی اورجینال در Perfume Outlet. این یک حقیقت است. با 10 تا 60% زیر قیمت department store ها. این عطرها بهترین سوغاتی در سفر به ایران یا هدیهٔ نوروز، کریسمس، تولد، سالگرد ازدواج، روز گرامیداشت مادران و پدران و سایر مراسم است. من، فرشید، به اتفاق سایر همکارانم مقدم شما همزبانان عزیز رو گرامی می‌داریم. Perfume Outlet همه روزه غیر از شنبه‌ها از 9 صبح تا 8 شب. تلفن 818 992 34 65، عضو 08 و 50 50 100. ܗܩܝܢܐ ܐܬܘܪܝܐ. ܒܥܝܢ ܩܒܠܢ ܒܫܝܢܐ ܩܐ ܡܝܩܪܬܐ ܓܢܐ، ܪܒܐ ܒܫܝܢܐ ܐܬܝܬܐ ܝܘܬ، ܒܕܐܗܐ ܡܢ ܚܒܪ ܚܕ ܪܩܝܐ ܝܠܗ، ܩܕܡܬܐ ܓܠܕܐ ܝܠܗ، ܐܝܢܐ ܗܘܐ ܬܡܐ ܨܦܝܝ ܝܠܗ، ܡܢ ܒܘܫ ܡܪܙܐ ܕܝܡܐ، ܩܕܡܬܐ ܝܢܐ ܨܦܝܝ ܒܪܝܫܐ ܠܡܫܢܬܐ. ܪܒܐ ܒܫܝܢܐ ܐܬܝܬܐ ܝܘܬ. ܫܠܡܐ ܠܘܟܘܢ ܟܠ ܥܒܘܕ̈ܐ ܕܐܗܐ ܬܠܒܝܙܝܘܢ. ܦܩܕ. ܘܒܕܪܝܢ ܫܠܡܐ ܥܠ ܟܠ ܚܙܝܢ̈ܐ ܕܐܗܐ ܦܪܣ ܚܙܘܐ، ܥܠ ܟܠ ܒܢܝ̈ ܐܘܡܬܢ. ܐܝܬܠܝ ܐܝܩܪܐ ܘܫܘܗܪܐ ܒܝܘܟܘܢ ܘܒܟܠ ܒܢܝ̈ ܐܘܡܬܢ ܓܘ ܬܒܝܠ. ܟܡ ܣ ܚܕܟܡܐ ܒܘܬ ܓܢܟܝ ܬܢܝܬܢ، ܐܝܡܢ ܐܗܐ ܫܘܠܐ ܫܘܪܝܬܐ ܝܘܬ، ܩܡܘ ܫܘܪܝ ܠܟܝ، ܡܘ ܒܚܫܒܐ ܝܘܬ، ܒܬܪ ܕܐܗܐ ܒܬ ܐܙܠܚ ܒܘܩܪ̈ܐ ܐܚܪ̈ܢܐ ܩܕ ܗܘܝܢ. ܟܡ ܒܘܬ ܓܢܟܝ ܗܡܙܡ ܒܘܬ ܚܘܪܙܐ ܕܝܘܟܘܢ ܬܡܐ. ܒܣܝܡܐ ܪܒܐ ܡܝܩܪܐ ܓܘܪܓ، ܐܢܐ ܫܡܝ ܝܠܗ ܓܢܐ ܝܘܚܢܐ، ܕܐܟܝ ܕܐܡܪܢ ܒܟܬܒܐ ܝܢܐ ܐܘܪܘܣܢܝܐ ܝܘܚܢܘܒܐ، ܒܪܝܬܐ ܝܘܢ ܓܘ ܐܬܪܐ ܕܐܪܡܢܝܐ، أصلاً ܝܢܐ ܡܢ ܐܘܪܡܝ، ܡܢ ܡܬܐ ܕܓܘܬܦܐ، ܫܢܬܐ ܕ1828، ܣܒܘܢܐ ܕܣܒܘܢܝ ܐܬܝܐ ܝܠܗ ܐܪܡܢܝܐ ܡܢ ܡܬܐ ܕܓܘܬܦܐ. ܘܕܐܟܝ ܕܐܡܪܢ ܫܒܥܐ ܒܬ̈ܐ ܐܬܝܐ ܝܢܐ، ܫܒܥܐ ܒܬܘ̈ܬܐ ܗܘܝܐ ܝܢܐ ܐܬܘܪ̈ܝܐ، ܘܫܘܬܐܣܘܢܐ ܡܬܐ ܐܪܙܢܝ ܓܘ ܐܪܡܢܝܐ، ܘܗܕܟܐ ܡܬܐ ܓܘܪܘܣܬܐ ܝܠܗ، ܘܗܠ ܐܕܝܐ ܡܬܐ ܐܝܬ. ܐܚܢܢ ܦܠܝܛܐ ܝܘܚ ܡܢ ܐܪܡܢܝܐ ܫܢܬܐ ܕ76، ܣܘܪܬܐ ܝܠܗ ܣܘܪܬܐ ܝܘܢ ܐܢܐ ܥܕܢܐ. ܡܬܐ ܕܐܪܡܢܝܐ، ܓܘ ܡܬܘ̈ܬܐ ܕܝܢ ܕܐܬܘܪ̈ܝܐ ܗܠ ܐܕܝܐ ܐܝܬ ܓܘ ܐܪܡܢܝܐ، ܐܪܙܢܝ، ܕܒܝܢ، ܕܐܟܝ ܕܐܡܪܢ ܐܬܘܪ̈ܝܐ ܕܝܢ ܕܘܓܘܢ، ܘܩܘܝܠܣܪ ܦܝܫܐ ܝܢܐ. ܐܝܬ ܗܘܐ ܫܗܪܝܪ، ܐܝܬ ܗܘܐ ܐܣܘܪܝ ܓܘܠ، ܐܚܪܢܐ ܬܡܐ ܐܪܡܢܝܐ ܝܢܐ، ܐܕܝܐ ܐܬܘܪ̈ܝܐ ܠܝܬ ܦܝܫܐ، ܒܠܟܐ ܚܕ ܬܪܝ ܬܠܬܐ ܒܬܘ̈ܬܐ ܗܘܝ ܦܝܫܐ. ܒܚܝܐ ܝܘܚ ܓܘ ܐܬܪܐ ܕܪܘܣܝܐ ܡܢ ܫܢܬܐ ܕ76 ܕܐܟܝ ܕܐܡܪܝ، ܒܝܬܘܝܬܢ ܟܠ ܚܙܡܢ̈ܢ ܐܬܘܪ̈ܝܐ ܝܢܐ، ܐܝܬܢ ܚܕܟܡܐ ܟܠܬ̈ܐ ܐܪܡܢܝܬ̈ܐ، ܐܚܟܝ ܝܚܬܢܘ̈ܬܐ ܐܝܬܢ، ܗܕܟܐ ܚܒܝܛܚ ܡܢ ܐܪܡܢܝ̈ܐ ܐܚܪܢܐ ܚܝܚ ܓܘ ܐܪܡܢܝܐ. ܗܕܟܐ ܦܝܫܚ ܠܐܟܐ ܒܚܝܐ ܝܘܚ، ܐܘܡܬܢܝ̈ܐ ܝܢܐ ܐܢܫ̈ܐ ܕܝܢ ܟܠ ܓܘ ܒܝܬܘܬܐ ܕܝܢ ܕܐ، ܡܢ ܙܥܘܪܬܐ ܙܥܘܪܬܐ ܚܙܝܬܘܢ ܐܗܐ ܐܘܡܬܢܝܘܬܐ. ܟܘܬܐ ܕܐ ܫܘܪܟܬܐ ܕܓܘܗ. ܗܐ، ܗܐ. ܟܡܐ ܐܪܡܢܝ̈ܐ ܐܕܝܐ، ܡܚܠܝܬܐ، ܟܡܐ ܐܬܘܪ̈ܝܐ ܓܘ ܐܪܡܢܣܬܢ ܒܚܝܐ ܝܢܐ؟ ܟܠܢܐܝܬ. ܐܕܝܐ ܕܘܣܬܢܝܬܐ ܩܕ ܠܐ ܥܠܕܝܢ ܠܐ ܡܨܢ ܬܢܝܢ ܡܢܝܢܐ ܟܡܐ ܝܠܗ ܟܠ، ܡܬܐ ܕܐܪܙܢܝ، ܩܡܬܐ ܝܗܘܐ 800 ܒܬܘ̈ܬܐ ܡܢ ܩܕܡ ܬܠܚܬܐ ܕSoviet Union، ܐܕܝܐ ܦܝܫܐ ܝܢܐ 120 ܒܬܘ̈ܬܐ، ܘܒܠܟܐ ܚܕ 20 ܣܦܝܩܐ ܝܢܐ، ܐܚܟܝ ܒܬܘ̈ܬܐ ܦܝܫܐ ܝܢܐ، ܐܝܢܐ ܡܪ̈ܘܬܐ ܝܢܐ ܠܐܟܐ ܓܘ ܪܘܣܝܐ. ܩܘܪܒܐ ܕ100 ܒܬܘ̈ܬܐ ܚܝܢܐ ܐܬܘܪ̈ܝܐ ܝܢܐ ܓܘ ܡܬܐ، ܘܟܠ ܗܡܙܡܝ ܠܫܢܐ ܘܚܘܡܝܘ ܝܢܐ ܓܢܗ، ܐܘܦ ܐܢ ܐܪܡܢܝ̈ܐ ܩܕ ܐܕܝܐ ܝܢܐ ܓܘ ܡܬܐ، ܒܪܩܕܐ ܝܢܐ ܫܝܚܢ̈ܐ ܘܫܠܡܐ ܒܕܪܝܐ ܝܢܐ ܠܫܢܐ ܕܝܢ، ܐܡܪܐ ܝܢܐ ܫܠܡܐ ܠܘܟܘܢ ܘܫܗܪܐ ܕܡܪܬܝ ܡܪܝܡ ܥܡ ܐܬܘܪ̈ܝܐ، ܟܐ ܙܝܚܝ ܠܗ ܕܐܟܝ ܕܗܡܫܐ ܥܒܝܕܘ ܝܢܐ ܓܘ ܡܬܐ ܕܐܪܙܢܝ. ܚܘܒ، ܐܚܘܠܬܐ ܕܬܡܐ ܕܐܬܘܪ̈ܝܐ ܓܘ ܐܪܡܢܣܬܢ، ܓܘ ܐܪܡܝܢܝܐ، ܡܕܪ̈ܫܝܬܐ ܫܡܥ ܠܝ ܣܢܝܩܘܝܬܐ ܪܒܐ ܐܝܬܠܗܘܢ. ܐܗ، ܐܚܬܘܢ ܪܒܐ. ܟܡܐ ܒܘܬ ܕܝܗ ܒܝܕܥܝܐ ܝܬܘܢ، ܡܓܕ ܣܢܝܩܘܝܬܐ ܟܡܐ ܐܝܟܐ ܒܘܫ ܙܘܕܐ ܝܠܗ ܓܘ ܐܪܡܝܢܝܐ؟ ܓܘ ܪܘܣܝܐ ܠܐ ܒܚܫܒܐ ܝܘܚ ܣܢܝܩܘܝܬܐ ܠܐ، ܪܘܣܝܐ ܫܟܝܪܐ ܫܡܬܐ ܠܗ، ܠܐ، ܪܘܣܝܐ ܣܢܝܩܘܬܐ ܝܠܗ ܡܩܪܝܬܐ ܠܫܢܐ، ܟܬܒ̈ܐ ܩܐ ܡܩܪܝܬܐ، ܐܗܐ ܝܠܗ problem ܕܝܢ. ܐܝܢܐ ܐܪܡܢܝܐ، ܡܢ ܒܬܪ ܬܠܚܬܐ ܕSoviet Union، ܡܢ ܒܬܪ ܕܗܘ ܦܠܫܐ ܕܩܕ ܗܘܐ ܠܗ ܬܡܐ، ܒܝܠܗ ܒܝܠ ܕܐܪܡܢܝܐ ܘܐܙܪܒܝܓܢ، ܚܝܘܬܐ ܪܒܐ ܚܪܒ ܠܗ، ܘܪܒܐ ܟܣܒ ܝܢܐ ܥܠܡܐ ܬܡܐ، ܠܐ ܐܬܘܪ̈ܝܐ ܘܟܠ ܚܝܢ̈ܐ ܕܐܪܡܢܝܐ، ܘܓܘ ܡܬܘ̈ܬܐ ܪܒܐ ܟܣܒ ܝܢܐ، ܠܝܬ ܠܗܘܢ ܦܘܠܚܢ̈ܐ، ܐܢ ܕܐܝܬ ܠܗܘܢ ܙܘܙ̈ܐ ܚܕܟܐ ܫܩܠܝ، ܚܕܟܐ ܝܗܒܝ ܠܗܘܢ، ܪܒܐ ܪܒܐ ܟܣܒ ܠܗ ܥܠܡܐ ܬܡܐ. ܘܡܕܪܫܝܬܐ، ܐܢ ܡܕܪܫܝܬܐ ܝܢܐ ܩܕ ܗܘܝܐ ܝܢܐ، ܐܢ ܒܢܝܢ̈ܐ ܗܘܝܐ ܝܢܐ، ܦܝܫܐ ܝܢܐ ܒܢܝܐ ܥܕܢܐ Soviet Union، ܫܢ̈ܐ ܕ70، 60، ܘܗܠ ܐܕܝܐ ܐܢܝ ܝܢܐ ܕܘܢܐ ܣܦܝܣܐ، ܕܘܢܐ ܒܬܠܚܐ، ܪܒܐ ܪܒܐ. ܘܒܝܪܚܐ ܕܢܝܣܢ ܚܝܫܐ ܝܘܚ ܗܘܐ ܐܚܢܢ ܐܪܡܢܝܐ ܩܐ ܡܫܢܐ ܕܩܛܠ ܥܡܐ، ܬܡܐ ܝܘܚ ܗܘܐ ܚܕ ܫܒܬܐ، ܘܐܪ̈ܚܐ ܪܒܐ ܐܝܬ ܗܘܐ ܡܢ ܦܪ̈ܝܫܐ ܦܪ̈ܝܫܐ ܐܬܪ̈ܘܬܐ، ܘܥܓܒ ܠܗܘܢ ܡܢ ܕܚܙܝܐ ܠܗܘܢ ܐܢܝ ܡܕܪܫܝܬܐ، ܐܢܝ ܡܬܘ̈ܬܐ. ܠܐ ܝܗܘܐ ܒܝܕܥܝܐ ܡܘ ܥܒܕܝ ܗܘܘ، ܕܐܟܝ ܗܝܪܝ ܗܘܘ. ܪܒܐ ܪܒܐ ܟܬܘܢ ܠܗ ܚܝܘܬܐ ܕܥܠܡܐ ܓܘ ܐܬܪܐ ܕܐܪܡܢܝܐ. ܟܡܐ ܝܩܪ، ܟܡܐ ܪܚܩܐ ܝܢܐ ܡܢ ܝܪܝܘܢ، ܡܢ ܓܢܗ capital؟ ܡܬܐ ܕܐܪܙܢܝ 15 ܟܝܠܘܡܬܪ ܝܠܗ ܡܢ ܝܪܝܘܢ. ܐܪܙܢܝ ܚܕܟܐ ܠܥܠ ܝܠܗ ܓܘ ܛܘܪܐ، ܝܪܝܘܢ ܗܪ ܡܒܝܘܢܐ ܝܠܗ. ܡܬܐ ܕܕܘܓܘܢ، ܕܒܝܢ، ܕܐܟܝ ܕܘܙ ܐܡܪܚ ܠܗ ܕܒܝܢ، 40 ܟܝܠܘܡܬܪ ܡܢ ܝܪܝܘܢ، ܟܘܝܠܣܪ ܗܪ ܕܦܢܐ ܕܕܒܝܢ ܝܠܗ. ܐܢܝ ܕ35، 40 ܟܝܠܘܡܬܪ ܝܢܐ ܡܢ ܡܕܝܢܬܐ ܕܝܪܝܘܢ. ܦܘܠܚܢܐ ܕܝܗ ܣܗܡܐ ܙܘܕܐ ܓܘ ܓܢܗ ܡܘܚܠܛܐ ܚܕ ܬܠܝܦܘܢ ܐܝܬ ܠܝ، ܐܢܐ ܬܠܝܦܘܢ ܓܘܒܚ ܠܗ ܩܕ ܡܨܝ ܡܢܘܟܘܢ ܒܘܩܪܐ ܙܐ ܗܘܝܢ. ܦܩܕܘܢ ܩܐܠܘܟܘܢ ܒܐܬܝܐ ܝܠܗ. ܐܠܘ، ܫܠܡܐ ܥܠܘܟܘܢ. ܪܒܐ ܒܫܝܢܐ. ܐܝܬܢ ܥܕܢܐ، ܚܢܡ ܗܡܙܘܡܐ ܝܠܗ، ܒܥܝܬܘܢ ܕܐܝ ܦܪܩܝܬܘܢ ܐܢܐ ܗܡܙܡܢ؟ ܐܚܬܘܟܘܢ ܡܘܚܠܛܐ ܒܫܝܢܐ. ܕܟܬܘܪ ܦܪܝܕܘܢ. ܕܟܬܘܪ، ܐܝܬܠܘܟܘܢ ܚܕ ܒܘܩܪܐ ܡܢ ܚܢܡ ܕܝܠܗ ܗܡܙܘܡܐ ܡܢ ܒܘܬ ܐܪܡܢܝܐ، ܒܬܪ ܗܕܟ ܟܐ ܡܨܐ ܡܢܕܝ ܗܡܙܡ ܡܘܕܝ ܝܠܗ. ܝܐ، ܒܣ ܟܐ ܡܨܢ ܐܚܢܢ ܬܠܝܦܘܢ ܒܬܪ ܚܕ ܚܘܫ ܦܪܩܐ ܗܡܙܡܬܘܢ ܠܐ ܩܛܝܡܘܢ ܠܗ. ܐܢ ܒܣܡܐ ܠܗ، ܠܐ ܝܠܗ ܒܘܩܪܐ، ܟܐ ܡܨܝܬܘܢ، ܐܢ ܒܘܩܪܐ ܐܝܬܠܘܟܘܢ ܡܢܗ ܟܐ ܡܨܝܬܘܢ ܒܩܪܝܬܘܢ. ܐܢ ܚܕ ܡܢܕܝ ܐܝܬܠܘܟܘܢ ܩܐ ܬܢܝܬܐ. ܒܘܩܪܝ، ܐܢܐ ܚܕ ܗܡܙܡܬܐ ܡܢ ܕܝܘܟ ܐܝܬ ܠܝ، ܪܒܐ ܒܫܝܢܐ، ܪܝܢܝ. ܡܚܢ ܬܠܝܦܘܢ ܒܬܪ ܚܕ ܫܪܝܬܝܢ. ܒܣܝܡܐ ܪܒܐ. ܒܝ ܒܝ. ܐܬܘܪ̈ܝܐ ܡܘܚܒ̈ܐ، ܟܐ ܡܨܝܬܘܢ ܩܬܢ ܬܠܝܦܘܢ ܥܒܕܝܬܘܢ، ܐܢ ܐܝܬܠܘܟܘܢ ܒܘܩܪ̈ܐ ܒܘܬ ܕܐܗܐ ܩܨܬܐ ܕܐܪܡܢܝܐ ܝܢ ܒܟܘܪܕܢܝܐ ܓܘ ܪܘܣܝܐ، ܡܘܕܝ ܚܒܪ̈ܢܐ ܗܘܝܐ ܝܢܐ، ܡܝܩܪܬܐ ܓܘܢܐ ܡܢܡܬܘ ܝܥܢܝ ܗܠ ܦܪܩܬܐ ܕܚܘܪܙܐ، ܐܚܢܢ ܒܬ ܗܘܝܢܐ ܙܡܪ̈ܝܬܐ، ܒܬ ܗܘܝܢܐ ܙܡܪ̈ܝܬܐ ܐܘܡܬܢܝ̈ܐ، ܗܪ ܒܕܗܝ ܥܕܢܐ ܙܐ ܒܬ ܗܓܘܝܐ ܐܗܘܠܬܐ ܕܝܢ ܡܘܕܝ ܝܠܗ ܐܕܝܘܡ، ܡܘܕܝ ܗܝܪ̈ܝܬܐ ܐܚܢܢ ܡܐ ܚܕ ܐܬܘܪܝܐ ܩܕ ܓܫܘܩܐ ܝܘܚ ܐܗܐ ܚܘܪܙܐ، ܩܬܘܟܘܢ ܡܘܕܝ ܝܘܚ، ܐܚܬܘܟܘܢ ܡܘ ܟܐ ܡܨܝܬܘܢ ܝܬܘܢ. ܦܩܕܘܢ. ܡܝܩܪܬܐ ܓܢܐ، ܐܢܐ ܐܝܬ ܗܘܐ ܠܝ ܚܕ ܒܘܩܪܐ ܡܢܗ. ܐܚܬܘܟܘܢ ܓܘ ܪܘܣܝܐ ܐܝܬܠܘܟܘܢ ܚܕ ܟܢܘܫܝܐ ܘܒܘܫ ܝܬܘܢ ܡܢ ܚܘܟܡܐ ܕܪܘܣܝܐ ܒܘܬ ܐܗܘܠܬܐ ܘܩܨܬܐ ܕܐܬܘܪ̈ܝܐ ܓܘ ܥܝܪܩ، ܓܘ ܣܘܪܝܐ، ܗܡܙܡܝܬܘܢ، ܚܕ ܗܝܪܬܐ ܡܢܝܗܝ ܛܠܒܝܬܘܢ، ܚܕ ܦܣܘܥܬܐ ܦܝܫܬܐ ܝܠܗ ܫܩܝܠܬܐ، ܐܢ ܒܣܡܐ ܠܘܟܘܢ ܡܕܥܝܬܘܢ ܠܢ. ܓܘ ܐܬܪܐ ܕܪܘܣܝܐ ܐܚܢܢ ܒܘܪܒܙܐ ܝܘܚ ܓܘ ܦܪܝܫܐ ܦܪܝܫܐ ܡܕܝܢܬ̈ܐ، ܪܚܩܐ ܝܘܚ ܡܢ ܐܘܝܕܠܐ، ܣܒܒ ܪܘܣܝܐ ܝܕܥܝܬܘܢ ܪܒܐ ܐܬܪܐ ܓܘܪܐ ܝܠܗ. ܩܐ ܛܘܦܣܐ ܐܚܢܢ ܡܢ ܡܘܣܟܘ 1400 ܟܝܠܘܡܬܪ ܪܚܩܐ ܝܘܚ. ܓܘ ܟܠ ܡܕܝܢܬ̈ܐ ܐܝܟܐ ܕܚܝܐ ܐܬܘܪ̈ܝܐ ܐܝܬܢ ܫܘܬܦܘܝܬ̈ܐ، ܟܠܢ ܝܕܥܚ ܐܘܝܕܠܐ، ܣܗܡܐ ܙܘܕܐ، ܘܐܝܬܠܢ ܝܗܒܠܬܐ ܘܫܩܠܬܐ، ܐܝܬܠܢ ܝܣܘܪܐ ܥܡ ܐܘܝܕܠܐ، ܘܫܘܬܦܘܝܬ̈ܐ ܕܝܢ ܦܠܚܐ ܝܢܐ ܘܐܝܬܠܗܘܢ ܬܦܩܝܬ̈ܐ ܥܡ ܦܠܚ̈ܐ ܕܚܘܟܡܐ ܘܗܡܫܐ ܐܝܬܠܗܘܢ ܝܗܒܠܬܐ ܘܫܩܠܬܐ. ܥܕܬܐ ܕܐܘܪ̈ܣܢܝܐ ܘܟܠܘܫܐ ܝܢܐ ܘܥܒܕܐ ܝܢܐ ܬܦܩܝܬ̈ܐ ܘܒܘܬ ܐܗܘܠܬܐ ܕܐܬܘܪ̈ܝܐ ܗܘܡܙܡܐ ܝܢܐ، ܐܝܢܐ ܠܐ ܝܘܢ ܒܚܫܒܐ ܩܕ ܐܢܝ ܡܫܡܥܝ ܐܠܢ ܣܒܒ ܠܝܬܠܢ ܚܝܠܐ، ܠܝܬܠܢ ܡܪܐ، ܠܝܬܠܢ ܚܕ ܐܢܫܐ ܥܠܘܠ ܡܢ ܕܝܢ ܗܘܐ ܟܠܝܐ، ܗܘܐ ܠܗ ܚܕ ܕܪܓܐ ܩܕ ܥܒܪ ܘܗܡܙܡ ܘܥܒܕ ܚܕ ܡܢܕܝ. ܒܚܘܫܒܐ ܕܝܝ ܓܘܪ̈ܢܐ ܕܥܕܬ̈ܐ ܓܪܓ ܗܡܙܡܝ ܘܐܙܠܝ ܘܐܬܝ ܘܒܘܫ ܙܘܕܐ ܥܡ ܥܕܬܐ ܕܐܘܪ̈ܣܢܝܐ، ܥܡ ܦܛܪܝܪܟܐ ܕܐܘܪ̈ܣܢܝܐ، ܗܘܝ ܠܗܘܢ ܝܗܒܠܬܐ ܘܫܩܠܬܐ، ܐܬܝ ܟܣ president ܩܕ ܒܘܫ ܪܒܐ ܫܘܠܐ ܐܙܠ ܠܩܕܡܐ. ܐܚܢܢ ܗܝ ܥܠܡܐ ܗܡܫܐ ܗܡܙܘܡܐ ܝܘܚ، ܥܒܕܐ ܝܘܚ، ܐܝܢܐ ܓܘ ܐܝܕܐ ܕܝܢ ܚܕ ܡܢܕܝ ܠܝܬ، ܐܚܢܢ ܪܒܐ ܚܕܟܐ ܝܘܚ ܘܓܘ ܕܐܗܐ ܐܬܪܐ ܓܘܪܐ ܒܬܠܩܐ ܝܘܚ، ܗܪ ܠܐ ܝܘܚ ܡܒܝܘܢܐ. ܒܝܕܥܝܐ ܝܬܘܢ ܡܢܝܢܘܟܘܢ ܟܡܐ ܝܠܗ ܓܘ ܕܐܢܝ ܡܕܝܢܬ̈ܐ ܦܪ̈ܝܫܐ ܕܪܘܣܝܐ، ܡܢܝܢܐ ܕܐܬܘܪ̈ܝܐ ܟܡܐ ܒܬ ܗܘܐ ܟܠܢܐܝܬ؟ ܟܠܢܐܝܬ ܫܢܬܐ ܕ79 ܥܒܕ ܠܗܘܢ ܚܫܒܘܢܐ ܕܚܝܢ̈ܐ ܕܐܬܪܐ ܕܪܘܣܝܐ، ܗܝ ܥܕܢܐ ܦܠܝܛ ܠܗܘܢ 27,000 ܦܪ̈ܨܘܦܐ ܓܘ Soviet Union ܐܬܘܪ̈ܝܐ. ܐܕܝܐ ܒܠܟܐ ܗܠ 35,000 ܡܛܝ ܡܢܕܪܫ ܓܘ Soviet Union، ܠܐ ܓܘ ܟܠܗ ܪܘܣܝܐ. ܓܘ ܕܐܢܝ ܐܬܪ̈ܘܬܐ ܩܕ ܐܕܝܐ ܦܪܝܫܐ ܝܢܐ ܡܢ ܪܘܣܝܐ، ܟܠܢ ܡܘܕܠ ܒܠܟܐ 35,000 ܗܘܚ. ܓܘ ܡܕܝܢܬܐ ܕܝܢ ܩܘܪܒܐ ܕ1500، 2000 ܦܪܨܘܦܐ ܝܢܐ. ܐܘܚܕܢܐ ܕܡܕܝܢܬܐ ܕܝܢ، ܟܠܗ region ܕܡܕܝܢܬܐ ܕܟܪܣܢܕܪ، ܗܠ 8000 ܒܬ ܗܘܚ. ܓܘ ܡܘܣܟܘ ܡܢܕܪܫ ܗܕܟܐ ܘܣܢܟܬ ܦܝܬܪܣܒܘܪܓ، ܟܠܢ ܡܘܕܠ ܗܠ 35 ܒܬ ܗܘܚ. ܐܝܬܠܘܟܘܢ ܡܕܪ̈ܫܝܬܐ ܩܕ ܠܫܢܐ ܐܬܘܪܝܐ ܗܘܝ ܡܩܪܘܝܐ ܘܒܬܫܥܝܬܐ ܗܘܝ ܗܡܙܘܡܐ؟ ܡܕܪ̈ܫܝܬܐ ܝܢܐ ܓܘ ܐܪܡܢܝܐ، ܕܚܘܟܡܐ ܪܘܫܡܐܝܬ ܡܩܪܘܝܐ ܝܢܐ ܓܘ ܡܕܪ̈ܫܝܬܐ ܕܡܬܐ، ܐܝܬܠܗܘܢ ܣܥܬ ܕܪܣܐ ܝܗܒܐ ܝܢܐ ܩܕ ܡܩܪܝ ܠܫܢܐ، ܘܡܢ ܟܠܣܐ ܕ1 ܗܠ 12 ܡܩܪܝ ܠܫܢܐ. ܬܡܐ ܪܒܐ ܨܦܝܝ ܝܠܗ. ܓܘ ܪܘܣܝܐ ܩܬܢ ܚܘܟܡܐ ܠܐ ܝܗܒܠ ܦܣܣܐ، ܠܐ ܝܗܒܝ ܩܬܢ ܓܘ ܡܕܪ̈ܫܝܬܐ ܚܕ ܫܘܦܐ ܩܕ ܡܨܚ ܡܩܪܚ. ܐܝܢܐ ܓܘ ܫܘܬܦܘܝܬ̈ܐ، ܓܘ ܥܘܡܪ̈ܢܐ، ܓܘ ܡܘܣܟܘ، ܥܘܡܪܐ ܕܡܪܬܝ ܡܪܝܡ، ܬܡܐ ܡܩܪܝ ܝܘܡܢ̈ܐ ܕܚܕܒܫܒܐ. ܠܐܟܐ ܓܘ ܟܪܣܢܕܪ ܐܝܬܠܢ ܥܘܡܪܐ ܕܡܪܝ ܓܝܘܪܓܝܣ، ܐܚܟܝ ܠܝܬܠܢ ܐܕܝܐ ܫܘܦܐ، ܚܕ ܟܠܣ ܩܕ ܬܡܐ ܡܨܚ ܡܩܪܚ، ܗܘ ܒܢܝܢܐ ܗܠܐ ܠܝܬ. ܡܩܪܘܝܐ ܝܘܚ ܓܘ ܒܝܬܐ، ܡܢܝ ܡܚܒ ܒܐܬܝܐ ܝܢܐ، ܒܝܠܦܐ ܝܢܐ. ܓܘ ܫܘܬܦܘܬܐ ܐܝܬܠܢ ܚܕ ܐܘܬܚ ܙܥܘܪܬܐ ܕܓܢܢ، ܬܡܐ ܡܩܪܝ ܗܘܐ ܠܫܢܐ. ܗܕܟܐ ܡܢܝ ܡܚܘܒܐ ܝܠܗ ܐܕܝܐ ܓܘ ܒܝܬܘܬܐ ܗܕܟܐ ܡܩܪܘܝܐ ܝܘܚ. ܐܝܬܠܢ ܚܕܟܡܐ ܟܬܒ̈ܐ ܕܟܘܪܘܫ ܒܢܝܡܝܢ، ܕܪܒܝ ܡܝܟܐܝܠ ܡܡܘ، ܪܒܐ ܚܕܟܡܐ ܝܢܐ. ܘܕܐܟܝ ܕܐܡܪܝ ܣܢܝܩܐ ܝܘܚ ܓܘ ܪܘܣܝܐ، ܣܢܝܩܘܬܐ ܕܝܢ ܝܢܐ ܟܬܒ̈ܐ. ܗܕܟܐ ܡܩܪܘܝܐ ܝܘܚ. ܒܚܝܠܐ ܕܐܠܗܐ ܗܘܝ ܠܢ ܐܘܦ ܒܢܝܢܐ ܓܘ ܕܪܬܐ ܕܥܘܡܪܐ ܕܝܢ، ܘܡܨܚ ܬܡܐ ܡܩܪܚ، ܒܠܟܐ ܕܝܠܦܝ ܠܗ ܠܫܢܐ. Problem ܕܝܢ ܝܠܗ ܠܐܟܐ ܠܫܢܐ، ܠܐ ܝܕܥܝ ܠܗ ܠܫܢܐ. ܣܢܝܩܘܬܐ ܕܐܪܡܝܢܝܐ ܝܠܗ ܒܘܫ ܙܘܕܐ ܓܘ ܡܘܕܝ؟ ܓܘ ܟܬܒ̈ܐ ܐܢܝ ܐܝܬܠܗܘܢ. ܓܘ ܪܘܣܝܐ ܟܬܒ̈ܐ ܠܝܬ ܠܘܟܘܢ. ܓܘ ܐܪܡܝܢܝܐ ܡܘ ܐܝܬܠܗ؟ ܡܘ ܒܨܘܪܘܬܐ، ܡܘ ܐܝܬܠܗ ܡܕܪܫܬܐ؟ ܣܢܝܩܘܬܐ ܕܐܢܝ، ܒܨܘܪܘܬܐ ܕܐܢܝ، ܠܝܬܠܗܘܢ. ܡܕܪ̈ܫܝܬܐ ܪܒܐ ܪܒܐ ܬܠܝܚܐ ܝܢܐ، ܪܒܐ، ܒܢܝܢ̈ܐ ܥܬܝܩ̈ܐ، ܦܢܓܪ̈ܐ ܟܠܗ ܫܡܝܛܐ، ܟܠܗ ܓܘܕܢ̈ܐ ܙܠܝܐ، ܩܪܬܐ، ܐܚܪܢܐ ܐܪܡܝܢܝܐ ܝܕܥܝܬܘܢ ܪܒܐ ܚܪܒܐ ܝܠܗ ܘܩܪܬܐ ܝܠܗ، ܣܬܘܐ ܪܒܐ ܩܪܬܐ ܗܘܝܐ ܝܠܗ ܘܠܐ ܝܢܐ ܨܦܝܝ ܡܫܚܘܢܐ ܐܢܝ ܒܢܝܢ̈ܐ. ܠܝܬܠܗܘܢ ܒܠܟܐ ܕcomputer، ܒܠܟܐ ܕܠܝܬܠܗܘܢ، ܡܨܝ ܚܕܟܐ ܬܪܨܝ ܠܗܘܢ ܐܢܝ ܒܢܝܢ̈ܐ ܚܕܟܐ ܚܕܬܐ ܗܘܝ. ܗܕܟܐ ܣܢܝܩܘܝܬ̈ܐ ܙܘܙܢܐܝܬ ܪܒܐ ܝܢܐ ܘܪܒܐ ܟܣܒ ܝܢܐ ܐܢܫ̈ܐ. ܟܬܒ̈ܐ ܐܝܬܠܗܘܢ ܘܪܒܐ ܐܘܡܬܢܝ̈ܐ ܝܢܐ، ܪܒܐ ܪܒܐ. ܡܐܟ ܕܐܪܡܝܢܝܐ ܗܝܟ ܚܕ ܠܐ ܝܢܐ ܚܘܡܝܐ ܓܢܗ ܓܘ ܟܠ ܐܬܪܐ ܕSoviet Union ܬܢܚ ܠܗ، ܕܐܟܝ ܕܐܬܘܪ̈ܝܐ ܕܐܪܡܝܢܝܐ ܠܝܬ. ܐܘܡܬܢܝ̈ܐ ܚܘܡܝܘ ܠܫܢܐ ܘܪܙܐ ܘܪܝܙܐ ܘܟܠ ܡܢܕܝ. ܡܨܚ ܬܢܚ 100% ܚܘܡܝܐ ܝܢܐ ܟܠ ܡܢܕܝ. ܐܚܢܢ ܚܕ ܬܠܝܦܘܢ ܐܝܬܠܢ. ܦܩܕܘܢ ܩܠܘܟܘܢ ܒܐܬܝܐ ܝܠܗ. ܡܝܩܪܐ ܓܘܪܓ، ܫܠܡܐ ܠܘܟ. ܦܚܠܬܐ ܚܒܪܘܟܘܢ ܒܩܛܥܐ ܡܝܘܚܪܬܐ ܓܢܐ. ܕܡ ܐܬܘܪ ܝܘܢ، ܫܠܡܐ ܒܕܪܝܢ ܩܐ ܚܘܪܙܘܟ. ܪܒܐ ܫܦܝܪܐ ܗܡܙܘܡܐ ܝܠܗ ܡܝܩܪܬܐ ܓܢܐ، ܡܕܘܥܐ ܝܠܗ ܟܬܪܐ ܕܐܘܡܬܢ. ܗܘ ܚܒܪܐ ܫܦܝܪܐ ܩܕ ܐܡܝܪܗ، ܠܝܬܢ ܚܕ ܡܪܐ ܦܠܛ ܥܠܢ. ܚܙܝܡܘܢ ܗܪ ܐܢܝ ܩܕ ܐܡܪܢ ܟܬܒ̈ܐ ܠܝܬܠܢ، computer ܠܝܬܠܢ، ܗܝܟ ܫܘܬܐܣܐ ܕܝܢ ܠܐ ܝܠܗ ܒܫܩܠܐ ܐܗܐ ܙܡܝܢܘܬܐ ܒܩܕܠܗ ܩܕ ܐܗܐ ܝܘܠܦܢܐ ܕܠܫܢܢ ܡܪܘܚ ܠܗ. ܬܢܐ ܐܢܐ ܠܐ ܚܘܬܢ ܓܘ politics، ܠܐ ܚܘܬܢ ܓܘ ܕܐܢܝ، ܐܢܐ ܐܗܐ ܣܗܡܐ ܒܫܩܠܢ ܠܗ ܘܐܗܐ ܒܬ ܡܟܡܠܢ ܠܗ. ܐܗܐ ܝܠܗ، ܠܐ ܒܥܝܚ ܚܘܝܕܐ. ܐܗܐ ܝܠܗ ܚܕ، ܐܚܢܢ ܗܘܝ ܠܢ ܚܕ ܪܝܙܐ، ܚܕ ܢܝܫܐ ܕܘܙ ܗܘܝ ܠܢ. ܗܘܝܐ ܒܣܝܡܬܐ ܡܝܩܪܬܐ ܓܢܐ، ܪܒܐ ܫܦܝܪܐ ܡܘܕܝ ܠܗ، ܒܝܬ ܦܬܢ، ܡܕܪܣܢ، ܐܢܐ ܚܙܝܢ ܫܟܠܐ، video ܚܙܝܐ ܠܝ ܩܕ ܕܐܟܝ ܚܝܫܐ ܗܘܐ، ܡܚܙܘܝܐ ܗܘܐ، ܝܥܢܝ 100 ܫܢ̈ܐ ܡܢ ܩܕܡ ܐܕܝܐ ܐܢܝ ܒܝܬ ܦܬܐ ܒܢܝܐ ܝܢܐ، ܗܝ ܥܕܢܬܐ ܙܐ ܒܠܟܐ ܬܠܝܚܐ ܗܘܐ ܓܘ ܦܠܫܐ، ܗܠܐ ܗܪ ܗܕܟ ܦܝܫܐ ܝܢܐ، ܡܝܐ ܠܝܬܢ، ܣܬܘܐ ܠܝܬ ܠܗܘܢ، ܐܝܐ heater ܩܕ ܐܡܨܐ ܡܕܪܣܐ ܡܫܚܢܐ ܠܗ. ܠܝܬ ܠܢ ܚܕ ܫܘܬܐܣܐ ܩܕ ܫܩܠ ܠܗܘܢ ܐܢܝ ܙܡܝܢܘܬܐ ܒܩܕܠܗ، ܥܘܕܪܢܐ ܗܘܝܐ، ܟܘܡܐ ܕܫܡܐ ܡܬܚ ܠܗ. ܐܝܐ ܠܐ ܒܥܝܐ ܚܘܝܕܐ، ܐܝܐ ܒܥܝܐ ܚܕ ܐܢܫܐ ܦܪܡܝܬܐ ܕܚܕ ܡܠܬ ܓܪܓ ܦܪܡܝ ܩܕ ܐܗܐ ܡܢܕܝ ܫܬܐܣܝ ܠܗ ܟܠ ܚܕ، ܒܪܝ ܚܕ ܡܢܕܝ ܩܕ ܟܠ ܚܕ ܐܢܫܐ ܫܩܠ ܠܗ ܘܓܒܘܬܐ ܓܢܗ. ܐܚܢܢ ܐܠܗܐ ܡܢܝܚܘܬ ܠܝܢܐ ܝܥܩܘܒܘܒܐ ܚܕ ܒܢܘܫܗ ܗܘܐ. ܐܬܐ ܠܗ، video ܙܘܪܙ ܠܗ ܡܢ ܐܝܪܢ، ܡܢ ܣܘܪܝܐ، ܡܢ ܠܒܢܢ، ܡܢ ܕܘܟܢ̈ܐ. ܐܢܝ video ܗܪ ܐܕܝܘܡ ܝܘܡܐ ܟܠܗ ܦܪܣ ܚܙܡ ܡܦܠܘܚܐ ܝܢܐ. ܩܡܘ؟ ܐܝܢ ܒܚܕ ܪܝܙܐ، ܒܚܕ ܫܘܦܪܐ ܕܩܪܝܬܐ ܗܘܐ، ܠܝܦܬܐ ܗܘܐ ܐܗܐ ܡܢܕܝ، ܩܐ ܐܘܡܬܗ ܙܚܡܬ ܓܪܫ ܠܗ، ܫܘܠܫ ܠܗ ܚܕ ܡܢܕܝ ܫܘܩܐ ܩܐ ܐܘܡܬܐ. ܐܗܐ ܢܝܫܐ، ܐܗܐ ܚܘܒܐ ܓܘ ܡܠܬ ܕܝܢ ܪܒܐ ܒܨܝܪܬܐ ܝܠܗ. ܗܘܝ ܒܣܝܡ̈ܐ ܝܢܐ ܓܘ ܪܘܣܝܐ ܥܒܕܐ. ܐܚܟܝ ܒܥܝܢ ܗܘܐ ܚܕ ܡܫܬܘܠܓܐ ܡܢ ܒܩܐ ܡܝܩܪܬܐ ܓܢܐ ܩܕ ܐܕܝܐ ܥܠܢܐ ܕܐܝܬ ܕܡܕܢܚܐ ܝܢܐ ܓܘ ܪܘܣܝܐ، ܗܡܙܘܡܐ ܝܢܐ ܡܢ ܦܛܪܝܪܟܐ ܕܥܕܬܐ ܕܐܪܬܘܕܘܟܣܝܐ ܕܐܘܪܘܣܢܝܐ، ܩܐ ܚܕ ܩܪܒܢܬܐ، ܩܐ ܗܝܪ̈ܝܬܐ، ܡܢܕܝܢ̈ܐ ܩܐ ܣܢܝܩܐ ܝܘܚ ܐܚܢܢ ܓܘ ܪܘܣܝܐ. ܗܪ ܐܕܝܐ ܚܕܟܡܐ ܥܠܢܐ ܕܝܢ ܡܢ ܟܢܘܫܝܐ ܕܥܠܢܐ ܝܢܐ ܓܘ ܪܘܣܝܐ، ܩܐ ܕܐܗܐ ܝܗܒܠܬܐ ܫܩܠܬܐ ܩܪܒܢܬܐ ܒܥܕܬܐ ܕܪܘܣܝܐ. ܐܢܝ ممكن ܗܝܪܝ ܩܐ ܕܗܘ ܢܝܫܐ ܩܕ ܕܥܬܝܕ ܡܘܕ ܗܝܪ̈ܝܬܐ، ܡܘܕ ܡܢܕܝܢ̈ܐ ܝܗܒܝ ܩܐ ܗܕܡ̈ܐ ܕܝܢ ܓܘ ܪܘܣܝܐ. ܐܝܢܐ ܬܠܝܬܐ ܝܠܗ ܥܠ ܓܢܢ. ܐܚܢܢ ܡܘ ܓܪܓ ܥܒܕܚ؟ ܓܪܓ ܐܢܝ ܡܢܕܝܢ̈ܐ، ܗܘܝ ܒܣܝܡܐ ܓܘܪܓ، ܐܢܐ ܝܕܥܢ 30 ܫܢ̈ܐ ܫܘܠܐ ܕܝܘܟ ܐܗܐ ܗܘܝܐ ܝܠܗ ܚܘܪܙܘܟ ܗܡܫܐ ܡܪܫܬܐ ܕܐܘܡܬܢ ܝܠܗ. ܐܢܝ ܡܢܕܝܢ̈ܐ ܓܪܓ، ܡܢܝ ܓܪܓ ܝܠܦ ܠܗܘܢ؟ ܐܢܐ ܐܬܢ ܦܪܨܘܦܐܝܬ ܠܐ ܡܨܚ، ܫܘܬܐܣ̈ܐ ܕܝܢ ܓܪܓ ܝܕܥܝ ܠܗܘܢ، ܝܠܦܝ ܠܗܘܢ ܐܢܝ ܡܢܕܝܢ̈ܐ ܩܕ ܟܠ ܚܕ ܫܩܠ ܙܡܝܢܘܬܐ ܕܚܕ ܡܢܕܝ. ܐܢ ܐܕܝܐ ܗܘܝܢܐ ܚܕ ܫܘܬܐܣܐ ܗܘܐ ܠܗ ܩܐ ܓܢܗ ܥܣܟܪ̈ܐ ܙܪܘܙܐ، ܣܪܒܙ̈ܐ، ܗܘ ܐܚܪܢܐ ܙܐ ܗܘܐ ܠܗ ܩܐ ܓܢܗ ܙܪܘܙܐ. ܠܐ ܝܠܗ ܚܕ ܕܐܢܐ ܫܘܬܐܣ̈ܐ ܕܝܢ ܒܫܩܠܐ ܚܕ ܙܡܝܢܘܬܐ ܩܕ ܬܢܐ ܐܢܐ ܐܗܐ ܫܘܠܐ ܒܬ ܥܒܕܢ، ܓܘ ܫܘܠܢ̈ܐ ܐܚܪ̈ܢܐ ܠܐ ܚܘܬܢ، ܐܢ ܐܚܪܢܐ ܗܘ ܫܩܠܝ ܚܕ ܣܗܡܐ ܐܚܪܢܐ. ܗܘܝܬ ܒܣܝܡܬܐ ܩܐ ܕܐܗܐ، ܡܝܩܪܐ ܕܡܬܘ، ܡܢ ܩܕܡ ܐܙܠܬ، ܡܝܩܪܐ ܕܡܬܘ، ܚܕ ܒܘܩܪܐ ܐܝܬ ܠܝ. ܐܚܢܢ ܪܒܐ ܒܚܕܝܐ ܝܘܚ ܩܕ ܕܝܘܟܘܢ ܒܚܙܝܐ ܝܘܚ ܓܘ ܪܘܣܝܐ. ܠܐ ܒܥܝܢ ܥܕܢܘܟܘܢ ܫܩܠܢ، ܚܘܪܙܘܟ ܪܒܐ ܫܦܝܪܐ ܝܠܗ. ܡܝܩܪܐ ܕܡܬܘ. ܒܣܝܡܬܐ ܡܝܩܪܐ ܓܢܐ، ܫܠܡܢ ܩܐ ܟܠܗ ܗܕܡ̈ܐ ܕܝܢ ܓܘ ܟܪܣܢܕܪ ܘܡܘܣܟܘ ܩܐ ܟܠܗ. ܡܝܩܪܐ ܕܡܬܘ، ܚܕ ܒܘܩܪܐ ܐܝܬ ܠܝ ܡܢܘܟ. ܦܩܕ. Federation ܗܘ ܡܫܘܬܐܣ ܠܗ، ܗܘܐ ܠܗ ܬܒܪܢܬܐ ܕܫܘܬܐܣ̈ܐ ܦܪ̈ܝܫܐ ܕܐܬܘܪ̈ܝܐ ܫܘܬܦܘܝܬ̈ܐ. ܐܕܝܐ ܗܘܐ ܠܗ ܡܢܕܪܫ convention ܒܐܬܝܐ. ܡܢܕܪܫ ܒܬ ܐܙܠܚ ܬܡܐ ܒܬ ܡܚܚ ܫܘܝܚܢ̈ܐ، ܡܢܕܪܫ ܬܡܐ ܒܬ ܐܙܠܚ ܒܪܩܕܚ. ܠܐ ܝܠܗ ܘܓܒܘܬܐ ܕfederation ܡܕܥܝܐ ܩܐ ܚܕ ܫܘܬܦܘܬܐ ܕܫܘܠܐ ܕܝܗ ܐܗܐ ܝܠܗ، ܩܐ ܕܗܝ ܫܘܬܦܘܬܐ ܐܚܪܬܐ ܠܐ، ܐܢܐ ܠܐ ܝܘܢ ܣܙܓܘܪܐ ܡܢܘܟ، ܓܘܪܓ. ܠܐ، ܒܩܘܪܐ، ܠܐ ܡܪܐ ܥܒܕܐ ܠܗ، ܡܪܐ ܒܩܘܪܐ ܡܢܘܟ. ܠܐ ܒܚܫܒܐ ܒܨܦܝܝ ܝܢ ܠܐ ܝܠܗ. ܐܕܝܐ ܒܬ ܬܢܢ ܠܘܟ ܩܡܘ. Federation ܝܠܗ ܚܕ ܝܣܘܪܐ ܕܫܘܬܦܘܝܬ̈ܐ. ܫܘܬܦܘܝܬ̈ܐ ܠܐ ܝܢܐ ܟܠܗ ܓܘܫܡܐ ܕܐܘܡܬܐ ܕܝܢ. ܐܢ federation ܗܘܝܐ ܗܘܐ ܡܐܟ ܩܐ ܛܘܦܣܐ ܬܢܚ ܗܘܐ ܗܘ ܚܘܝܕܐ ܬܒܝܠܝܐ ܩܕ ܐܚܢܢ ܒܣܦܪܚ ܗܘܐ ܩܕܡܝܐ ܩܕ ܫܘܬܐܣ ܠܗ 40 ܫܢ̈ܐ ܡܢ ܩܕܡ، 35، 40 ܫܢ̈ܐ ܡܢ ܩܕܡ ܐܕܝܐ، ܢܝܫܘ ܐܗܐ ܗܘܐ ܪܫܢܘܬܐ ܕܟܠܗ ܐܬܘܪ̈ܝܐ ܕܕܘܢܝܐ. ܐܝ ܗܘܝܐ ܗܘܐ ܗܝ. ܐܝܢܐ federation ܐܕܝܐ ܓܘ ܐܡܪܝܟܐ ܕܘܙ ܝܠܗ ܦܠܝܛܬܐ ܝܠܗ ܡܢ ܢܝܫܘ. ܐܝܢܐ ܠܐ ܡܨܐ ܐܝܢ ܐܗܐ ܡܢܕܝ ܥܒܕܐ ܠܗ ܟܘܢ ܫܘܬܦܘܝܬ̈ܗ ܐܕܝܐ ܐܪܒܥܐ ܚܡܫܐ ܕܢܐ، ܚܕ ܕܢܐ ܓܘ ܠܘܣ ܐܢܓܠܣ، ܚܕ ܓܘ ܣܢ ܗܘܙܐ، ܚܕ ܓܘ ܬܘܪܠܢܕ، ܚܕ ܓܘ ܫܝܟܓܘ. ܐܪܒܥܐ ܚܡܫܐ ܕܢܐ، ܐܝܢܐ ܥܠ ܘܪܩܐ 75 ܕܢܐ. ܐܢܝ 75 ܕܢܐ ܬܪܝ ܦܨܘܠܝܬ̈ܐ ܚܕ ܐܠܦ ܒܝܬ ܠܐ ܝܢܐ ܫܩܝܠܐ ܓܘ ܚܝ̈ܐ ܘܠܐ ܫܩܠܝ. ܩܐ ܕܗܘ ܢܝܫܐ ܕܩܕ ܠܙܡ ܝܠܗ ܩܐ ܐܘܡܬܢ ܦܠܚܝ ܠܗ، federation ܠܐ ܝܠܗ ܦܠܚܢܐ. Federation ܐܝܬ ܠܗ ܚܕܟܡܐ ܢܝܫܐ ܕܓܢܗ، ܪܒܐ، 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 ܪܒܐ ܓܢܝܗܝ ܩܛܠܝ ܠܗ، ܚܕ ܙܘܙܐ ܒܓܡܥܝ 10، 20، 30 ܐܠܦ̈ܐ ܕܘܠܪ̈ܐ، ܬܢܝ okay، ܐܢܐ ܒܕܒܚܚ ܠܗܘܢ ܩܐ ܡܣܟܢ̈ܐ ܕܝܢ. ܐܗܐ ܠܐ ܝܠܗ ܚܕ ܢܝܫܐ، ܠܐ ܝܠܗ ܚܕ ܦܨܘܠܬܐ. ܐܟܐ ܥܪ̈ܒܢܐ ܝܠܗ، ܟܠ ܐܢܫܐ، ܟܠ ܐܢܬ ܟܐ ܡܨܝܬ ܡܢ ܐܡܪܝܟܝ̈ܐ ܛܠܒܬ ܠܗܘܢ ܐܗܐ ܫܘܠܐ ܥܒܕܬ ܠܗ. ܐܢܬ ܐܢ ܒܩܪܬ ܐܕܝܐ ܡܢ Federation ܚܘܪܙܐ ܩܐ ܫܢܬܐ ܕܒܐܬܝܐ ܝܠܗ، ܩܐ ܚܕ ܫܢܬܐ ܐܚܪܬܐ، ܡܘܕܝ ܢܝܫܐ ܐܝܬ ܠܗܘܢ، ܡܘܕܝ ܚܘܪܙܐ ܐܝܬ ܠܗܘܢ، ܡܘܕܝ ܒܥܝ ܥܒܕܝ ܩܐ ܚܕ ܫܢܬܐ ܐܚܪܬܐ، ܬܢܝ ܗܠܐ ܠܐ ܝܘܚ ܓܡܝܥܐ، ܠܐ ܝܘܚ ܒܝܕܥܝܐ. ܐܝܕܢ ܚܕ ܐܘܡܬܐ ܠܐ ܗܘܝ ܠܗ ܚܕ ܫܘܬܐܣܐ، ܠܐ ܗܘܝ ܠܗ ܚܕ ܢܝܫܐ، ܚܕ ܚܘܪܙܐ ܩܐ ܒܨܘܪܬܐ 4، 5 ܫܢ̈ܐ، ܐܢܬ ܓܪܓ ܒܟܬ ܩܐ ܕܗܝ ܐܘܡܬܐ، ܩܐ ܕܗܝ ܒܣܝܡܐ ܪܒܐ ܡܝܩܪܐ ܕܡܬܘ، ܡܢܬܐ ܒܛܥܢܐ ܝܘܢ ܪܒܐ ܩܐ ܬܠܝܦܘܢܘܟ، ܒܚܒܪ̈ܢܘܟ ܫܦܝܪ̈ܐ. ܐܢܐ ܪܒܐ ܒܚܕܝܐ ܝܘܢ ܗܡܫܐ ܩܪܢ ܗܡܙܡܢ ܡܢܘܟ. ܪܒܐ ܚܕܘܬܐ، ܒܣܦܪܚ ܒܘܫ ܙܘܕܐ ܡܐ ܥܒܕ ܥܒܘܕܐ ܓܘ ܕܐܗܐ ܚܘܪܙܐ، ܒܣܦܪܚ ܒܘܫ ܙܘܕܐ ܡܢ ܕܝܘܟ ܫܡܥܚ. ܒܣܝܡܐ ܪܒܐ. ܒܣܝܡܐ ܪܒܐ. ܪܡܫܐ ܦܪܝܫܐ. ܚܕ ܡܝܩܪܬܐ ܓܢܐ، ܐܢܬ ܡܘ ܒܚܫܒܬ ܒܗܡܙܡܬܐ ܩܕ ܡܢ ܡܝܩܪܐ ܕܡܬܘ ܝܢܐ؟ ܡܝܩܪܐ ܕܡܬܘ ܒܪܘܢܐ ܕܬܝܡܣܪ ܦܝܠܝܦ، ܩܕ ܓܘ ܐܝܪܢ ܝܗܘܐ. The only general ܕܐܬܘܪܝܐ ܝܗܘܐ ܩܕ ܓܘ ܚܘܟܡܐ ܕܐܝܪܢ ܝܗܘܐ. ܐܝ ܝܠܗ ܒܪܘܢܐ ܕܝܗ ܗܘܝܐ. ܩܠܐ ܒܐܬܝܐ ܝܠܗ ܩܬܘܟܘܢ؟ ܡܝܩܪܐ ܓܘܪܓ، ܚܕܟܐ ܚܪܒ ܠܗ ܩܠܐ، ܠܐ ܝܘܢ ܨܦܝܝ ܒܫܡܥܝܐ ܩܬܘܟܘܢ. ܐܕܝܐ ܕܐܟܝ؟ ܐܕܝܐ ܨܦܝܝ؟ ܨܦܝܝ ܝܠܗ؟ ܗܐ، ܗܐ، ܗܐ. ܡܢ ܗܡܙܡܝܬ̈ܐ ܕܡܬܘ ܡܘ ܫܩܝܠ ܠܘܟܘܢ، ܡܘ ܦܘܪܡܝ ܠܘܟܘܢ، ܡܘ ܒܚܫܒܐ ܝܬܘܢ، ܕܐܟܝ ܦܘܩܕ ܠܘܟܘܢ ܪܫܢܘܬܐ ܒܨܘܪܬܐ ܝܠܗ ܬܡܐ. ܐܝܢ ܡܘܓܒ ܟܡ ܣܐ ܬܡܐ ܒܪܚ ܠܗ، ܩܕ ܠܝܬ ܚܕ ܐܢܫܐ ܡܪܐ ܩܬܘ. ܕܘܙ ܡܪܐ، ܕܘܙ، ܠܝܬ ܚܕ ܐܢܫܐ ܡܪܐ، ܐܚܢܢ ܦܘܠܝܐ ܝܘܚ، ܐܚܢܢ ܟܠܝܦܐ ܝܘܚ، ܥܕܬܐ، ܓܒܐ، ܟܠ ܚܕ ܩܐ ܓܢܗ، ܠܝܬܢ ܚܘܝܕܐ، ܠܝܬ ܦܪܡܝܬܐ ܚܕ ܩܐ ܕܗܘ ܐܚܪܢܐ ܦܪܡܝ، ܟܠܫܝ ܘܦܠܚܝ ܟܠ ܡܘܝܕܠܐ، ܐܝܕܐ ܒܐܝܕܐ. ܐܗܐ ܝܠܗ ܦܪܘܒܠܡܐ ܕܐܘܡܬܐ ܕܝܢ، ܘܐܢܝ ܟܡܐ ܫܢ̈ܐ ܐܗܐ ܦܪܘܒܠܡ ܐܝܬ، ܘܚܕ ܡܪܐ ܓܪܓ ܦܠܛ ܥܠܢ، ܘܐܝܕܗ ܡܚܝ ܠܗ ܘܬܢ ܒܣܡܘܢ ܦܪܘܩܘܢ ܐܚܪܢܐ، ܬܝܡܘܢ ܚܝܕܚ ܘܬܝܡܘܢ ܟܠܢ ܡܘܝܕܠܐ ܚܕ ܡܢܕܝ ܥܒܕܚ. ܗܠ ܕܗܝ ܥܕܢܐ ܕܐܢܝ ܟܠܦܦܐ ܕܚܕ ܒܬ ܗܘܝ، ܐܚܢܢ ܡܚܝ ܠܢ ܕܐ، ܒܩܛܠܝ ܠܢ ܕܐ، ܘܗܡܫܐ ܗܕܟܐ ܥܠܡܐ ܕܝܢ ܒܬ ܗܘܐ ܒܪܟܐ، ܓܘ ܦܠܫܐ، ܓܘ ܟܦܢܘܬܐ، ܗܕܟܐ ܐܗܘܠܬܐ ܕܐܟܝ ܕܐܕܝܐ ܗܘܐ ܠܗܘܢ ܚܕ ܫܢܬܐ ܩܡ ܗܕܝ ܓܘ ܥܝܪܩ، ܐܫܬܐ ܝܪ̈ܚܐ ܩܡ ܗܕܝ ܓܘ ܐܬܪܐ ܕܣܘܪܝܐ، ܗܠ ܕܡ ܥܕܢܐ ܥܠܡܐ ܕܝܢ ܗܕܟܐ ܓܪܓ ܗܘܐ. ܠܐ ܝܘܢ ܒܝܕܥܝܐ ܐܢܐ. ܒܣܡܬܐ، ܐܢܐ ܚܕ ܬܠܝܦܘܢ ܐܚܪܢܐ ܓܘܘܒܚ ܠܗ. ܚܘܝܕܐ ܠܙܡ ܝܠܗ. ܚܕ ܬܠܝܦܘܢ ܐܚܪܢܐ ܓܘܘܒܚ ܠܗ ܚܙܢ. ܦܩܕܘܢ، ܩܠܘܟܘܢ ܒܐܬܝܐ ܝܠܗ. Hello. ܫܠܡܐ ܥܠܘܟܘܢ. ܚܒ ܒܚܫܒܢ ܕܪܢ ܓܘܘܒ ܠܗ. ܚܒ ܡܝܩܪܐ ܢܘܪܝ، ܐܢܬ ܡܘ ܒܚܫܒܬ؟ ܐܢܐ ܒܚܫܒܢ ܗܡܙܡܝܬ̈ܐ ܕܡܬܘ. ܗܠܒܬ ܪܒܐ ܫܦܝܪܐ، ܪܒܐ ܒܣܝܡܐ. ܬܡܡ ܗܕܟܐ ܥܠ ܕܗܘ ܛܦܐ ܕܠܙܡ ܝܗܘܐ ܗܘܡܙܡ ܠܗ. ܐܝܢܐ ܐܢܐ ܒܚܫܒܢ ܕܟܬܘܪ ܣܡܝܪ ܩܕ ܓܘ ܕܐܗܐ ܦܪܣ ܚܙܒܘܟܘܢ ܝܗܘܐ، ܗܘ ܐܡܝܪܗ ܟܡܐ ܐܢܢܩܝܬܐ ܝܠܗ ܠܫܢܐ، ܝܠ ܙܥܘܪ̈ܢ ܐܢܫ̈ܢ ܝܕܥܝܢܝ. ܐܢܐ ܒܚܫܒܢ ܓܢܐ ܩܕ ܐܡܪܐ ܝܠܗ ܟܬܒܐ ܠܝܬ ܠܢ، ܐܗܐ ܚܕ ܝܘܩܪܐ ܪܒܐ، ܪܒܐ ܓܘܪܐ ܠܐ ܝܠܗ. ܐܢܐ ܒܚܫܒܢ ܐܚܢܢ ܓܪܓ ܫܘܬܦܝܬܢ، ܘܐܝܬܢ ܚܕܟܡܐ ܦܪ̈ܨܘܦܐ ܪܒܐ ܒܚܕܘܬܐ، ܐܗܐ ܝܘܩܪܐ ܒܫܩܠܝ ܠܗ ܒܚܕܠܐ، ܐܢܐ ܐܝܬ ܠܝ ܗܝܒܝ، ܘܫܕܪܝ ܠܗ ܩܐ ܕܝܗ ܩܕ ܚܕ ܚܫܐ ܐܢܢܩܝܐ ܡܢܕܝ ܝܠܗ. ܐܚܟܝ ܓܢܐ ܓܪܓ ܡܚܠܝܬܐ ܡܕܥܝܐ ܟܡܐ ܥܕܢܐ ܟܬܒܐ ܒܝܗܒܐ ܝܢܐ ܡܘܕܦܣܠܐ، ܚܕܟܡܐ ܒܘܫ ܪܒܐ ܩܐ ܕܝܢ information ܝܗܒܐ. ܐܚܢܢ ܟܠܫܚ ܩܕ ܐܢܝ ܟܬܒ̈ܐ ܚܕ ܦܣܠܐ ܡܡܛܝܚ ܠܗܘܢ ܥܠ ܪܘܣܝܐ. ܐܬܘܪ̈ܝܐ ܡܘܚܒ̈ܐ، ܐܢ ܬܠܝܦܘܢ ܒܥܝܬܘܢ، ܬܠܝܦܘܢ ܚܡܝ ܡܢ ܠܗ ܩܬܘܟܘܢ، hold ܡܬܒܚ ܩܬܘܟܘܢ، ܩܬܘܟܘܢ ܓܘܘܒܚ. ܚܕ ܬܠܝܦܘܢ ܐܚܪܢܐ ܒܓܘܘܒܚ ܠܗ، ܠܐ ܩܛܝܡܘܢ ܠܗ، ܩܬܘܟܘܢ ܓܘܘܒܚ ܠܗ. ܦܩܕܘܢ، ܩܠܘܟܘܢ ܒܐܬܝܐ ܝܠܗ. ܐܠܘ. ܫܠܡܐ ܥܠܘܟܘܢ. ܐܢܐ ܟܠ ܝܘܡ ܐܡܝܪܐ ܡܚܢ ܬܠܝܦܘܢ، ܐܢܐ ܚܕ ܕܪܝܐ ܥܕܢܐ ܬܠܝܦܘܢ ܚܝܠܐ. Anyway، ܪܫܘܟܘܢ ܛܒܐ، ܪܒܐ، ܪܒܐ ܒܚܕܝܐ ܝܘܢ ܒܫܡܥܬܐ ܕܩܠܐ ܕܓܢܐ ܐܠ ܕܐܗܐ ܦܪܣ ܚܙܒܐ، ܕܡܓܕ ܡܢ ܟܠ ܠܒܗ ܒܚܕ ܦܫܝܛܘܬܐ، ܒܚܕ ܪܒܐ ܨܦܝܝ ܦܘܫܩ ܘܠܬܐ ܕܡܠܬܐ ܕܝܢ ܓܘ ܪܘܣܝܐ ܘܒܐܬܪ̈ܘܬܐ ܣܢܝܕ̈ܐ ܦܪ̈ܝܫܐ ܦܪ̈ܝܫܐ. ܗܪ ܠܐ ܚܫܒܝ ܩܕ ܬܡܐ ܥܠܡܐ ܐܬܪܐ ܓܘܪܐ ܝܠܗ ܥܠܘ ܒܘܪܒܙܐ ܝܠܗ. ܗܝ ܐܗܘܠܬܐ ܕܓܢܐ ܟܢ ܘܠܐ، ܗܪ ܐܝܢ ܓܘ ܐܡܪܝܟܐ ܐܝܬܢ، ܐܝܢ ܓܘ ܪܒܐ ܕܘܟܢ̈ܐ ܐܬܪ̈ܘܬܐ ܐܝܬܠܢ. ܐܝܢܐ ܗܘ ܡܢܕܝ ܕܐܕܝܘܡ ܐܢܐ ܡܢܘܟܘܢ ܒܛܠܒܘܢ، ܡܝܩܪܐ ܓܘܪܓ، ܡܝܩܪܐ ܢܘܪܝܟ، ܓܪܒܝܡܘܢ ܡܝܬܝܡܘܢ scholar ܗܡܝ ܡܠܬ ܡܪܝ ܫܠܝܠܐ. ܡܠܬ ܗܠܐ ܓܘ ܐܗܘܠܬܐ ܦܝܫܐ ܝܠܗ، ܦܠܝܛܐ ܝܠܗ. ܐܕܝܘܡ ܟܘܡܐ، ܚܘܪܐ، ܙܪܕܐ، ܟܠ ܪܫܐ ܝܢܐ ܐܫܟܠܬܐ ܕܗܩܘܝܬ̈ܐ، ܐܝܟ ܚܕ ܒܪܢܫܐ ܐܝܬ ܠܗ ܙܕܩ̈ܐ. ܐܕܝܘܡ ܐܚܢܢ ܐܢ ܙܕܩ̈ܐ ܠܝܬ ܠܗ، ܚܫܚ ܠܐ ܣܦܪܐ ܒܝܗܒܝ ܠܗܘܢ ܩܬܢ. ܐܚܢܢ ܒܦܘܠܚܢܢ ܓܪܓ ܙܕܩ̈ܐ ܫܩܠܚ ܠܗܘܢ. ܐܝܬܠܢ ܙܕܩ̈ܐ، ܐܝܬܠܢ ܗܩܘܝܬ̈ܐ ܩܕ ܐܢܝ ܐܢܫ̈ܐ ܫܩܠܚ ܠܗܘܢ. ܓܪܓ ܥܠܡܐ ܦܐܫ ܠܐ ܒܗܡܙܡܢ̈ܐ ܕܘܣ ܒܘܕ ܡܚܠܝܛܐ، ܒscholar ܐܬܝܢܝ ܠܡܪܝ ܫܠܝܠܐ. ܩܕ ܥܕܢܐ ܥܒܪܐ ܝܠܗ، ܠܐ ܣܦܪܚ ܐܕܝܘܡ ܟܐܦܢ ܨܦܝܝ ܝܠܗ ܓܘ ܐܡܪܝܟܐ، ܟܐܦܢ ܨܦܝܝ ܝܠܗ ܓܘ ܐܘܣܬܪܠܝܐ، ܓܘ ܐܝܪܢ. ܥܕܢܐ ܕܟܢܝ ܩܐ ܝܠ̈ܐ ܕܝܢ، ܩܐ ܢܘܓ̈ܐ ܕܝܢ، ܐܗܘܠ ܚܪܒܐ ܒܬ ܗܘܝܢܝ. ܒܘܬ ܕܐܗܐ ܝܠܗ ܐܚܢܢ ܗܘܝ ܠܢ ܚܕ ܪܫܢܘܬܐ. ܡܠܬܢ ܪܫܐ، ܠܐ ܬܢܚ ܩܕ ܡܠܬܢ ܚܕܟܐ ܝܠܗ، ܠܐ ܡܨܢܝ. ܟܐ ܒܬܠܬܝ ܐܠܦ̈ܐ، ܙܐ ܪܒܐ ܣܒܬ̈ܐ، 30,000 ܒܪܢܫܘܬܐ ܐܝܬܠܗܘܢ، 50 ܒܪܢܫܘܬܐ ܐܝܬܠܗܘܢ، ܐܝܢܐ ܙܕܩ̈ܐ ܪ̈ܫܐ ܝܢܐ ܘܫܩܝܠܐ ܝܢܐ. ܐܚܢܢ ܐܚܟܝ ܓܪܓ ܡܠܬܢ ܡܪܫܚ ܠܗ، ܕܡܓܕ ܐܘܡܬܢ ܦܠܝܛܐ ܝܠܗ. ܠܐ ܝܠܗ ܒܝܕܥܐ ܡܘܕܝ ܙܕܩ̈ܐ ܐܝܬܠܗ، ܡܘܕܝ ܡܢܕܝ ܝܗܒܐ ܝܠܗ. ܗܠܐ ܙܐ ܒܠܝܓܬܐ ܝܠܗ ܓܘ ܪܩܐ، ܘܗܪ ܒܪܩܐ، ܗܪ ܚܕ ܓܘ ܪܫܢ، ܗܪ ܒܪܩܐ، ܚܕ ܣܗܡܐ ܡܢ ܦܢܐ ܡܝܬܐ، ܚܕ ܣܗܡܐ ܡܢ ܚܙܕܘܓܐ. ܐܕܝܘܡ ܥܕܢܐ ܝܠܗ ܩܪܝܡܘܢ scholar ܐܬܝ ܐܗܘܠܬܢ ܡܪܫܝ ܠܗ. ܓܫܩܘܢ ܠܕܐܢܝ TV ܕܝܪܢܝܐ، ܚܙܝܡܘܢ ܡܘܕܝ ܝܠܗ ܥܠܡܐ ܡܪܘܫܘܢܐ. ܚܙܝܡܘܢ ܕܐܟܝ ܥܠܡܐ ܡܪܘܫܘܢܐ. ܠܐ ܝܥܢܝ ܕܝܢ ܚܕ ܐܢܫܐ ܓܘ ܚܕ TV ܗܡܙܡܢܝ، ܐܚܟܝ ܗܘܐ ܠܝ ܓܪܓ ܓܘܪܝ ܓܘܪܝ scholar ܐܬܝ ܗܡܙܡܝ ܒܘܬ ܡܠܬ ܡܪܫܝ ܠܗ، ܡܕܥܝ ܠܗ ܒܘܬ ܗܩܘܝܬ̈ܐ، ܡܕܥܝ ܠܗ ܐܣܢܝܩܘܝܬ̈ܐ، ܡܕܥܝ ܠܗ ܩܕ ܚܝܠܐ ܕܒܘܚܬܐ، ܚܝܠܐ ܕܥܠܡܐ ܟܡܐ ܝܠܗ. ܒܕܗܝ ܐܘܪܚܐ ܟܐ ܡܨܝܬܘܢ ܐܬܝܢ ܓܪܫܝܬܘܢ ܦܘܠܝܛܝܩܐ ܓܘܪܐ، ܐܬܪ̈ܘܬܐ ܓܘܪܐ ܗܝܪܝ ܠܢ. ܐܝܢܐ ܡܢ ܣܒܒ ܠܝܬܠܢ ܗܘ ܫܘܬܐܣܐ، ܡܢ ܣܒܒ ܠܝܬܠܢ ܗܝ ܪܫܢܘܬܐ، ܗܝܟ ܐܢܫܐ ܠܐ ܝܠܗ ܒܚܫܒܐ ܠܢ. ܡܢ ܚܕ ܚܝܪܐ، ܡܢ ܣܒܒ ܠܝܬܠܢ ܗܝܟ ܪܥܩܘܬܐ. ܓܘ ܟܠ ܕܘܟܐ ܟܠ ܐܢܫܐ ܐܝܬܠܗ ܫܡܐ ܡܢ ܫܘܩ ܕܝܢ، ܠܝܬܠܢ ܗܝܟ ܕܘܟܐ ܫܡܐ. ܓܘ ܒܝܬ ܥܡܪ ܕܐܒܗ̈ܬܢ ܫܡܐ ܠܝܬܠܢ، ܐܚܟܝ ܓܘ ܐܦܠܝܟܝܫܢ ܬܫܥܝܬܐ ܝܬܝܒܐ. ܐܝܟ ܒܪܢܫܐ ܠܝܬܠܢ، ܐܢ ܩܛܠܐ ܓܘܪܐ، ܐܢ ܬܠܩܬܐ ܓܘܪܐ، ܣܒܐ ܓܘܪܐ ܝܢ ܗܪ ܓܘ ܒܝܬ ܥܡܪ ܕܐܒܗ̈ܬܢ. ܒܘܬ ܕܐܗܐ ܝܠܗ ܡܝܬܝܡܘܢ scholar، ܛܠܘܒܘܢ ܡܢܗ، ܝܗܒܝ ܠܘܟܘܢ ܥܕܢܐ، ܢܘܢܝܚ ܒܝܗ، ܩܕ ܐܬܝܢܝ ܗܡܙܡܝ ܥܠܡܐ ܡܪܫܝ ܠܗ، ܗܘܝܐ ܠܫܢܐ ܐܢܓܠܝܙܐ ܡܘܦܬܐ ܗܡܙܡܝ ܠܫܢܐ ܐܢܓܠܝܙܐ ܩܕ ܠܐ ܝܢܐ ܒܝܕܥܐ ܠܫܢܐ ܣܘܪܝܝܐ ܢܘܟܪܝܐ ܗܡܙܡܝ. ܒܛܠܒܢ ܡܢܘܟܘܢ ܐܗܐ ܡܢܕܝ ܥܒܘܕܘܢ ܠܗ. ܐܢܐ ܕܟܬܘܪ، ܐܚܬܘܢ ܐܕܝܘܡ ܩܕ ܝܢ ܗܝܪܢܐ، ܡܕܝ ܡܘ ܦܪܨܘܦ، ܐܚܢܢ ܦܪܨܘܦ ܩܕ ܒܝܕܥܝܐ ܡܐ ܝܗܘܐ ܚܕ. ܝܥܢܝ ܦܪܨܘܦ ܩܕ ܐܚܢܢ ܠܐ ܝܘܚ ܒܝܕܥܝܐ. ܐܢ ܐܚܬܘܢ ܗܘܝܬܘܢ ܗܝܪܢܐ ܩܐ ܕܐܗܐ ܚܘܪܙܐ، ܗܘܝܬܘܢ ܡܨܝܢܐ ܡܕܥܝܬܘܢ ܡܐ ܡܝܚ ܠܗ، ܐܚܢܢ ܟܕܚ ܠܗ ܒܐܝܩܪܐ، ܓܢܢ ܙܐ ܒܫܪܐ ܒܘܫ ܙܘܕܐ ܐܗܐ ܫܘܠܐ ܥܒܕܚ ܠܗ. ܐܝܢܐ ܐܚܢܢ ܟܠ ܓܘ ܕܗܘ ܚܝܠܐ ܩܕ ܐܚܢܢ ܐܝܬܠܢ، ܦܪܨܘܦ ܩܕ ܡܘܝܐ ܝܘܚ ܠܐܟܐ، ܡܢܗ ܗܡܙܘܡܐ ܝܘܚ، ܒܡܨܝܬܐ ܕܓܢܢ ܐܗܐ ܡܢܕܝ ܥܒܝܕܐ ܝܘܚ. ܟܣ ܚܕ ܣܥܬ ܦܪܓܐ ܚܘܪܙܐ ܓܘ ܫܒܬܐ ܝܠܗ، ܐܚܢܢ ܓܪܘܒܐ ܝܘܚ ܐܢ ܕܒܨܘܪܬܐ، مثلا ܐܢܐ ܐܕܝܘܡ ܡܝܩܪܐ ܓܢܘ ܡܘܝܐ ܝܘܢ، ܩܡܘܕܝ؟ ܩܕ ܒܝܕܥܝܐ ܝܘܚ ܐܗܘܠܬܐ ܕܪܘܣܝܐ ܡܢ ܐܪܡܢܣܬܢ، ܡܐ ܦܪܝܫܐܝܬ ܓܘ ܐܪܡܢܝܐ، ܟܬܘܢܝܬܐ ܐܝܬܢ. So ܐܝܢܐ ܚܕ scholar ܓܘ ܡܝܚ ܠܗ، ܐܗܐ ܒܠܕܘܬܐ ܒܐܘܡܬܐ ܐܬܘܪܝܬܐ. ܐܣܝ ܐܕܡ، ܢܘܪܟ ܝܠܗ ܗܡܙܘܡܐ. ܒܥܝܢ ܚܙܢ ܬܚܡܢܬܘܟܘܢ ܡܘܕܝ ܝܠܗ ܩܕ ܡܢ ܓܢܐ ܛܠܒܝܬܘܢ، ܒܡܘܕܝ ܦܨܠܐ ܟܐ ܡܨܝ ܚܕ ܪܫܢܘܬܐ ܓܘ ܪܘܣܝܐ ܒܪܝ، ܟܐ ܡܨܝܬܘܢ ܗܝܪܝܬܘܢ ܠܗܘܢ ܒܬܚܡܢܬܐ ܓܒܐ ܩܕ ܓܢܐ ܡܘܢܙܐ ܟܐ ܡܨܐ ܥܠ ܕܐܢܝ ܫܦܠܚܐ ܩܕ ܚܕ ܕܢܐ ܚܕ ܡܪܐ ܗܘܝ ܠܗ، ܡܗܕܝܢܐ ܗܘܝ ܠܗܘܢ ܓܘ ܪܘܣܝܐ. ܡܝܩܪܐ ܢܘܪܟ ܥܙܝܙܝ، ܐܕܝܘܡ ܡܝܬܐ ܕܚܕ ܪܫܢܘܬܐ ܓܘ ܐܬܪܐ ܪܘܝܚܐ ܦܪܝܣܐ ܒܪܬ ܪܘܣܝܐ، ܚܕ ܦܪܟܐ ܐܝܬܠܗ ܟܬܪ̈ܐ، ܐܝܬܠܗ ܟܬܘܢܝܬ̈ܐ. ܐܝܢܐ ܗܝ ܪܫܢܘܬܐ ܢܬܝܢܐ ܓܘ ܕܐܢܝ ܐܬܪ̈ܘܬܐ ܩܕ ܟܫܝܘܬܐ ܥܠܡܐ ܒܘܫ ܙܘܕܐ ܝܠܗ، ܡܐܟ ܐܡܪܝܟܐ، ܡܐܟ ܐܘܣܬܪܠܝܐ، ܡܐܟ ܣܘܝܕܢ، ܡܐܟ ܥܝܪܩ. ܐܢ ܐܢܝ ܕܟܐ ܡܝܬܝ ܪܫܢܘܬܐ، ܐܢܝ ܙܐ ܕܗܘܝ ܗܪ ܛܒܥ ܠܕܐܝܢ، ܗܪ ܡܝܬܝ ܠܗܘܢ ܐܢ ܦܠܢ̈ܐ ܩܕ ܬܡܐ ܡܘܬܝܢܐ، ܡܬܝܢ ܓܘ ܪܘܣܝܐ ܙܐ. ܡܢ ܐܕܝܘܡ ܐܗܐ ܐܩܢܘܡܝܐ ܓܘ ܪܘܣܝܐ ܐܝܬܢ ܟܬܘܢܝܬܐ، ܡܝܬ ܚܕ ܪܫܢܘܬܐ، ܚܕ ܦܪܟܐ ܟܬܘܢ، ܐܢܐ ܒܚܫܒܢ ܗܠܐ ܙܐ ܓܢܗ ܚܠܨܝ ܠܗ ܒܥܘܡܪ̈ܢܐ ܐܝܬܢ ܡܕܢܚܐ ܘܗܘܝ ܠܗܘܢ ܡܘܬܒ̈ܐ، ܫܪ̈ܟܝܢܐ ܗܡܙܡܝ ܡܘܕܪܐ ܚܡܝ ܪܙܐ ܪܙܐ، ܓܢܗ ܝܠܗ ܚܕ ܦܘܠܚܢܐ، ܝܠܗ ܓܢܗ ܚܕ ܡܢ ܕܐܢ ܦܨܘܝܬ̈ܐ ܟܐ ܒܫܩܠܐ. ܒܣܝܡܐ ܪܒܐ ܕܟܬܘܪ ܩܐ ܬܠܝܦܘܢܘܟ، ܪܒܐ ܐܢܐ ܡܢܬܐ ܡܢܬܝ، ܒܬ ܗܘܝܬ ܒܘܫ ܙܘܕܐ ܫܪܝܟܢܐ ܥܡܢܝ، ܒܬ ܗܘܝܬ ܗܝܪܢܐ ܒܬܚܡܢܝܬܘܟ، ܡܝܩܪܬܐ ܓܢܐ، до свидания. ܡܪܐ до свидания. До свидания، ܦܘܫܘܢ ܒܫܝܢܐ. Okay. ܗܡܙܡܢ ܡܢܘܟܘܢ ܡܢܕܪܫ، ܒܣܝܡܐ ܪܒܐ. ܒܣܝܡܐ ܪܒܐ. ܚܝܐ ܓܘܪܓ ܩܡ ܐܬܐ ܕܐܗܐ ܚܘܪܙܐ، ܚܝܐ ܓܢܘܟ. ܒܣܝܡܐ ܪܒܐ، ܒܣܝܡܐ ܪܒܐ. ܟܠܢ ܡܪ ܟܝܪܐ. ܒܣܝܡܐ، ܒܣܝܡܐ. ܦܩܕܘܢ ܩܠܘܟܘܢ ܒܐܬܝܐ ܝܠܗ. Hello. ܡܝܩܪܐ ܓܘܪܓ ܥܙܝܙܐ، ܡܢܕܪܫ ܕܡܬܘܪ ܝܘܢ ܐܢܐ. ܥܙܝܙܝ. ܐܢܐ، ܪܒܐ ܐܝܬܠܢ ܩܕ ܡܛܚ ܥܠ ܕܗܝ ܪܫܢܘܬܐ ܩܕ ܕܐܟܝ ܡܨܚ ܫܬܐܣܚ ܠܗ ܝܐ ܓܡܥܚ، ܐܝܢܐ ܚܕ ܡܚܫܚܬܐ ܐܝܬܠܝ. ܐܢܐ ܒܚܫܒܢ ܗܪ ܐܕܝܐ federation ܟܐ ܡܨܐ ܚܕ ܦܨܘܠܬܐ ܫܩܠܐ ܩܐ ܛܘܦܣܐ، ܪܫܡܐ، ܡܕܝܢܬܐ ܕLos Angeles ܗܘܝܐ ܗܘܝ ܚܬܘ̈ܬܐ ܡܢ ܕܗܝ ܡܬܐ ܕܩܕ ܡܝܩܪܬܐ ܓܢܐ ܡܘܕܥ ܠܗ ܓܘ ܐܪܡܢܣܬܢ، ܡܘܬܒܐ ܕܫܘܬܦܘܬܐ ܕLos Angeles ܗܝܪܐ ܟܠ ܣܢܝܩܘܝܬ̈ܐ ܕܗܝ ܡܬܐ ܓܘ ܐܪܡܝܢܝܐ. ܝܐ San Jose ܗܘܝܐ ܚܕܬܐ ܩܐ Krasnodar ܓܘ ܪܘܣܝܐ، ܩܕ ܕܐܟܝ ܗܝܪܝ ܣܢܝܩܘܝܬ̈ܐ ܕܐܢܫ̈ܐ ܥܠܡܐ ܕܝܢ ܓܘ Krasnodar ܡܘ ܣܢܝܩܐ ܝܢܐ، ܫܘܬܦܘܬܐ ܕSan Jose، ܫܘܢ ܠܝܬܠܢ ܡܘܬܒܐ، ܠܝܬܠܢ ܪܫܢܘܬܐ، ܐܝܢܐ ܐܗܐ ܦܨܘܠܬܐ ܟܐ ܡܨܚ ܫܩܠܚ ܩܐ ܫܘܪܝܐ، ܩܕ ܗܝܪܚ ܩܐ ܕܐܢܝ، ܐܢܝ ܡܕܝܢܬ̈ܐ ܟܐ ܡܨܚ ܦܠܛܚ ܠܗܘܢ، ܗܝ ܥܕܢܬܐ ܐܗܐ federation، ܫܘܬܦܘܝܬ̈ܐ ܚܕ ܘܓܒܘܬܐ ܒܬ ܗܘܝ ܠܗܘܢ ܩܕ ܦܠܚܝ ܥܠܘܗ. ܐܢܐ ܥܠ ܒܠܝ ܝܠܗ ܟܡܐ ܫܢ̈ܐ ܡܢ ܩܕܡ ܐܕܝܐ، ܫܘܬܦܘܬܐ ܕSan Jose ܚܕ ܚܘܪܙܐ ܐܝܬ ܗܘܐ ܠܗܘܢ ܟܐ ܗܝܪܝ ܗܘܘ ܩܐ ܝܠ̈ܐ ܓܝܠ̈ܐ ܩܕ ܐܙܠܝ ܗܘܘ ܡܐܟ scholarship ܩܐ university. ܐܝ ܒܚܫܒܢ ܟܠܝ ܠܗ ܫܘܢ ܚܕܟܡܐ ܥܕܢܐ، ܚܕܟܡܐ ܐܣܟܘܠܝ̈ܐ ܗܘܘ. ܐܝܢܐ ܐܗܐ ܫܘܠܐ ܐܢ ܥܒܕܝ ܠܗ ܐܝܟ ܬܪܝ ܚܬܘ̈ܬܐ ܩܐ ܛܘܦܣܐ، San Jose ܫܩܠܐ ܙܡܢܘܬܐ ܕܡܕܝܢܬܐ ܕKrasnodar، ܗܝܪܐ ܩܐ ܣܢܝܩܘܝܬ̈ܐ ܕܬܡܐ، ܗܝ ܥܕܢܬܐ ܫܘܬܦܘܬܐ ܕSan Jose ܒܘܫ ܛܘܝܐ ܥܒܕܬܐ ܩܕ ܚܕ ܦܨܘܠܬܐ ܒܫܩܠܐ ܩܐ ܒܢܝ̈ ܐܘܡܬܢ ܚܕ ܫܘܠܐ ܥܒܕܢܐ. ܐܢ ܐܗܐ ܗܘܝܐ ܪܘܝܚܬܐ ܓܘ ܟܠ ܗܢܐ federation ܐܡܪܝܟܐ، ܟܠ ܫܘܬܦܘܝܬ̈ܐ ܡܕܝܢܬ̈ܐ ܗܘܝ ܥܒܘܕܐ ܩܐ ܕܐܗܐ ܡܢܕܝ، ܗܝ ܥܕܢܬܐ ܒܝܕܥܚ ܐܢ ܫܘܬܦܘܝܬ̈ܐ ܒܘܫ ܨܦܝܝ ܦܠܚܢܐ ܝܢܐ، ܒܘܫ ܗܝܘܪܐ ܝܢܐ ܩܐ ܡܕܝܢܬܐ ܕܚܬܘ̈ܬܐ ܩܕ ܫܡܗ ܡܬܚ ܠܗ، ܘܡܢ ܐܬܪ̈ܘܬܐ ܐܚܪ̈ܢܐ ܟܐ ܡܨܝ ܛܠܒܝ، ܗܝ ܥܕܢܬܐ ܒܝܠܦܚ ܩܕ ܕܐܟܝ ܡܨܚ ܗܝܪܚ ܚܕ ܐܘܕܠܐ، ܕܐܟܝ ܒܪܚ ܠܗ ܗܝ ܪܫܢܘܬܐ ܩܕ ܐܢܝ ܣܢܝܩܘܝܬ̈ܢ ܐܝܟ ܚܕ ܚܘܟܡܐ ܡܨܚ ܡܘܪܚ ܠܗܘܢ ܩܕ ܗܝܪܚ ܩܐ ܚܕ ܐܘܕܠܐ. ܠܐ ܒܥܝܢ ܥܕܢܘܟܘܢ ܫܩܠܢ. ܒܣܝܡܐ ܪܒܐ. ܐܚܪ̈ܢܐ ܙܐ ܗܡܙܡܝ ܠܗ ܐܚܟܝ ܐܚܢܢ. ܒܣܝܡܐ ܪܒܐ ܒܫܝܢܐ. ܚܘܒ، ܓܢܐ، ܬܐ ܚܕܟܡܐ ܗܡܙܡܚ ܡܢܕܝܢ̈ܐ ܐܚܪ̈ܢܐ ܩܕ ܓܘ ܠܒܚ ܝܢܐ ܒܥܝܬ ܬܢܝܢ ܬܘܢ ܓܘ ܐܕܝܘܡ ܝܘܡܐ. ܐܢܐ ܡܢ ܒܣܡܐ ܠܘܟ ܚܕܟܡܐ ܕܐܟܝ ܩܕ ܬܠܝܦܘܢ ܠܐ ܥܒܕܘܢ، ܐܢܐ ܡܨܢ ܓܢܐ ܚܒܪܐ ܦܪܩܐ ܠܗܘܢ. ܗܘ ܡܢܕܝ ܓܘ ܠܒܚ ܒܥܝܬ ܬܢܝܬ ܗܘܐ ܠܗ، ܒܚܫܒܬܐ ܒܬ ܗܘܝ ܗܝܪܢܬܐ ܩܐ ܒܢܝ̈ ܐܘܡܬܐ ܕܝܢ ܬܡܐ. ܐܕܝ ܛܠܒܬܐ ܡܘ، ܒܥܘܬܐ ܡܘ ܝܠܗ؟ ܒܥܘܬܝ، ܡܢ ܩܕܡܝܬܐ ܡܝܩܪܐ ܓܘܪܓ ܐܝܬ ܠܝ ܐܝܩܪܐ ܩܐ ܕܐܗܐ ܫܘܠܐ ܕܥܒܕܘܬܘܢ، ܗܘܝܬܘܢ ܒܣܝܡ̈ܐ ܩܕ ܐܕܝܘܡ ܝܗܒܐ ܠܘܟܘܢ ܐܗܐ ܦܪܣܬ ܩܬܝ ܗܕܟܐ ܬܦܩܢ ܗܘܐ ܥܡܘܟܘܢ، ܗܡܙܡܢ ܗܘܐ ܥܡܘܟܘܢ، ܘܗܡܙܡܢ ܗܘܐ ܥܡ ܦܪ̈ܝܫܐ ܒܢܝ̈ ܐܘܡܬܐ ܕܝܢ ܩܕ ܐܕܝܐ ܡܚܒܘܪܐ ܝܢܐ ܩܬܘܟܘܢ. ܗܘܝ ܒܣܝܡ̈ܐ ܐܘܦ ܐܢܝ، ܐܝܬ ܠܝ ܐܝܩܪܐ ܒܟܠܘܟܘܢ. ܐܚܟܝ ܐܢܐ ܒܥܝܢ ܛܠܒܢ ܡܢ ܟܠ ܒܢܝ̈ ܐܘܡܬܢ ܩܕ ܐܕܝܐ ܩܬܢ ܒܚܙܝܐ ܝܢܐ ܘܒܫܡܥܐ ܝܢܐ، ܐܚܢܢ ܚܝܕܚ، ܗܘܚ ܚܕ، ܐܚܢܢ ܚܕ ܐܘܡܬܐ ܝܘܚ، ܠܐ ܦܪܫܘܢܝܐ ܡܘܕܝ ܥܕܬܐ ܝܢܐ، ܡܘܕܝ ܓܒܐ ܝܢܐ، ܡܘܕܝ ܠܙܐ ܝܢܐ، ܓܪܓ ܓܫܩܚ ܥܠ ܕܐܢܝ ܦܪܫܘܢܝܐ ܕܩܕ ܐܚܢܢ ܐܝܬܠܢ، ܐܢܝ ܠܐ ܝܢܐ problem. ܐܢ ܐܚܢܢ ܚܝܕܚ ܘܐܚܢܢ ܒܬ ܡܫܚ ܩܕ ܐܟܐ ܡܢ ܥܕܬܐ ܕܟܠܕܝܐ ܝܠܗ، ܐܗܐ ܡܢ ܥܕܬܐ ܕܡܕܢܚܐ ܝܠܗ، ܘܐܚܪܢܐ ܠܐ ܡܕܡܢܝ ܝܠܗ. ܚܕ ܐܘܡܬܐ ܝܘܚ، ܐܝܕܐ ܒܐܝܕܐ ܕܒܩܚ، ܗܘܚ ܡܘܝܕܠ، ܐܕܝܐ ܐܘܪܚܐ ܕinternet، ܐܠܗܐ ܢܛܪ ܦܠܛܢܐ ܕܐܗܐ internet ܗܡܫܐ ܡܪܐ ܝܘܢ، ܘܦܠܛܢܐ ܕܐܗܐ Skype. ܐܝܬܠܢ ܝܣܘܪܐ ܘܝܗܒܠܬܐ ܫܩܠܬܐ ܓܘ ܟܠ ܬܒܝܠ، ܡܢ ܦܪ̈ܝܫܐ ܦܪ̈ܝܫܐ ܐܬܪ̈ܘܬܐ ܡܢ ܒܢܝ̈ ܐܘܡܬܢ. ܘܟܡܐ ܕܙܘܕܐ ܗܘܝ ܠܢ ܐܗܐ ܝܣܘܪܐ، ܗܘܝ ܠܢ ܐܗܐ ܝܗܒܠܬܐ ܘܫܩܠܬܐ ܘܚܫܬܐ ܘܐܬܝܬܐ، ܐܚܢܢ ܠܐ ܬܠܩܚ. ܒܐܠܦ̈ܐ ܫܢ̈ܐ ܠܐ ܝܘܚ ܬܠܝܩܐ، ܘܐܕܝܐ ܐܢ ܚܝܕܚ، ܒܬ ܦܝܫܚ ܘܒܘܫ ܨܦܝܝ ܒܬ ܗܘܝܐ، ܘܒܠܟܐ ܕܡܨܚ ܚܕ ܡܢܕܝ ܥܒܕܚ ܩܕ ܗܘܝ ܠܢ ܚܕ ܫܘܦܐ ܥܠ ܦܬܐ ܕܕܘܢܝܐ. ܟܬܒ̈ܐ ܩܐ ܟܪܣܢܕܪܝܐ، ܩܐ ܕܝܘ ܡܕܝܢܬܐ ܕܝܘܟܘܢ. ܒܚܫܒܐ ܝܬܘܢ ܡܘ ܟܬܒ̈ܐ ܩܐ ܕܝܘܟܘܢ ܠܐ ܚܕ ܪܝܙܐ ܩܬܢ ܝܗܒܝܬܘܢ، ܚܕ ܣܕܪܐ ܕܟܬܒ̈ܐ ܩܬܢ ܫܕܪܝܬܘܢ. ܡܢ ܬܘܟܘܢ ܛܥܢܢܐ ܐܢܐ ܡܢ ܡܝܩܪ ܒܝܬ ܒܒܐ ܫܪܘܚ ܐܘܐ ܐܙܓܬܐ ܕܝܘܟܘܢ ܠܐܟܐ ܐܙܠ ܒܬܪ ܕܐܢܝ ܟܬܒ̈ܐ ܩܬܘܟܘܢ ܡܝܬܚ ܠܗܘܢ. ܐܢܐ ܒܫܚܢ ܙܡܢܘܬܐ ܐܗܐ ܫܘܠܐ ܥܒܝܕܘܢ ܚܕ ܓܗܐ ܡܢ ܣܢ ܗܘܙܐ ܫܘܕܪܝ computer ܩܐ ܐܪܡܝܢܝܐ. ܐܣܦ ܡܢܕܪܫ ܡܢܕܝ ܒܬ ܥܒܕܢ ܓܢܝ ܡܢ ܚܒܪ̈ܘܬܝ ܡܘܝܕܐ ܒܓܡܥܚܢ ܒܫܩܠܚܢ computer ܩܕ ܠܙܡ ܝܠܗ ܗܡܙܡܬܐ ܗܘܝܐ ܠܗ ܡܢ ܐܪܡܝܢܝܐ، ܡܢ ܬܓܒܪܢܬܐ ܕܡܕܪܫܬܐ ܬܡܐ، ܚܫܒܬܝ ܒܐܬܝܐ ܝܠܗ ܬܪܝ ܫܒܬ̈ܐ ܐܚܪ̈ܢܐ ܟܘ ܡܢܕܝ ܝܠܗ ܥܕܢܐ ܒSkype ܐܬ ܝܥܢܝ ܚܙܚ ܡܘܕܝ ܡܢܕܝܢ̈ܐ ܟܡܐ ܕܐܢ ܡܘܕܝ ܡܢܕܝܢ̈ܐ ܠܙܡ ܝܠܗ. ܐܬ ܡܢܕܝܢ̈ܐ ܙܡܢܘܬܐ ܫܩܠܚ ܒܓܕܢܢ ܫܪܫ ܚܕ ܡܢܕܝ ܥܒܕܚ. ܩܡܘ ܠܐ؟ ܗܘܝܬܘܢ ܪܒܐ ܒܣܝܡܐ، ܗܘܝܬܘܢ ܒܣܝܡܐ ܩܐ ܚܘܒܘܟܘܢ، ܩܐ ܐܘܡܬܢܝܘܬܘܟܘܢ، ܕܡܓܕ ܐܝܬܠܢ ܐܝܩܪܐ. ܒܬ ܗܡܙܡܚ ܘܐܪܡܝܢܝܐ، ܐܢܐ ܡܢ ܡܕܒܪܢܬܐ ܕܡܕܪܫܬܐ ܒܬ ܗܡܙܡܢ، ܘܡܬܐ ܕܕܘܓܘܢ ܘܡܬܐ ܕܐܪܙܢܝ، ܡܕܥܢܘܢ ܩܬܘܟܘܢ، ܐܚܬܘܢ ܗܡܙܡܝܬܘܢ ܥܡܝܗܝ، ܘܒܠܟܐ ܕܟܘܡ ܕܥܒܕܝܬܘܢ ܗܝܪܬܐ ܩܬܝܗܝ، ܐܢܐ ܒܚܫܒܢ ܐܢܝ ܪܒܐ ܒܬ ܚܕܝ، ܐܘܦ ܐܚܢܢ ܒܘܬ ܟܬܒ̈ܐ ܒܗܡܙܡܚ، ܬܚܡܢܚ ܠܐܟܐ ܝܕܥܚ ܚܙܚ ܡܘ ܐܝܬܠܢ، ܡܘ ܠܝܬܠܢ، ܣܢܝܩܘܝܬܢ ܟܡܐ ܝܠܗ، ܘܡܕܥܚ ܠܘܟܘܢ. ܗܘܝܬܘܢ ܪܒܐ ܒܣܝܡܐ ܩܐ ܕܐܗܐ ܚܘܒܘܟܘܢ. ܠܐ، ܗܠܐ ܡܢܚ ܫܘܠܐ ܐܝܬܠܢ، ܐܝܟܐ ܒܪܚܫܬ؟ ܠܐ، ܠܐ ܒܪܚܫܐ. ܚܕ ܡܝܩܪܐ ܢܘܪ، ܚܕ ܒܘܩܪܐ ܐܚܪܢܐ ܠܝܬܠܗܘܢ؟ ܗܡܢ ܠܐ، ܐܚܟܝ ܒܥܝܢ ܩܐ ܡܝܩܪܬܐ ܓܢܐ ܬܢܢ ܒܗܝܒܝ ܠܐ ܝܥܢܝ، ܗܪ ܗܕܟ ܕܦܠܚܬܐ ܝܠܗ ܡܢܕܪܫ ܦܠܚܐ ܩܫܝܐ، ܟܠܫܐ ܩܕ ܓܡܥܐ ܚܕ ܟܘܡܝܬܐ ܫܬܐܣܐ، ܐܢ ܠܝܬܢ، ܐܢܐ ܒܚܫܒܢ ܪܒܐ ܨܦܝܝ ܡܗܕܝܢܬܐ ܓܢܟܝ ܟܡ ܡܨܝܬ ܗܘܝܬܢ، ܘܚܕܟܡܐ ܦܪܘܓܪܡܐ ܒܪܝܬ ܩܕ ܐܘܡܬܐ ܕܐܬܘܪ ܓܘ ܪܘܣܝܐ ܫܩܠܐ ܚܕ ܝܘܠܦܢܐ، ܘܗܕܐ ܝܠܗ ܐܚܟܝ ܐܗܐ ܐܘܪܚܐ ܝܠܗ ܟܡ ܡܨܐ ܫܪܝܬܐ ܐܢܬ ܫܪܝܬ ܠܗ، ܐܝܬ ܗܡܘܢܐ ܝܘܢ ܩܕ ܪܒܐ ܫܦܝܪܬܐ ܒܬ ܡܢܬܝܬ. ܗܠܐ ܩܠܘܟܘܢ ܫܡܥ ܠܗ، ܗܘܝܬܘܢ ܒܣܝܡܐ. ܡܪܚܫܝܬܘܢ ܒܐܪܡܝܢܝܐ ܩܐ ܐܢ 100 ܫܢ̈ܐ ܕܦܪܡܐ ܕܐܬܘܪ̈ܝܐ. ܡܘ ܬܡܐ ܚܙܐ ܠܘܟܘܢ، ܕܐܟܝ ܚܙܝܐ ܠܘܟܘܢ ܩܕ ܐܪܡܝܢܝܐ ܒܬܪ 100 ܫܢ̈ܐ ܐܬܐ ܠܗ ܩܘܒܠ ܠܗ ܩܕ ܐܬܘܪ̈ܝܐ ܙܐ ܡܢܝܗܝ ܦܝܫܐ ܝܢܐ ܦܪܝܡܐ؟ ܕܐܟܝ ܐܚܬܘܢ ܐܗܐ ܡܢܕܝ ܚܙܐ ܠܘܟܘܢ، ܡܘ ܒܚܫܒܐ ܝܬܘܢ؟ ܚܕ ܬܚܡܢܬܘܟܘܢ ܬܡܐ ܡܘ ܚܙܝܐ، ܕܐܟܝ ܚܙܝܐ ܠܘܟܘܢ؟ ܡܢ ܩܕܡܝܬܐ ܗܘܝ ܒܣܝܡܐ ܐܬܪܐ ܕܐܪܡܝܢܝܐ ܘܚܘܟܡܐ ܘܟܠ، ܘܗܘܝ ܒܣܝܡܐ ܐܬܘܪ̈ܝܐ ܕܝܢ ܩܕ ܐܗܐ ܒܘܩܪܐ ܬܡܐ ܐܢܝ ܟܡܐ ܫܢ̈ܐ ܗܪ ܡܘܪܡܘܒܐ ܘܐܫܝܬܐ ܚܕܟܡܐ ܓܗ̈ܐ ܗܘܝܢܐ ܓܡܥܝܬ̈ܐ ܬܡܐ ܓܘ ܫܘܠܛܢܐ ܕܡܕܝܢܬܐ ܕܝܪܝܘܢ، ܘܗܡܫܐ ܟܠܫܢܐ ܩܕ ܐܪܡܝܢܝܐ ܒܩܒܠܐ ܠܗ ܐܗܐ ܩܛܠ ܥܡܐ ܕܐܬܘܪ̈ܝܐ، ܘܐܫܝܬܐ ܦܝܫܠܗ ܩܒܠܬܐ، ܩܘܒܠܐ ܠܗܘܢ، ܘܟܠ ܕܘܟܐ ܗܘܐ ܠܗܘܢ ܗܡܙܘܡܐ ܘܬܢܘܝܐ ܐܣܘܪܝ، ܐܣܘܪܝ، ܓܘ ܟܠ ܓܡܥܝܬ̈ܐ ܕܩܕ ܐܝܬ ܗܘܐ ܒܬܠܒܝܙܝܘܢ ܕܐܪܡܝܢܝܐ، ܩܘܒܠ ܠܗܘܢ ܘܐܡܝܪܗܘܢ ܩܕ ܐܚܢܢ ܪܙܝ ܝܘܚ ܘܗܘܝ ܒܣܝܡܐ ܐܢܝ ܟܡܐ ܫܢ̈ܐ ܚܘܟܡܐ ܕܐܪܡܝܢܝܐ ܗܝܘܪܐ ܝܠܗ ܩܐ ܣܘܪ̈ܝܐ ܐܡܘܬ̈ܐ ܕܒܚܝܐ ܝܢܐ ܓܘ ܐܬܪܐ، ܬܡܐ ܐܝܬ ܝܘܢܝ̈ܐ، ܐܪ̈ܡܢܝܐ ܘܩܘܪ̈ܕܝܐ ܘܝܙܕܝ̈ܐ ܘܦܪ̈ܝܫܐ ܦܪ̈ܝܫܐ ܡܠܬ̈ܐ ܐܝܬܢ ܓܘ ܐܪܡܝܢܝܐ، ܩܐ ܟܠ ܝܗܒܢܐ ܦܣܣܐ ܩܐ ܡܩܪܝܬܐ ܕܠܫܢܐ، ܐܝܬܠܗܘܢ ܫܘܬܦܘܝܬ̈ܐ ܟܠ، ܘܐܚܢܢ ܐܝܬܠܢ ܬܡܐ ܩܝܡܬܐ ܩܐ ܣܗܕ̈ܐ ܐܬܘܪ̈ܝܐ ܓܘ ცენტრ ܕܡܕܝܢܬܐ ܕܝܪܝܘܢ، ܝܗܒܢܐ ܚܕ ܫܘܦܐ ܪܒܐ ܣܘܕܢܬܐ، ܝܠܗ ܦܪܟ، ܪܒܐ ܫܦܝܪܬܐ ܫܘܦܐ ܝܠܗ، ܘܬܡܐ ܝܗܒܢܐ، ܐܪܥܐ ܝܗܒܢܐ ܩܐ ܐܬܘܪ̈ܝܐ ܩܕ ܡܬܝ ܠܗ ܩܝܡܬܐ ܩܐ ܣܗܕ̈ܐ، ܘܐܬܐ ܕܝܢ ܪܦܪܘܦܐ ܝܠܗ ܒܦܠܓܐ ܕܡܕܝܢܬܐ ܕܝܪܝܘܢ، ܘܡܝܩܪܐ ܐܪܣܢ ܡܝܟܐܝܠܘܦ، ܡܕܒܪܢܐ ܕܫܘܬܦܘܬܐ ܕܐܬܘܪ̈ܝܐ ܕܐܪܡܝܢܝܐ، ܥܡ ܕܐܢ ܓܡܝܥܚ ܗܘܐ ܟܠܢ ܬܡܐ، ܟܦܝܫܚ ܗܘܐ ܘܓܘ ܡܕܝܢܬܐ ܕܝܪܝܘܢ ܟܣ ܕܗܝ ܩܝܡܬܐ، ܡܘܟܦ ܠܢ ܪܫܐ، ܡܘܬܝ ܠܢ ܘܪܕܐ، ܘܡܝܩܪܐ ܐܪܣܢ ܐܡܝܪܗ ܩܕ ܕܘܠܗ ܐܬܐ ܕܝܢ ܠܐܟܐ ܪܦܪܘܦܐ، ܓܘ ܗܝܟ ܚܕ ܚܘܟܡܐ، ܓܘ ܗܝܟ ܚܕ ܐܬܪܐ، ܗܝܟ ܚܕ ܪܫ ܡܕܝܢܬܐ ܕܐܬܪܐ، ܐܬܐ ܕܝܢ ܗܕܟܐ ܠܐ ܝܠܗ ܪܦܪܘܦܐ ܕܐܟܝ ܓܘ ܡܕܝܢܬܐ ܕܝܪܝܘܢ. ܗܘܝ ܒܣܝܡܐ ܩܐ ܕܐܗܐ ܫܘܠܐ ܕܥܒܝܕܘܢ ܝܢܐ، ܕܡܓܕ ܐܝܬܠܢ ܐܝܩܪܐ. ܡܝܩܪܐ ܓܝܢܐ، ܐܬ ܡܘܕܝ ܣܢܝܩܘܬܐ ܐܝܬܠܟܝ ܩܕ ܡܨܬ ܡܢ ܬܡܐ directly ܐܬܝܬ، ܐܢ ܟܐ ܡܨܚ ܡܪܝܙܚ ܠܗ ܩܕ ܐܬ ܚܘܪܙܐ ܕܝܟܝ ܡܢ ܬܡܐ ܫܕܪܬ directly ܩܐ ܐܬܝܢܝ، ܐܢ ܚܕ ܣܗܡܐ ܚܘܪܙܐ ܡܠܝܬ upload ܕܐܬ ܩܐ ܕܝܢ، ܐܚܢܢ ܟܠ ܫܒܬܐ ܚܕ ܣܗܡܐ ܡܢ ܚܘܪܙܐ ܕܝܟܝ ܩܕ ܝܠܗ internet ܒܪܚܫܐ ܝܠܗ، ܡܢ ܥܒܘܕܐ ܩܕ ܬܡܐ ܐܝܬܠܘܟܘܢ، ܩܬܢ ܫܕܪܝܬܘܢ. ܐܝܩܪܐ ܒܬ ܗܘܐ ܩܬܢ ܐܢ ܡܬܝܬܘܢ ܚܘܪܙܐ ܕܝܢ، ܐܢ ܫܩܠܝܬܘܢ ܚܘܪܙܐ ܕܝܢ، ܪܒܐ ܒܬ ܚܕܝܢ ܘܪܒܐ ܒܬ ܚܕܝ ܟܠ ܥܒܘܕ̈ܐ ܘܣܢܕܢ̈ܐ ܕܐܗܐ website ܗܓܝܢܐ ܐܬܘܪܝܐ، ܕܡܓܕ ܥܡܕܢ ܒܥܝܬܘܢ، ܡܘܕܝ ܒܥܝܬܘܢ، ܒܘܬ ܡܘܕܝ ܒܥܝܬܘܢ ܗܡܙܡܚ، ܐܢܐ ܒܬ ܫܕܪܢ ܩܬܘܟܘܢ ܚܘܪܙܐ. ܐܚܪܢܐ ܐܝܢ ܒܓܕܠܐ ܕܝܘܟܘܢ ܝܠܗ. ܬܝܡܘܢ ܡܘ ܒܥܝܬܘܢ، ܡܘ ܥܒܘܕܝܬ̈ܐ ܬܡܐ، ܡܢ ܐܪܡܢܝܐ، ܡܢ ܕܘܟܢ̈ܐ ܐܚܪ̈ܢܐ ܩܕ ܐܝܬܠܘܟܘܢ، ܚܕ ܣܗܡܐ ܫܩܘܠܘܢ ܓܘ ܕܐܗܐ ܚܘܪܙܐ. ܩܕ 10 ܕܩܝܩ̈ܐ، ܒܠ 5 ܠ10 ܕܩܝܩ̈ܐ، ܚܒܪ̈ܢܐ ܩܕ ܩܘܡܘܢ ܬܡܐ، ܡܢܕܝܢ̈ܐ ܩܕ ܩܘܡܘܢ ܝܢܐ، ܩܬܢ ܫܕܪܝܬܘܢ. ܐܢܐ ܩܬܘܟܘܢ link ܫܕܪܢ ܡܢ ܬܡܐ upload ܕܝܬܘܢ ܠܗ، ܗܠ ܡܨܚ ܒܚܝܠܐ ܕܐܠܗܐ ܐܗܐ ܡܢܕܝ ܥܒܕܚ ܠܗ. ܪܒܐ ܨܦܝܝ، ܐܝܩܪܐ ܒܬ ܗܘܐ ܩܬܝ ܕܡܓܕ ܪܒܐ ܒܬ ܚܕܝܢ، ܘܠܐ ܐܢܐ ܘܟܠ ܗܝܪܢ̈ܐ ܘܣܢܕܢ̈ܐ ܕ website ܘܟܠ ܐܬܘܪ̈ܝܐ ܕܪܘܣܝܐ ܪܒܐ ܒܬ ܚܕܝ ܐܢ ܗܘܝ ܠܘܟܘܢ ܚܘܪܙܐ ܒܘܬ ܕܝܢ. ܐܡܐ ܩܝܡܐ، ܟܠ ܢܝܫܐ ܕܐܗܐ ܚܘܪܙܐ ܓܘ ܟܠ ܕܘ ܬܒܝܠ ܦܪܣܐ ܝܠܗ. ܠܐ ܝܠܗ ܐܚܟܝ ܓܘ ܟܠܝܦܘܪܢܝܐ، ܠܐ ܝܠܗ ܓܘ ܐܡܪܝܟܐ، ܠܐ ܝܠܗ ܓܘ ܟܢܕܐ. ܓܘ ܐܝܪܢ ܝܠܗ، ܓܘ ܒܓܕܕ ܝܠܗ، ܓܘ ܣܘܪܝܐ ܝܠܗ، ܓܘ ܠܒܢܢ ܝܠܗ، ܓܘ ܐܦܪܝܩܐ ܝܠܗ، ܓܘ ܟܠ ܝܘܪܘܦ ܝܠܗ. ܐܗܐ ܓܢܗ ܒܐܬܝܐ ܝܠܗ ܥܕܢܐ ܩܕ ܡܨܚ ܡܕܥܚ. ܐܕܝܐ ܐܚܬܘܢ ܦܘܩܕ ܐܬܐ ܠܘܟܘܢ ܓܘ ܚܕ ܚܘܪܙܐ، ܚܙܐ ܠܘܟܘܢ ܐܢܫ̈ܐ ܐܬܐ ܠܗܘܢ ܒܥܝ ܗܝܪܝ، ܬܚܡܢܝܬ̈ܐ ܙܐ ܡܩܪܘܒܐ ܝܢܐ. ܐܚܢܢ ܟܐ ܡܨܚ ܥܒܕܚ، ܕܐܟܝ ܦܘܩܕ ܕܐܟܝ ܚܝܕܐ ܗܪ ܐܝ ܫܘܦܐ ܕܓܢܗ ܚܘܝܕܐ ܒܫܒܩܐ ܠܡܪܙܐ. ܐܝܢܐ ܟܐ ܡܨܚ ܚܕ responsibility ܫܩܠܚ، ܚܕ ܡܫܬܐܠܢܘܬܐ ܫܩܠܚ، ܟܠ ܚܕ ܩܐ ܓܢܗ، ܐܢܐ ܐܗܐ ܡܢܕܝ ܒܬ ܥܒܕܢ ܠܗ. ܠܐ ܝܠܗ ܠܐܙܡ ܝܩܪܐ ܢܘܪܝ ܩܕ ܐܢܫܐ ܚܕ ܫܘܬܐܣܐ ܚܘܝܕܐ ܥܒܕ ܡܢ ܚܕ ܐܢܫܐ. ܟܐ ܡܨܝ ܡܘܝܕܐ ܠܦܠܚܝܢܝ، ܩܒܠܝ ܚܕ responsibility، ܝܥܢܝ ܐܢܐ ܕܐܙܢ ܒܪܕܫܘ ܠܗ ܩܕ ܡܟܡܠܢ. ܐܢܐ ܒܚܫܒܢ، ܟܬܪܐ ܐܝܬܢ، ܓܘ ܟܠ ܟܬܪܐ ܐܝܬܢ. ܐܝܢܐ ܐܢ ܟܬܪܐ ܟܐ ܡܨܝ ܡܬܝ ܠܗܘܢ، ܐܝܢܐ ܐܝܬ ܠܝ ܗܝܡܢܘܬܐ ܩܕ ܐܝܬܢ ܪܒܐ ܙܐ ܣܙܓܪܘܬܐ. ܚܘܒ ܫܪܝ ܒܕܗܝ ܣܙܓܪܘܬܐ ܦܘܠܚܢܐ ܒܪܚܫܐ ܩܕܡܝܐ، ܐܝܬ ܐܢ ܟܬܪܐ ܚܪܬܐ ܟܐ ܡܨܝ ܫܪܝ ܠܗܘܢ. ܐܢܐ ܒܛܥܢܐ ܡܢܬܐ ܡܢ ܕܝܟ ܩܕ ܥܕܢܐ ܡܘܬܝ ܠܟ، ܒܝܕܥܝܢ ܬܡܐ ܩܕܡܬܐ ܓܠܕܐ ܝܠܗ ܕܝ ܗܘܐ ܣܘܕܢܐ ܝܠܗ ܠܐܟܐ ܟܠܝܦܘܪܢܝܐ، ܗܘܐ ܫܚܬܢܐ ܝܠܗ، ܬܡܐ ܡܪܙܐ ܕܝܡܐ ܟܘܡܬܐ، ܗܘܐ ܪܒܐ ܫܦܝܪܐ ܝܠܗ. ܗܘܝܬܘܢ ܒܣܝܡ̈ܐ ܐܚܬܘܢ، ܐܢܐ ܠܐ ܝܗܘܐ ܙܚܡܬ ܩܬܝ، ܐܢܐ ܪܒܐ ܚܕܝ ܠܝ ܡܢܕܪܫ ܡܪܐ ܝܘܢ ܒܕܐܗܐ ܬܦܩܬܐ. ܒܠܝܠܐ ܕܡܪܥܫܝܬܘܢ ܗܘܐ ܠܝ ܒܪܫܢ ܗܘܐ ܘܒܗܡܙܡܢ ܗܘܐ ܥܡܘܟܘܢ. ܒܣܡܬܐ ܪܒܐ. ܚܒܪܐ، ܟܡܐ ܕܐܟ ܦܘܫܢܬ ܡܢ ܩܕܡ ܐܙܠܬ، ܚܒܪܐ ܐܚܪܝܐ ܡܘ ܒܬ ܗܘܝܢܝ؟ ܚܒܪܐ ܐܚܪܝܐ، ܕܐܟܝ ܕܐܡܪܝ ܗܘܚ ܟܠܢ ܡܘܝܕܠ، ܝܗܒܠܬܐ ܘܫܩܠܬܐ ܗܘܝ ܠܢ، ܗܡܫܐ ܗܘܚ ܚܕܝܐ ܘܦܨܝܚܐ. ܐܗܐ ܙܘܠܡܘܬܐ ܕܩܕ ܒܐܬܝܐ ܝܠܗ ܒܪܫ ܐܘܡܬܐ ܕܝܢ، ܦܪܩܚ ܡܢܗ، ܪܚܩܐ ܗܘܚ. ܐܢܝ ܝܐ ܙܥܘܪ̈ܐ ܙܥܘܪ̈ܐ ܕܡܥܬܐ ܕܥܝܢܝܗܝ ܠܐ ܚܙܚ ܠܗ. ܗܡܫܐ ܗܘܚ ܚܕܝܐ، ܘܟܡܐ ܕܪܒܐ ܗܘܝ ܠܢ ܝܗܒܠܬܐ ܘܫܩܠܬܐ، ܚܕܟܐ ܒܘܫ ܨܦܝܝ ܘܪܒܐ ܒܚܕܝܐ ܝܘܢ ܘܐܢ ܡܚܒܝ ܒܢܝ̈ ܐܘܡܬܐ ܕܝܢ ܡܚܒܪܝ ܩܬܢ ܝܐ ܟܬܒܝ ܝܐ ܐܚܢܢ ܡܚܙܚ ܠܗܘܢ ܓܘ ܚܘܪܙܐ ܕܝܢ ܝܐ ܗܡܙܡܚ ܥܡܝܗܝ ܝܐ ܛܒܘܝܐ ܝܢܐ ܒܬܪ ܚܙܡܢ̈ܐ، ܐܚܢܢ ܡܘܢܬܝܐ ܝܘܚ ܓܘ ܕܐܢܝ، ܓܘ ܡܬܚܐ ܕܥܕܢܐ ܟܪܝܬܐ، ܡܬܦܩܚ ܠܗܘܢ ܚܙܡܢ̈ܐ ܕܩܕ ܬܘܠܩܐ ܝܢܐ ܥܘܝܕܠܐ، ܢܢܘܢܝܬܝܗܝ، ܣܒܘܢܝܬܝܗܝ، ܥܕܢܐ ܕܩܛܠܐ، ܦܪܡܐ، ܥܕܢܐ ܕܪܝܩܐ ܪܝܩܐ ܬܘܠܩܐ ܝܢܐ ܥܘܝܕܠܐ، ܐܕܝܐ ܐܚܢܢ ܡܘܬܦܩܐ ܝܘܚ ܐܢܝ ܚܙܡܢ̈ܐ. ܘܐܢ ܐܝܬܢ ܒܢܝ̈ ܐܘܡܬܐ ܕܝܢ ܩܕ ܓܘ ܪܘܣܝܐ ܐܝܬܠܗܘܢ ܚܙܡܢ̈ܐ ܘܒܥܝ ܝܕܥܝ ܡܢܝ ܝܢܐ ܐܝܟܐ ܝܢܐ، ܦܩܕܘܢ ܐܚܢܢ ܟܘܡܐ ܕܫܡܣܚ ܒܬ ܥܒܕܚ ܩܕ ܡܬܦܩܚ ܠܗܘܢ. ܐܚܢܢ ܐܚܬܘܢ ܓܘ ܪܘܣܝܐ، ܐܚܢܢ ܐܚܬܘܢ ܥܠ ܕܗܘ ܓܒܐ ܕܝܡܐ، ܐܚܢܢ ܥܠ ܕܐܗܐ ܓܒܐ ܕܝܡܐ. ܦܠܚܚ ܡܚܕܕܐ ܩܕ ܐܗܐ ܡܢܕܝ ܥܒܕܚ ܠܗ. ܕܠܐ ܚܙܐ ܟܡ ܣܝ ܬܠܝܦܘܢ ܕܝ ܐܢܫ̈ܐ ܩܕ ܝܢܝ، ܐܢ ܐܝܬܠܘܟܘܢ ܒܘܩܪܐ ܒܥܝܬܘܢ ܐܢܫܘܟܘܢ ܡܫܟܘܬܘܢ ܫܡܢ̈ܐ ܩܕ ܬܢܘܢ ܒܠܕܝ ܒܠܓܢܐ، ܟܡ ܣܚ ܡܘܕܠ ܚܘܝܕܚ ܡܘܕܠ ܒܚܡܙܘܡ ܡܘܕܠ ܟܡ ܣܚ ܚܝܪܢ ܗܘܐ ܩܕ ܓܘܟܘܢ، ܩܕ ܐܗܐ ܚܘܪܙܐ ܓܫܘܩܬܘܢ، ܐܢܫܘܟܘܢ ܡܫܟܘܬܘܢ ܠܗܘܢ، ܚܙܡܢܘܟܘܢ ܡܫܟܘܬܘܢ، ܕܬܪܝ ܙܐ ܒܕ ܝܠܕܘܟܘܢ ܙܐ ܒܬ ܒܪܟܚ ܠܗܘܢ ܟܠ ܫܒܬܐ. ܐܢ ܩܕ ܝܢ ܡܚܒܪܝܬܘܢ ܒܕ ܝܠܕܐ ܕܡܝܠܗ. ܒܣܡܬܐ ܪܒܐ، ܫܒܩܢ ܒܫܝܢܐ، ܒܚܙܚ ܠܗ ܓܘ ܕܥܬܝܕ ܪܒܐ ܓܠܕܐ. ܠܐ ܡܚܒܠܬܢ، ܐܢܐ link ܩܬܘܟ ܫܕܪܢ ܩܕ ܡܨܬܢ ܐܢ program ܕܝܟܝ ܩܬܢ ܫܕܪܬ. ܗܘܝܬܘܢ ܪܒܐ ܒܣܝܡܐ ܡܝܩܪܐ ܓܘܪܓ، ܡܝܩܪܐ ܢܘܪܝܪ، ܐܝܬܠܝ ܐܝܩܪܐ ܒܝܘܟܘܢ ܡܢܕܪܫ ܡܪܐ ܝܘܢ ܘܡܓܐ ܒܬܢܝܢ ܩܐ ܕܐܗܐ ܫܘܠܐ ܕܥܒܕܘܬܘܢ، ܗܕܟܐ ܡܚܕܝܘܟܘܢ ܦܪ̈ܨܘܦܐ ܐܢ ܗܘܝ ܠܢ ܓܘ ܦܪ̈ܝܫܐ ܐܬܪ̈ܘܬܐ ܕܕܘܢܝܐ، ܟܠܗ ܬܠܒܝܙܝܘܢ، ܟܠܗ ܦܪܣ ܚܙܘܐ، ܗܕܟܐ ܡܚܕܝܘܟܘܢ ܟܠܫܝ ܘܦܠܚܝ ܩܐ ܐܘܡܬܐ، ܐܚܢܢ ܗܪ ܒܬ ܦܝܫܚ. ܗܘܝܬܘܢ ܪܒܐ ܒܣܝܡܐ، ܒܫܒܩܢ ܒܫܝܢܐ ܩܬܘܟܘܢ ܘܩܐ ܟܠܗ ܚܙܝܢܘܟܘܢ، ܫܡܥܢܘܟܘܢ، ܐܝܬܠܝ ܐܝܩܪܐ ܒܟܠܗ ܘܫܠܡܝ ܘܐܝܩܪܝ ܩܐ ܟܠܗ ܒܢܝ̈ ܐܘܡܬܢ. ܒܣܝܡܬܐ ܪܒܐ. ܒܣܡܝ ܓܢܟܝ، ܒܣܝܡܬܐ ܪܒܐ، ܚܕܝ ܠܢ ܪܒܐ. ܫܒܩܢ ܒܫܝܢܐ، ܐܠܗܐ ܥܡܟܝ. ܦܘܫܘܢ ܒܫܝܢܐ. ܐܬܘܪ̈ܝܐ ܡܘܚܒ̈ܐ، ܐܗܐ ܝܗܘܐ ܚܘܪܙܐ ܕܗܡܙܡܬܢ ܡܢ ܪܘܣܝܐ، ܡܢ ܡܝܩܪܐ ܓܢܐ، ܡܢ ܗܓܝܢܐ ܕܐܬܘܪܝܐ. ܚܕ ܢܩܒܐ ܡܪܬ ܟܠܦܬ، ܡܪܬ ܓܝܪܬ، ܐܬܘܪܝܬܐ، ܟܠܫܬܐ ܝܠܗ ܓܘ ܚܕ ܐܬܪܐ ܩܕ ܐܕܝܘܡ ܦܪܝܫܐܝܬ، ܩܕ ܟܠ ܡܢܕܝ ܩܬܢ ܗܣܢܝ ܒܝܠ ܒinternet، ܒܡܚܒܪܝܬܐ، ܒܬܠܝܦܘܢܐ، ܗܝ ܓܝܪܬ ܫܩܝܠܬܐ ܝܠܗ ܒܓܕܠܗ ܩܕ ܡܨܐ ܡܢܕܝ ܥܒܕܐ ܠܗ. ܐܚܬܘܢ ܙܐ ܓܘ ܡܕܝܢܬܐ ܕܓܢܘܟܘܢ، ܐܝܬܠܘܟܘܢ ܥܕܢܐ، ܒܥܝܬܘܢ ܡܢܕܝܢ̈ܐ ܗܡܙܡܝܬܘܢ، ܒܥܝܬܘܢ ܚܘܪܙܘܟܘܢ ܫܕܪܝܬܘܢ ܠܗ، ܒܥܝܬܘܢ online، ܩܬܢ ܬܠܝܦܘܢ ܥܒܕܘܢ. ܡܢܬܘܟܘܢ ܒܛܥܢܢܐ. ܐܚܢܢ ܚܕ commercial ܒܬ ܡܚܙܝܚ، ܥܕܢܐ ܐܬܝܬܐ ܝܠܗ، ܒܬܪ ܗܕܟ ܒܬ ܡܬܢ ܚܕ ܫܥܪܐ ܘܫܦܝܪܬܐ ܡܢ ܢܝܢܘܣ ܢܝܢܪܝ، ܚܕ ܙܡܪܬܐ ܕܒܪܕܝܘ ܒܐܬܝܐ ܝܠܗ، ܕܥܪܚ ܡܢܕܪܫ ܒܬ ܗܘܚ ܥܡܘܟܘܢ ܩܐ ܚܕ ܣܗܡܐ ܐܚܪܢܐ ܕܚܘܪܙܐ. ܒܣܝܡܐ ܪܒܐ. Let's play the commercial. And busy schedule keep you away from making delicious homemade meals? Give yourself the experience of wholesome taste of Sadaf Heat and Serve meals. Sadaf Mediterranean and Persian meals are made with the richest ingredients, cooked to perfection. In just a few minutes, enjoy your favorite stews, kebabs, and a variety of delicious Mediterranean and Persian food with no preservatives in the comfort of your own home or at work. Yes, choosing Sadaf is choosing the best. رایحهٔ ادکلن و عطر شما نشانهٔ شخصیت شماست که Perfume Outlet با بیش از 6000 نوع عطر و ادکلن معروف دنیا در خدمت شماست. معروف‌ترین عطرها: Gucci، Versace، Cartier، Calvin Klein، Dolce and Gabbana، Burberry، Hugo Boss، Giorgio Armani و سایر برندها همه کاملاً اصل و با بسته‌بندی اورجینال در Perfume Outlet. این یک حقیقت است. با 10 تا 60% زیر قیمت department store ها. این عطرها بهترین سوغاتی در سفر به ایران یا هدیهٔ نوروز، کریسمس، تولد، سالگرد ازدواج، روز گرامیداشت مادران و پدران و سایر مراسم است. من، فرشید، به اتفاق سایر همکارانم مقدم شما همزبانان عزیز رو گرامی می‌داریم. Perfume Outlet همه روزه غیر از شنبه‌ها از 9 صبح تا 8 شب. تلفن 818 992 34 65، عضو 08 و 50 50 100. ܡܝܩܪܐ ܢܘܪܝ، ܡܢܝ ܥܕܢܐ ܨܦܝܝ ܝܠܗ، ܓܠܕܐ ܒܪܐ ܝܠܗ. ܐܝܬ ܗܘܐ ܠܢ ܚܕܟܡܐ ܬܠܝܦܘܢ̈ܐ، ܐܝܢܐ ܐܢ ܦܣܣܐ ܝܗܒܝܬܘܢ ܐܝܬܠܝ ܚܕ ܒܥܘܬܐ، ܒܥܝܢ ܛܠܒܢ، ܫܒܥܐ ܒܛܒܚ ܒܐܬܝܐ ܝܠܗ. ܐܗܐ ܟܡܪܐ؟ ܡܢ ܐܘܡܬܐ ܒܥܝܢ ܛܠܒܝܢ ܡܢ ܟܠ ܐܬܘܪ̈ܝܐ، ܐܝܟܐ ܕܕܘܢܝܐ ܝܢܐ، ܫܒܥܐ ܒܛܒܚ ܚܕ ܝܘܡܐ ܝܠܗ ܪܒܐ ܐܢܢܩܝܐ ܓܘ ܐܘܡܬܐ ܕܝܢ. ܐܢܐ ܐܝܬܠܝ ܗܝܒܝ ܩܕ ܟܠ ܐܬܘܪ̈ܝܐ ܓܘ ܚܕ ܗܕܟܐ ܝܘܡܐ ܝܕܥܝ ܠܗ ܘܫܪܝܟܝ ܘܦܠܚܝ ܩܕ ܐܗܐ ܝܘܡܐ ܠܐ ܦܐܫ ܡܘܢܫܝܐ. ܐܗܐ ܚܕ ܝܘܡܐ ܪܒܐ ܐܢܢܩܝܐ ܝܠܗ ܓܘ ܚܝ̈ܐ ܕܐܘܡܬܐ. ܫܘܬܦܝܬ̈ܐ ܚܘܪܙܐ ܒܕܒܩܐ ܝܢܐ، ܫܪܝܟܝܬܘܢ ܥܡܗ، ܩܬܝ ܚܕ ܚܨܐ ܒܬ ܗܘܝܢܝ، ܩܕ ܥܕܢܐ ܕܒܐܬܝܐ ܝܠܗ، ܝܘܡܐ ܕܒܐܬܝܐ ܝܠܗ، ܫܢܬܐ ܕܒܐܬܝܐ ܝܠܗ، ܒܘܫ ܩܫܝܐ ܦܠܚܝ ܩܐ ܡܪܫܬܐ ܕܐܗܐ ܝܘܡܐ. ܐܝܬܐ ܪܒܐ ܐܢܢܩܝܬܐ ܝܠܗ ܐܢܐ ܒܚܫܒܢ، ܫܒܥܐ ܒܛܒܚ ܐܚܢܢ ܪܒܐ ܪܘܫܡܝܐ ܚܡܚ ܠܗ ܐܝܩܪܐ. ܐܢ ܡܨܚ ܗܘܐ ܡܢ ܩܕܡܬܐ ܫܒܥܐ ܒܛܒܚ ܕܒܩܚ ܗܘܐ ܠܗ، ܗܘܚ ܗܘܐ ܓܘ ܦܘܠܚܢܐ ܪܒܐ ܚܝܠܢܐ ܠܗ ܩܕ ܠܐ ܝܘܚ ܥܒܝܕܐ ܐܗܐ ܫܘܠܐ. ܬܙܐ ܝܘܚ ܫܘܪܝܐ ܩܕ ܢܝܚܐ ܢܝܚܐ ܓܪܘܣܐ ܗܘܐ ܡܣܠܐ. ܫܘܬܦܘܬܐ Los Angeles ܚܕ ܚܘܪܙܐ ܪܒܐ ܫܦܝܪܬܐ، ܫܡܝܥܐ San Jose ܙܐ ܗܕܐ، ܟܠ ܫܘܬܦܘܝܬ̈ܐ. ܐܢܐ ܫܘܬܦܘܝܬ̈ܐ ܕܝܢܐ ܒܕܝܢ ܓܘ ܫܘܬܦܘܬܐ. ܓܡܝܥܐ ܝܢܐ 50 ܓܢܬ̈ܐ، 100 ܓܢܬ̈ܐ، ܬܡܐ ܐܬܝܐ ܝܢܐ، ܚܕ ܫܥܪܐ ܬܘܢܝܐ ܝܢܐ، ܚܒܪ̈ܢܐ ܗܡܙܘܡܐ ܝܢܐ، ܒܙܐ ܚܝܫܐ ܝܢܐ. ܩܛܠܐ ܦܪܡܐ ܒܕܪ ܒܝܗ ܝܠܗ. ܓܘ ܓܕܢܐ ܗܘܚ ܗܘܐ، ܡܚ ܦܪܝܫܐ، ܚܫܒܢ ܓܘ ܕܐܢܝ، ܓܘ ܕܐܗܐ ܫܢܬܐ ܕܥܒܪ. ܚܕ ܐܬܘܪܝܐ ܕܝܢ ܥܒܪܐ ܝܢܐ. ܚܕ ܐܬܘܪܝܐ ܕܝܢ ܦܪܝܡܐ ܠܗܘܢ، ܓܢܝܒܐ ܠܗܘܢ. ܐܚܢܢ ܐܝܟܐ ܝܘܚ ܗܘܐ؟ ܐܢܐ ܗܡܘܢܐ ܠܐ ܓܕܢ ܝܘܚ ܗܘܐ، ܠܐ demonstration ܥܒܕܚ ܗܘܐ، ܠܐ ܓܪܓܘܪܐ ܝܘܚ ܗܘܐ، ܠܐ ܡܩܘܚܐ ܗܘܐ، ܗܝܟ ܡܢܕܝ ܠܐ ܝܘܚ ܥܒܕܐ. ܐܬܝܐ ܝܘܚ ܓܘ ܒܬܘ̈ܬܢ، ܫܘܬܦܘܬܐ ܚܕ ܡܢܕܝ ܥܒܕܐ ܗܘܐ، ܗܘܝ ܒܣܝܡ̈ܐ. ܫܘܬܦܘܬܐ ܕܝܢ، ܐܝܟ ܫܘܬܦܘܬܐ، ܫܡܐ ܫܘܬܦܘܬܐ ܝܠܗ. ܐܘܡܬܢܝܘܬܐ ܓܘܗ ܒܨܘܪܬܐ ܝܠܗ. ܐܢܐ ܬܚܡܢܬܝ ܝܠܗ ܒܬ ܬܢܝܢ، ܟܠ ܟܪܒ ܚܘܫ ܟܪܒ، ܫܘܬܦܘܬܐ ܕܝܢ ܫܘܬܦܘܝ̈ܬܐ ܝܢܐ. ܫܡܗ ܙܐ ܥܠܘܗ ܝܠܗ. ܐܝܢܐ ܐܚܢܢ ܡܐܟ ܐܬܘܪ̈ܝܐ ܙܐ، ܐܝ ܓܝܪܬܐ ܕܓܢܢ ܠܐ ܝܘܚ ܡܦܠܘܚܐ، ܘܚܝܠܐ ܕܐܬܘܪ̈ܝܐ ܠܐ ܝܘܚ ܡܦܠܘܚܐ. ܐܚܢܢ ܓܘ ܚܝܒܢ ܕܗܘܚ ܗܘܐ، ܓܘ ܓܕܢ ܗܘܚ ܒܕܪܝܐ ܩܠܐ ܩܕ ܩܬܢ ܗܘܝܢܐ ܦܪܡܐ، ܗܘܝܢܐ ܦܪܦܘܣܐ. ܐܝܢܐ ܡܢܕܪܫ ܒܓܡܥܐ ܓܘ ܫܘܬܦܘܝ̈ܬܐ meeting ܥܒܕܐ. ܡܝܩܪܐ ܓܘܪܓ، ܐܚܬܘܢ ܒܚܙܝܬܘܢ، ܐܢܐ ܒܚܫܒܢ ܫܘܬܦܘܝ̈ܬܐ ܥܕܢܐ ܡܬܘܝܘܢ ܐܢܝ ܥܒܘܕ̈ܐ ܐܘܡܬܢܝ̈ܐ، ܒܝܢܐ ܝܢܐ ܚܕ ܫܘܠܐ ܥܒܕܝ. ܐܘܡܬܐ ܝܠܗ ܓܗܐ ܐܙܠ ܣܢܕܐ ܠܗܘܢ، ܓܗܐ ܗܝܪܐ ܠܗܘܢ. ܒܚܙܝܐ ܓܘ ܫܘܬܦܘܬܐ، ܐܢܐ ܒܚܙܝܐ ܓܘ ܫܘܬܦܘܝ̈ܬܢ، ܥܕܢܐ ܚܕ ܟܫܝܪܐ، ܚܕ ܐܢܫܐ ܒܐܬܝܐ ܝܠܗ، ܚܕ ܚܘܪܙܐ ܗܘܝܐ ܝܠܗ، ܫܪ̈ܝܟܢܐ ܪܒܐ ܚܕܟܡܐ ܝܢܐ. ܐܗܐ ܥܠܬܐ ܕܦܫܡܬܐ ܝܠܗ. ܐܝܢܐ ܐܢܝ ܗܕܡ̈ܐ ܕܥܒܘܕ̈ܐ ܕܫܘܬܦܘܬܐ، ܐܢܝ ܥܕܢܐ ܡܬܘܝܐ ܝܢܐ، ܚܘܪܙܐ ܡܬܘܝܐ ܝܢܐ، ܐܝܢܐ ܐܚܢܢ ܝܘܚ ܚܕ ܓܗܐ ܗܝܪܚ ܠܗܘܢ، ܓܪܓ ܫܪܝܟܚ، ܓܪܓ ܛܠܒܚ، ܓܪܓ ܥܡ ܦܠܚܚ. ܫܘܬܦܘܬܐ ܓܪܓ ܡܚܙܝܐ ܚܕ ܡܢܕܝ ܩܬܗ ܩܕ ܛܠܒܐ ܠܗܘܢ ܐܬܝ، ܗܕܡ̈ܐ ܒܐܬܝܐ ܝܢܐ ܒܪ ܓܘ ܕܐܝ ܙܐ ܦܘܠܓܐ ܒܐܬܝܐ ܝܢܐ. ܠܐ ܝܢܐ ܣܙܓܪ ܡܘܕܝ ܕܠ، ܐܚܪܢܐ ܒܚܛܪ ܕܗܘ ܐܚܪܢܐ ܠܐ ܒܐܬܝܐ. طب، ܪܒܐ ܡܦܫܡܢܬܐ ܝܠܗ. ܕܟܬܘܪ ܦܪܝܕ ܚܕ ܡܢܕܝ ܪܒܐ ܫܦܝܪܐ ܝܬܘܢ، scholar، ܚܒܪܐ ܕܘܙ ܐܡܪܐ ܝܢܐ، ܓܪܓ ܗܘܝ ܠܗ ܡܠܦܢ̈ܐ ܩܕ ܝܢ ܡܠܦܢܝ ܡܘ ܓܪܓ ܥܒܕܚ. ܕܐܟܝ ܣܙܓܪܚ ܡܘܚܕܕܐ. ܕܐܟܝ ܚܝܕܚ ܡܘܚܕܕܐ. ܓܘ ܫܘܬܦܘܬܐ، ܗܕܡ̈ܐ ܫܘܬܦܘܬܐ ܝܘܚ ܠܐ ܦܘܠܚܢܐ ܡܘܚܕܕܐ. ܚܘܒ، ܐܝܐ ܥܠܬܐ ܕܦܫܡܬܐ ܝܠܗ، ܐܝܢܐ ܐܢܐ ܒܝܢ credit ܝܗܒܢ ܩܐ ܥܒܘܕ̈ܐ ܩܕ ܥܕܢܐ ܡܬܘܝܐ ܝܢܐ ܦܘܠܚܢܐ، ܦܘܠܚܢܐ ܩܐ ܐܘܡܬܐ، ܒܫܪܬܐ ܕܓܢܗ، ܐܝܢܐ ܐܘܡܬܐ ܙܐ ܓܪܓ ܣܢܕܐ ܠܗܘܢ. ܐܬܘܪ̈ܝܐ ܡܘܚܒ̈ܐ، ܗܘܝܬܘܢ ܒܣܝܡ̈ܐ ܩܐ ܚܙܝܬܘܟܘܢ، ܗܘܝܬܘܢ ܒܣܝܡ̈ܐ ܩܐ ܬܠܝܦܘܢܘܟܘܢ، ܗܘܝܡܘܢ ܥܒܘܕ̈ܐ. ܬܝܡܘܢ ܓܘ ܫܘܬܦܘܬܐ، ܗܕܡ̈ܐ ܝܬܘܢ، ܬܝܡܘܢ ܬܡܐ. ܡܛܠܒܘܟܘܢ ܛܠܘܒܘܢ ܠܗ ܡܢܝܗܝ. ܡܓܒܘܪ ܥܒܘܕܘܢ ܩܐ ܥܒܘܕ̈ܐ ܩܕ ܐܗܐ ܫܘܠܐ ܩܬܘܟܘܢ ܥܒܕܝ ܠܗ. ܡܚܕܝ ܠܐ ܝܬܘܢ ܒܕܪ، ܗܘܝܬܘܢ ܒܩܒܠܐ. ܚܘܒ، ܚܙܢܘܟܘܢ ܓܘ ܫܒܬܐ ܕܒܐܬܝܐ ܝܠܗ، ܬܠܬܒܫܒܐ ܣܥܬ 10، ܪܘܝܬܐ ܚܘܪܙܐ ܒܬ ܦܝܫ ܬܢܝܐ ܩܐ ܥܕܢܐ ܕܝܢܐ ܠܐ ܝܢܐ ܚܙܘܝܐ ܐܕܝܐ. ܐܝܢܐ ܐܝܟܐ ܕܝܬܘܢ، ܐܠܗܐ ܐܫܘܪ ܗܘܐ ܥܡܘܟܘܢ، ܐܘܡܬܐ ܓܢܒܪܬܐ ܕܐܬܘܪ̈ܝܐ ܒܬ ܩܝܡܢܝ، ܓܪܘܣܢܝ، ܚܝܠܐ ܒܬ ܐܬܝܢܝ. ܚܕ ܐܚܪܢܐ ܒܬ ܝܢܐ ܡܢ ܡܝܩܪܐ ܐܕܡܘܢ ܕܘܢܘ، ܩܕ ܐܗܐ ܫܟܠܐ ܫܦܝܪܐ ܒܪܚܨܐ ܒܚܙܝܬܘܢ، ܩܬܢ ܕܒܝܚܘ ܠܗ، ܐܚܢܢ ܡܕܠ ܒܬܪ ܐܦ ܕܗܘܝܐ background ܕܝܢܝ ܩܐ ܚܘܪܙܐ ܕܐܬܘܪ̈ܝܐ ܕܐܕܝܐ. ܒܬ ܒܚܙܝܐ ܫܟܠܐ، ܒܣܝܡܐ ܪܒܐ ܡܝܩܪܐ ܘܪܬܢ، ܠܫܢܐ ܐܬܘܪܝܐ ܙܐ ܒܝܕܥܝܐ ܝܠܗ، ܗܘܝܬ ܒܣܝܡܐ ܐܕܡܘܢ. ܚܘܒ، ܡܢܘܟܘܢ ܙܐ ܒܬ ܝܢܐ ܡܢܬܐ. ܒܣܝܡܐ ܪܒܐ. ܡܢܬܐ ܓܘ ܕܐܗܐ ܚܪܬܐ. ܚܙܡܘܟܘܢ، ܐܝܬ ܠܝ ܗܝܒܝ ܡܢܬܝܢ̈ܐ ܗܘܝܬܘܢ. ܐܚܢܢ ܓܪܓ ܛܥܢܐ ܡܢܬܐ ܡܢ ܚܕ ܦܪܨܘܦܐ ܐܚܪܢܐ ܓܪܓ ܗܘܚ. ܡܢܝ ܝܠܗ ܒܘ؟ ܡܝܩܪܬܐ ܐܪܓܪܬ ܙܚܡܬ ܓܫܬܐ ܝܠܗ ܐܬܝܐ ܠܗ ܩܕ ܐܬܝܐ ܠܗ ܬܝܒܬܐ ܠܐܟܐ ܓܫܘܩܐ، ܗܘܝܬ ܒܣܝܡܬܐ ܪܒܐ، ܐܠܗܐ ܢܛܪܟ، ܫܒܩܢܘܟܘܢ ܒܫܝܢܐ. ܦܘܫܘܢ ܒܫܠܡܐ. ܐܢܝ ܬܪܝ ܝܘܡܢ̈ܐ ܕܚܝ̈ܝ، ܟܡܐ ܣܡܢ̈ܐ ܥܒܪܘܢ ܩܬܝ، ܟܡܐ ܣܡܢ̈ܐ ܥܒܪܘܢ ܩܬܝ، ܪܚܩܐ ܝܘܢ ܡܢ ܝܡܝ ܘܚܬܝ. ܟܐ ܐܡܪܝܢ ܡܢ ܐܬܪܐ ܕܐܒܗ̈ܝ، ܐܝܟܐ ܕܘܢܝܐ ܐܙܝܢܐ، ܐܝܟܐ ܕܘܢܝܐ ܐܙܝܢܐ، ܚܕ ܒܢܝܬ ܚܕ ܬܡܐ.